1381 ပဲင် ဒဲဉ်ရုတ်ꩻလာဆန် 2 နီꩻ 5 ရက် 5 လ 2019 ဝေင်ꩻနယ်ႏဟိုပုံꩻ ပေါင်လဲင်အုပ်စု ဟိုင်လုံ ဂေါ်ရခါးဒုံ ဓမ္မသန္တိ တရာꩻသုတ်ကို ပထမအလဲင်မျောက် ဖါသꩻပေါင်ꩻ ကဗွောင်လွေꩻဒါႏ 7 နီꩻ ဝိပဿနာတရာꩻစခန်းပွယ်ꩻ ဟန်ႏနီꩻယိုနဝ်ꩻ 4 နီꩻမျောက် မူရဝ်ခို 9 နာရီခွဲအခိန်ႏ ဗွေႏစင်ꩻအီႏဟော်ꩻဆပ်နယ်လွေꩻဖေႏ ယောဂီအပေါင်း သူတော်ကောင်းသီးအတွက်တာႏ တရာꩻဒေသနာတော်ယိုနဝ်ꩻ ပဋိစ္စသမုပ္ပါဒ် သွဉ်တန်ꩻတွမ်ႏ ဝိပဿနာဉာဏ် 10 ပါꩻ တရာꩻတော။ တရာꩻဒေသနာတော်အမည်နဝ်ꩻမုဲင် ပဋိစ္စသမုပ္ပါဒ် သွဉ်တန်ꩻတွမ်ႏ ဝိပဿနာဉာဏ် 10 ပါꩻ။ अहिले गोर्खालीको अनि म्यानमारको टाइम होइन, तपाईँहरू ध्यान बस्दा नि हुन्छ, वहाँ गएर रेस्ट लिँदा हुन्छ ल। ဝိပဿနာကရိုꩻနဝ်ꩻ စွုမ်ႏနီꩻစွုမ်ႏနီꩻ ဗွေႏစင်ꩻက ခြုဲင်းနယ်လွဉ်တဲ့ ကမာꩻသီး ဆေ့ꩻဆေ့ꩻအာအာတဲ့ နားလည်လဲဉ်း။ ဆေ့ꩻဆေ့ꩻအာအာတဲ့ နဝ်ꩻ ဆေ့ꩻဆေ့ꩻအာအာတဲ့ နားလည်လဲဉ်း။ နားလည်ဆေ့ꩻဆေ့ꩻလွဉ် ဆေ့ꩻဆေ့ꩻဟောင်း အာအာဟောင်းနဝ်ꩻ သဘာဝအာအာကဲမွေး။ ခဲန်ထဲင်း ပွိုင်းလဲင်နဝ်ꩻ မွေး။ ပွိုင်းလဲင်နဝ်ꩻ သေတဝ်းမမုဲင် သေတဝ်းမမုဲင်ခိန်ႏတွမ်ႏ သေခိန်ႏနဝ်ꩻ ကွာထမုဲင် ခြုဲင်းနယ်ဖေႏစွဉ်ႏ ပထမရီးရီးသွတ်ꩻ သက်သေဒွိုင်ꩻဒွိုင်ꩻဝွေꩻ။ ကဿပ ဗွေႏမျတ်ဘုရာꩻစိုꩻခါ ကဿပ ဗွေႏမျတ်ဘုရာꩻစိုꩻခါနဝ်ꩻ တကလုံတွမ်ႏ တကမဝင်ꩻနီနဝ်ꩻ လွေꩻခြံ။ မွေး။ လွေꩻခြံတဲ့ ကဿပ ဗွေႏမျတ်ဘုရာꩻလဲ့ ဟော်ꩻတရာꩻ ဟော်ꩻထမုဲင် နီသွဉ်းသီး ကရိုꩻဒါႏ လိုꩻ လူꩻ ဗျမ္မာ သတ္တဝါ ကရိုꩻနဝ်ꩻ အမဲဉ်ႏနဝ်ꩻ ယိုနဝ်ꩻ ပညာဒျာႏ အမွေးအမဲဉ်ႏကိုနဝ်ꩻ အဝ်ႏခန္ဓာငတ်ꩻပါꩻလွုမ်ꩻဒျာႏ။ ဗွေႏမျတ်ဘုရာꩻလဲ့ ခြုဲင်းနယ်ဖေႏနဝ်ꩻ အမွေးအမဲဉ်ႏကိုနဝ်ꩻ လိုꩻယိုနဝ်ꩻ ပိုတွမ်ႏ သေမာꩻထိုနဝ်ꩻ မွေး။ လိုꩻတဲ့အဝ်ႏတဝ်း လူꩻကရိုꩻနဝ်ꩻလဲ့ တဲ့အဝ်ႏတဝ်းနဝ်ꩻ ပညာဒျာႏ အဓိကအဝ်ႏနဝ်ꩻတဲ့ အဝ်ႏခန္ဓာငတ်ꩻပါꩻဒျာႏ။ ခန္ဓာငတ်ꩻပါꩻ သဘောတရာꩻလဲ့တဲ့ အနိစ္စ ဒုက္ခ အနတ္တ သဘောတရာꩻတန်ဒျာႏ ရိုꩻတဲ့ ဗွေႏမျတ်ဘုရာꩻသွမ်ꩻ ခြုဲင်းနယ်ဒျာႏနီယို။ တကလုံတွမ်ႏ တကမလဲ့ လွေꩻခြံခိန်ႏတွမ်ႏ လသမ်းလွေꩻ ဟွန်စော့ꩻတေားဒျာႏ ဘုရာꩻငဝ်းဝွေꩻ။ ဟွန်စော့ꩻဒျာႏ ဘုရာꩻငဝ်းတဲ့ မွေးဒါႏမကောင် မွေးဒါႏမကောင် အလွိုထွာဒါႏ ထွာဒါႏ ဒေါ့ꩻဗာႏနဝ်ꩻတဲ့ ဝင်ꩻဟဲ့ꩻတမုဲင်နယ် ဝင်ꩻနဝ်ꩻ မကတူႏနီယိုနဝ်ꩻ ဝင်ꩻဟဲ့ꩻတမုဲင်နယ် ငေါ်ꩻကတူႏဗာႏနဝ်ꩻနဝ်ꩻ အလွိုမွေးဒါႏ မွေးဒါႏ ဘုရာꩻရိုꩻ အလွိုမဲဉ်ႏဒါႏသွူနဝ်ꩻ သေတဲ့ သေဆုံꩻတဝ်းတဲ့ လက်ခံဖေႏဗာႏနဝ်ꩻ ငါတဲ့ လွေꩻလဲဉ်းခြံ။ ပိုတွမ်ႏနဝ်ꩻခိန်ႏနဝ်ꩻ နာꩻဗာႏကို ဝိပဿနာငဝ်း ကရိုꩻဒါႏငဝ်းနဝ်ꩻ နာꩻဗာႏတဲင်တဲ့ လက်ခံဖေႏကို တစိဝွေꩻ ကုသိုလ်ယိုနဝ်ꩻ။ ယိုခါ နီဗွေႏဘုရာꩻ ဂေါတမဘုရာꩻ စိုꩻခါနဝ်ꩻ ဝွေꩻသီးဝင်ꩻနီနဝ်ꩻ ထွာလွဉ်ချင်ႏ ပုဏ္ဏားမာဝါဝင်ꩻနီ ထွာလွဉ်ချင်ႏ ပုဏ္ဏားဘဝကို။ ပုဏ္ဏားသီး လိုꩻမျိုꩻမွေး။ အမာလဲ့တဲ့ ထွာအမာ အဝါလဲ့တဲ့ ထွာအဝါနဝ်ꩻ။ တွိုႏတနီꩻနဝ်ꩻ နီဗွေႏဘုရာꩻနဝ်ꩻ ထွာစွဉ်ႏ တဗာႏငိုင်ꩻတငဲင်ꩻတေားတဲင်တဲ့ ဟန်ႏနီꩻယို လွေꩻချွတ်ဗာႏအဖြာꩻမုဲင်ယို ဟီးလွေꩻလဲဉ်း ပုဏ္ဏားမာဝါဝင်ꩻနီ။ နဝ်ꩻတဲင်တဲ့ ဝွေꩻသီးယိုနဝ်ꩻ မာꩻဗာႏကုသိုလ်ထမုဲင်နယ်တဲ့ ထွာလွေꩻနဝ်ꩻ ကဿပ ဗွေႏဘုရာꩻ စိုꩻခါ ဝွေꩻသီးဝင်ꩻနီနဝ်ꩻ လွေꩻခြံခိန်ႏနဝ်ꩻ နာꩻဗာႏကို ဝိပဿနာ ကရိုꩻဒါႏငဝ်းတဲင်တဲ့ အငုတ်ဒါႏကတူႏလွုမ်ꩻတဲ့ နာꩻနုဲင်း တကမသီး 7 နီꩻ တရာꩻစခန်းကို မွေးနေ။ မွေးတဝ်း လွေꩻဆောင်ခြံငါတဲ့ ထောင်တဖူꩻခိန်ႏဝွေꩻနဝ်ꩻ ဘုရာꩻငဝ်းဝွေꩻနဝ်ꩻ အဟွန်လွေꩻက။ ဘုရာꩻငဝ်းသီး ဘုရာꩻသီးအမျိုꩻယိုနဝ်ꩻ ငဝ်းယိုနဝ်ꩻ မိဉ်ႏအွဉ်ႏခမုဲင်ရပ် အွဉ်ႏလဒျာႏ။ ဘုရာꩻသီးယိုနဝ်ꩻ ဗောဓိဋ္ဌာန်ႏသွူယိုနဝ်ꩻ ငဝ်းနဝ်ꩻ မိဉ်ႏမဲဉ် အွဉ်ႏဟွန်ဒျာႏ သတ္တဝါယိုနဝ်ꩻ အဝ်ႏယိုကိုသွူ စကဲဝလာ 10000 ဘုရာꩻငဝ်း တွိုႏနွောင်ꩻဒျာႏ။ ဗောရိုꩻ လိုꩻအဝ်ႏ 1000 တဲ့ 1000 ဗောရိုꩻ လိုꩻအဝ်ႏ 1000 တဲ့ 1000 ဟွိုန်နွောင်ꩻဒျာႏ၊ 2000 တဲ့ 2000၊ လိုꩻအဝ်ႏ သိုမဲင်တဲ့ သိုမဲင် ဟွိုန်နွောင်ꩻဒျာႏ၊ လိုꩻအဝ်ႏ စကဲဝလာ တဖြုံႏဗွေတဲ့ ဟွိုန်နွောင်ꩻဒျာႏ။ ဘုရာꩻနဝ်ꩻ အဓိက ထိဋ္ဌာန်ဖေႏငါရဒျာႏ။ နဝ်ꩻ နီဗွေႏဘုရာꩻသီး တင်ခိုနဝ်ꩻ။ နဝ်ꩻမꩻ ဘုရာꩻလဲ့တဲ့နဝ်ꩻ နေနဝ်ꩻ အွဉ်ႏဟွိုန်ပါစွဉ်ႏ တကာႏလုံ တကာႏမသီး ကလွေꩻတဖူꩻခိန်ႏနဝ်ꩻ ထောင်လွေꩻတဖူꩻခိန်ႏနဝ်ꩻ ဝိပဿနာငဝ်း ဝွေꩻသီး ကဖေႏနေးကဟွိုန်ဗာႏ။ နဝ်ꩻတဲင် ဝွေꩻသီးလဲ့တဲ့ ဟွိုန်ဗာႏ တငေါက်ဗာႏ ကတူႏတဲ့ သဘောတူနဝ်ꩻ အလ မွေးဒါႏ မွေးဒါႏ နဝ်ꩻလွုမ်ꩻဒျာႏနဝ်ꩻ။ နာꩻလွုံꩻသွင်ꩻ မွေးမွေးနယ် ကမသီးတဲ့ တမွေးတဝ်းနေနေ။ နဝ်ꩻမꩻ ကုသိုလ်နဝ်ꩻနဝ်ꩻ ယိုခါနဝ်ꩻ နီဗွေႏဘုရာꩻစိုꩻခါနဝ်ꩻ ဝွေꩻသီးနဝ်ꩻ လꩻထွာလွဉ်ချင်ꩻပုဏ္ဏား ဘဝကိုတဲ့ နီဗွေႏဘုရာꩻနဝ်ꩻ ထီႏလွေꩻသွုံꩻတဲ့ ရုံးသင်္ကန်ꩻတဲ့ ကျော်တုမ်သွမ်ꩻ ဝွေꩻသီး လမ်းငါ။ လွေꩻအုံထွိုင် ဟဲ့ꩻတမုဲင်နယ် ရပ်တော်မူခြင်းနဝ်ꩻ ပအိုဝ်ႏဟဲ့ꩻနမုဲင်နယ် အုံထွိုင်တဲ့ မွေးတဝ်းမတ အထွိုင်ထွူလဲဉ်းရန်း အုံခိန်ႏတဲ့ မွေးတဝ်း ရပ်တော်မူနဝ်ꩻ ရပ်တော်မူတရန်းသွူနယ်။ နဝ်ꩻ မွေးမွေး ပအိုဝ်ႏနဝ်ꩻ ရပ်တော်မူ၊ ရပ်တော်မူတွမ်ႏ ဝွေꩻသီး လမ်းငါ။ နဝ်ꩻနဝ်ꩻ ဘဝယိုသွမ်ꩻတဲ့ ပုဏ္ဏားယိုနဝ်ꩻ သွမ်ꩻတဲ့ စေတနာဟဝ်ငါ။ ပုဏ္ဏားနဝ်ꩻ စေတနာဟဝ်ငါ။ ပုဏ္ဏားမုꩻနဝ်ꩻ တကေငါ။ နဝ်ꩻနီꩻနဝ်ꩻ ပုဏ္ဏားနဝ်ꩻ ဗောထီႏသွူ ဘုရာꩻဖုံႏ ဗောထီႏသွူ အလူႏခံပုဂ္ဂိုလ်ဖုံးနဝ်ꩻ လူႏတဝ်းတဲ့ အံႏတဝ်း။ ဗောဝွေꩻအီႏအံႏခိန်ႏဖုံး ဝွေꩻဗောအလူႏခံပုဂ္ဂိုလ် ထီႏသွူနဝ်ꩻ ဝွေꩻအံႏတဝ်း ဝွေꩻလူႏရီးနဝ်ꩻ။ ဝွေꩻနဝ်ꩻ စေတနာဟဝ် ပုဏ္ဏားနဝ်ꩻ။ တပုဏ္ဏားမုꩻနဝ်ꩻ သွမ်ꩻတကေပေါင်းစနေတဲင်တွော့ꩻ နဝ်ꩻနီꩻနဝ်ꩻ သွမ်ꩻတဲ့ ဘုရာꩻသွမ်ꩻ ကျော်ဒဲဉ်သွမ်ꩻ ဒုက္ခဝင်ꩻ နီတာႏလွုမ်ꩻ ဒုက္ခဒျာႏ ဝွေꩻသီး မာꩻဝါႏဝင်ꩻ နီတာႏလွုမ်ꩻတဲင်တွော့ꩻ မိဉ်ႏဘုရာꩻ ပုဏ္ဏားသွမ်ꩻတဲ့ အခွဲးဒျာႏ လမ်းအကိုဖဲ့ꩻ မꩻ အဝ်ႏတခါတွော့ꩻ တခါဖဲ့ꩻ ပုဏ္ဏားနဝ်ꩻ ခွဲးတဝ်း တခါဖဲ့ꩻ တခါဖဲ့ꩻနဝ်ꩻ အွဉ်ႏဒျာႏဝွေꩻ ငင်းဒဲင်နဝ်ꩻ။ မꩻ ထီႏလꩻတဝ်း ကလိုꩻကောင်းထန်ႏ ကလွဉ်နဝ်ꩻ ထီႏလꩻတဝ်းနဝ်ꩻ။ အခွဲးဒျာႏ ကောင်းကိုဖဲ့ꩻ အံႏဒဲဉ်။ ပုဏ္ဏားနဝ်ꩻ အံႏဒဲဉ်တွင်ꩻ နီဗွေႏဘုရာꩻလဲ့ လွေꩻ ရပ်တော်မူစွဉ်ႏ လမ်းငါ။ ပုဏ္ဏားမုꩻနဝ်ꩻ အခွဲးလွဉ်ဒျာႏ တခါငွါဖဲ့ꩻ ဝွေꩻလွိုနဝ်ꩻ တမုဲင် ခွဲးလွဉ်ဒျာႏ တခါကောင်းထန်ႏဖဲ့ꩻနဝ်ꩻ။ အသော့ꩻဖေႏဒဲဉ် ဝွေꩻပုဏ္ဏားတဲ့ ပုဏ္ဏားအံႏဒဲဉ်တဲ့ သော့ꩻဖေႏဒဲဉ်တဲ့ ပုဏ္ဏားသွမ်ꩻ ခွဲးဒျာႏ ကောင်းကိုဖဲ့ꩻ။ နဝ်ꩻ ပုဏ္ဏားမုꩻနဝ်ꩻ ထီႏလွေꩻ နီဗွေႏဘုရာꩻ။ နဝ်ꩻ ယူႏချာလဲဉ်း နမုဲင် နဝ်ꩻ ဘုရာꩻကျော်လွဉ်လဲဉ်း။ ဘုရာꩻကရိုꩻနဝ်ꩻ မျိုꩻသေစဲင်းနယ် နဝ်ꩻ သေကို ရဟန်ꩻဂေါတမ ကျော်လွဉ်လဲဉ်း။ မꩻပုဏ္ဏား မိဉ်ႏသေထိုတဲ့ လူႏလွေꩻစွဉ်ႏဒဲဉ် မꩻခွေအမာꩻ မꩻခွေဒိုꩻဗာႏချင်ꩻ ပေါင်ꩻလွꩻနဝ်ꩻ။ နဝ်ꩻမꩻ ဘုရာꩻနဝ်ꩻ ကျော်မုင်ꩻမုဲင် ကျော်မုင်ꩻမုဲင် အလိုꩻဒေါ့ꩻလဲဉ်းယိုတဲ့ သွမ်ꩻဒေါ့ꩻငဝ်းတဲ့ ငဝ်း ပုဏ္ဏားဟွိုန်ထိုတဲ့ အမာꩻဗောကတူႏနီယို နီယို လွေꩻလွေꩻ နမုဲင်နဝ်ꩻ။ နဝ်ꩻ ဟဲ့ꩻတမုဲင်နယ် ခေါင်းယိန်းပြားရာလေ။ တမုဲင်နဝ်ꩻ ဒေါ့ꩻနေး အမူအရာနဝ်ꩻ။ အမူအရာနဝ်ꩻ ပအိုဝ်ႏဟဲ့ꩻနမုဲင် ခွေသွမ်ꩻတဲ့ တမုဲင်တဲ့ ဟဲ့ꩻစနဝ်ꩻနေနေ တိတ်တိတ်တဲ့နော်။ မာꩻဗော အမူအရာနဝ်ꩻ ငဝ်းတဲ့ အဒေါ့ꩻတဝ်း နမ်းနေးနဝ်ꩻ ကတူႏနဝ်ꩻ ယီးပြားနဝ်ꩻ လွေꩻလွေꩻနဝ်ꩻ။ ငမ်းဒေါ့ꩻနေး တဖြောင်းဒေါ့ꩻတဲ့ ငဝ်း ပုဏ္ဏားဟွိုန်က။ နဝ်ꩻ ဘုရာꩻသွမ်ꩻ ပုဏ္ဏားမုꩻသွမ်ꩻ မာꩻနီယို။ ပုဏ္ဏားသွမ်ꩻ ဘုရာꩻသွမ်ꩻတဲ့ မာꩻနီယို။ မာꩻတမုဲင်နဝ်ꩻ တဝ်းတဲ့ နမုဲင်နဝ်ꩻ တဝ်းတဲ့ ယံနယံတနဝ်ꩻ အလွိုယံနော်။ ဝွေꩻသွမ်ꩻ မာꩻဗောနီယိုတဲ့ ဘုရာꩻသွမ်ꩻ မာꩻနီယိုတဲင်တွော့ꩻ ထီႏသွူ ဘုရာꩻလွိုနေးနဝ်ꩻတဲင်တွော့ꩻ ဝွေꩻနဝ်ꩻ ခံႏနွောင်ꩻတဒွုမ်နဝ်ꩻ ဝွေꩻမိဉ်ႏငါ မွေးစွဉ်ႏဟန်နဝ်ꩻ။ လိုꩻဖုံႏ သဌေးဖုံႏ ခွန်တန်ဖုံႏ ကကိုးကွယ်ဒျာႏ ဘုရာꩻယိုမꩻ သွမ်ꩻ စောပ်ဒါႏနေနေတနွေꩻတဲ့ အရိုꩻစောပ်တဲ့ ဝွေꩻနဝ်ꩻ။ ခွေဒေါ့ꩻနီယိုတဲ့ ဘုရာꩻသွမ်ꩻ မာꩻနီယို ဟဲ့ꩻတမုဲင်နယ် ယီးကတူႏဟောင်းနယ် မတ မသီးသွိုးကတူႏနဝ်ꩻ။ တရူးကတူႏတွော့ꩻ အမိဉ်ႏငါ မွေးစွဉ်ႏဒါတွော့ꩻ ငါသွမ်ꩻတဲ့ ဟဝ်တွော့ꩻ ပေ့ꩻစွဉ်ႏဖြောင်းတဲ့ ခိတ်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 တဲ့ ပုဏ္ဏားဟွိုန်နဝ်ꩻ။ နဝ်ꩻမꩻ ပွိုးတမုဲင်ငါထာꩻအီတဲ့ ထွားချာတဲ့ ဘုရာꩻအဝ်ႏတဲ့ နာꩻယိုတဲ့ နာꩻလိုꩻမူးမ လိုꩻမူးလွꩻတဲ့ ဒေါ့ꩻတဝ်းခွေအီတဲ့ လွေꩻတောင်ပန်းချင်ꩻ ပုဏ္ဏားနဝ်ꩻ အံႏဒဲဉ်ကျာꩻနဝ်ꩻ။ ဒေါ့ꩻလွေꩻဘုရာꩻတဲ့ ဗွေ ခွေသွဉ်း တောင်ပန်းတဲ့ ဗွေ ခွေသွဉ်း ထီႏတဝ်း နီဗွေႏဘုရာꩻတဲင်တွော့ꩻ ခွေသွဉ်းနဝ်ꩻ အံႏထွူလဲဉ်း ဒဲဉ်ထဝသွူနယ် ဗွေ။ ဒဲဉ်နဝ်ꩻတဲ့ အွဉ်ႏကုဲင်ထဝလွုမ်ꩻ၊ ခွေကအံႏဒဲဉ်ခိန်ႏနဝ်ꩻ ဒဲဉ်နဝ်ꩻ အွဉ်ႏကုဲင်ကို ထဝလွုမ်ꩻဒျာႏ။ ထဝနဝ်ꩻတဲ့ ခွေသွဉ်း အံႏထူလဲဉ်းဗွေႏဩ။ မိဉ်ႏဒဲဉ်အွဉ်ႏကုဲင်ယိုနဝ်ꩻ လူႏလꩻနေဗွေႏ၊ ခွေသွဉ်း လူႏလꩻနေ နီဗွေႏအတွက်တာႏ လူႏလꩻဒျာႏတဲ့။ နမုဲင်နဝ်ꩻ လူႏလꩻဒျာႏတဲ့။ ဒဲဉ်နဝ်ꩻ အွဉ်ႏကုဲင်ထဝကရိုꩻနဝ်ꩻ ဒဲဉ်ဖွိုင်ႏကိုမွေးတဝ်းနော။ ဒဲဉ်ဝန်ကိုဒျာႏ။ မကိုနဝ်ꩻ ဒဲဉ်ဝန်ကို ထဝနဝ်ꩻတဲ့ ပုဏ္ဏားအံႏထူလဲဉ်း။ အံႏကျာꩻနဝ်ꩻသွူ။ အံႏလွေꩻအံႏလွေꩻက တမုဲင်နဝ်ꩻ မိဉ်ႏဒေါ့ꩻဗာႏယိုနဝ်ꩻ အိန္ဒိယထုံꩻစံႏတဲ့ ဒေါ့ꩻလꩻဒျာႏ။ ဖရာꩻစိုခါ လိုꩻထုံꩻစံႏတဲ့ ဒေါ့ꩻလꩻဒျာႏ။ လိုꩻဟဝ်သီး ထုံꩻစံႏယိုနဝ်ꩻ အံႏဒဲဉ်ခိန်ႏနဝ်ꩻ အံႏတဝ်းအိုခဲကီနေက။ နုဲင်းခွေသီးနီနဝ်ꩻ နဝ်ꩻ မွေးတဝ်း သော့စွဉ်းအိုတီတဲ့ ဗွက်ဗွက် မိဉ်ႏမဲဉ်ကပ်ဝင်ꩻတဲ့ ထဝတဲ့ ကပ်လꩻတဝ်းမနေ။ နဝ်ꩻမꩻ နီဗွေႏဖရာꩻနဝ်ꩻ ပညတ်က ဗောရိုꩻရဟန်ꩻသံဃာနဝ်ꩻ အံႏသူဒဲဉ်နဝ်ꩻ နေးတွမ်ႏစူနဝ်ꩻ အံႏခိန်ႏနဝ်ꩻ စူနဝ်ꩻ အဝ်ႏခဲကီသူနဝ်ꩻ ဗွေႏနုဲင်းဒဲဉ်ပုင်နဝ်ꩻ အဝ်ႏမနေ။ အနာꩻသူနဝ်ꩻ နေကလꩻတဝ်း။ အံႏဗာႏအသောင်နေ။ အံႏလွေꩻ အံႏလွေꩻဗာႏအသောင်နေ။ ဗွေႏနုဲင်း နီကယုံဒျာႏ ခေါ်ခဲခြာမွေးနဝ်ꩻ မနေ။ နဝ်ꩻမꩻ ဒဲဉ်တဲ့ တမုဲင် ဝေါ့ဒဲဉ်တဲ့ ဝေါ့အကဲဉ်ကို လꩻတဝ်း။ နီသွဉ်းသီး ထုံꩻစံႏနဝ်ꩻ ဂိုရ်ခါထုံꩻစံႏနဝ်ꩻ အဝ်ႏနေနဝ်ꩻ အကဲဉ် ပအိုဝ်ႏထုံꩻစံႏတဲ့ ခွေသေတဝ်းနဝ်ꩻ။ ယိုနဝ်ꩻတဲ့ ထုံꩻစံႏဒျာႏ တအကုသိုလ်တဲ့ မွေးတဝ်း ကုသိုလ်တဲ့ မွေးတဝ်းနေနေတဲ့။ ဗွေႏနုဲင်း သူကိုနဝ်ꩻတဲ့ အဓိပ္ပါယ်နဝ်ꩻ အကျောင်ꩻတရာꩻ အဝ်ႏမကို ထွာလွဉ်နယ်ကရိုꩻနဝ်ꩻ ဝွေꩻသီးနဝ်ꩻ ယူႏခါနေမုဲင် ဗောခွေအံႏလဲ့တဲ့ ထဝနဝ်ꩻ အဟဝ်နေဒွိုန်း။ မနေ။ ထဝနဝ်ꩻ အဟဝ်နေဒွိုန်းတဲ့ ဗောခွေအံႏတွင်ꩻတဲ့ ဝင်ꩻမိဉ်ႏလွဉ်တဲ့ ခွေဖေႏနေးကဖေႏလꩻ။ မနေ။ ကအံႏလွေꩻဒျာႏ ကလက်ခံႏလွေꩻဒျာႏ ပုဂ္ဂိုလ်လဲ့တဲ့ ဖေႏနေးကသꩻပျော်ပျော်ဝွေꩻ လက်ခံႏနွောင်ꩻနဝ်ꩻ။ ဖေႏနေးကပေါင်ꩻကလောင်းနဝ်ꩻ ပေါင်ꩻစင်ꩻကျဲနဝ်ꩻ။ နဝ်ꩻမꩻ အံႏလွေꩻစွဉ်ႏအသောင်ဖဲ့ꩻ။ နဝ်ꩻတဲ့ ယိုခါ ပုဏ္ဏားလဲ့တဲ့ အံႏလွေꩻဒျာႏအသောင်တဲင်တွော့ꩻ အွဉ်ႏကုဲင်ဒျာႏ ထဝဝိုင်ꩻဗွေႏ။ နီသွဉ်းသီးယိုနဝ်ꩻ ထဝနဝ်ꩻ လူႏအပ်နေဟောင်းဗွေႏ။ ဖရာꩻ လူႏအပ်ဒျာႏ။ ယလဲင်လဲ့နဝ်ꩻ ဗွေႏစင်ꩻသီး ကွက်တုမ်ႏသွမ်ႏနဝ်ꩻ ကမသီးနဝ်ꩻ အဒေါ့ꩻလွဉ်ငဝ်း အဟွိုန်ဒျာႏ။ ဟွိုန်လွဉ်ခိန်ႏနဝ်ꩻ ဗွေႏစင်ꩻသီးနဝ်ꩻ ယူႏလꩻဒျာႏ သုတ္တန်ꩻဒေသနာႏတောႏယိုနဝ်ꩻ။ မနေ။ ဖရာꩻနဝ်ꩻရိုꩻ အံႏတွင်ꩻလဲ့တဲ့ ဒဲဉ်ဖွိုင်ႏကို ဒဲဉ်ဝန်ကို ကအံႏဒဲဉ် အွဉ်ႏကုဲင်ထဝတဲ့ အလူႏလꩻဒျာႏရိုꩻလဲ့နဝ်ꩻ။ သူနဝ်ꩻ ထွာလဲ့ ဖရာꩻနဝ်ꩻ။ ယိုနဝ်ꩻ ဖရာꩻမွေးတဝ်း ရဟန်ꩻ ပုထုဇဉ်ရဟန်ꩻတပါꩻဒျာႏနဝ်ꩻ။ သူနဝ်ꩻ ဖရာꩻအတွက်တာႏတဲ့ အပ်ဒျာႏတဲ့ ဖရာꩻနဝ်ꩻ လက်ခံႏလဲဉ်း။ နဝ်ꩻ ယိုခါနဝ်ꩻ ဗွေႏစင်ꩻသီး ကွက်တုမ်ႏသွမ်ႏခိန်ႏနဝ်ꩻ ဟန်ႏနီꩻတဲ့ လူႏတဒွုမ် ခွေအံႏလဲဉ်းက။ နမုဲင်နဝ်ꩻ အံႏလဲဉ်းကတဲ့ သေတဝ်းနဝ်ꩻ။ သေတဝ်းတဲ့ ယလဲင်လဲ့နဝ်ꩻ ဗွေႏစင်ꩻရီ မိဉ်ႏလꩻတဲ့ မွေးတဝ်းတဲ့ မိဉ်ႏအွဉ်ႏသေတလဲင်ႏချင်နဝ်ꩻ။ နဝ်ꩻတဲ့ ဗွေႏစင်ꩻသီးနဝ်ꩻ ရီထွာဒျာႏ ဗွေႏစင်ꩻသီး ကျောင်ꩻတကာႏနေနေတဲ့။ ကမသီး အံႏဒဲဉ်လဲ့တဲ့ ဒဲဉ်ဖွိုင်ႏကိုနဝ်ꩻ ဒဲဉ်အွဉ်ႏကုဲင်နေအောင် အွဉ်ႏကုဲင်ဒျာႏ။ အွဉ်ႏကုဲင်ဒျာႏဗွေႏ ဒဲဉ်ဖွိုင်ႏကိုနဝ်ꩻတဲ့ အဝ်ႏဒျာႏ။ နဝ်ꩻတဲ့ လူႏလꩻဒျာႏကရိုꩻ။ လူႏလꩻဒျာႏ ကမ အဓိကနဝ်ꩻ ကမသီး စေတနာဒျာႏ။ ကမသီး အံႏ ဒဲဉ်ဝန်ကိုနဝ်ꩻ တဆဲင်ႏတဝ်း။ မနေ။ ဒဲဉ်ဖွိုင်ႏကို ကအဝ်ႏဒျာႏဒဲဉ်နဝ်ꩻ လူႏလꩻဒျာႏ။ သူ ဖရာꩻစိုခါငါတဲ့ နဝ်ꩻကို ခြုဲင်းနယ် ရာဇဝင် ဆာꩻဆွာꩻတဲ့ မိဉ်ႏလꩻနယ် ဗွေႏစင်ꩻသီးနဝ်ꩻ တရာꩻစခန်း ယလဲင်လဲ့နဝ်ꩻ ခြုဲင်းနယ်ဒွိုန်းက ဝတ္ထုသက်သေယိုနဝ်ꩻ။ နဝ်ꩻနဝ်ꩻ အံႏထွူလဲဉ်း ခွေအံႏလဲဉ်းနယ် ဟန်ႏနီꩻနဝ်ꩻ ခွေကပ်တဒွုမ်သွမ်ႏနေနဝ်ꩻ မွေးတဝ်း။ ကပ်လꩻဒျာႏ။ လိုꩻယဟန်ႏနဝ်ꩻ သမ်းရိုꩻ ယူႏနေမုဲင် ဗာႏအံႏသူဒဲဉ်ယာတဲ့ ခွေအရဝ်နဝ်ꩻ အံႏထွူလဲဉ်းက ကပ်တဒွုမ်ဖရာꩻသွမ်ႏနေနဝ်ꩻ မွေးတဝ်း။ ဒဲဉ်ဖွိုင်ႏကို ကအဝ်ႏဒျာႏသွမ်ႏနဝ်ꩻ မိဉ်ႏမဲဉ်ကပ်သွမ်ႏယာတဲ့ ကပ်လꩻဒျာႏနဝ်ꩻ။ နမုဲင်ကော။ လꩻဒျာႏ လꩻဒျာႏ။ အဓိကနဝ်ꩻ လꩻတဝ်းနဝ်ꩻ လွေꩻထွားဗော်အယိုကို ဒဲဉ်ငိုနဝ်ꩻ လူႏအပ်နယ် အပ်တဝ်းနယ် ဒဲဉ်မဟာကံႏနဝ်ꩻ အဓိကနဝ်ꩻ မွေးတဝ်း။ ဒဲဉ်ယိုနဝ်ꩻ ကမသီး အံႏနွောင်ꩻနေဟောင်း။ မနေ။ ဒဲဉ်ယိုနဝ်ꩻ ကမသီး အံႏလꩻနယ် လꩻတဝ်းနယ်နဝ်ꩻ ထွားဗော်နဝ်ꩻ။ ဗော်ရိုꩻ ကမသီး အံႏလꩻဒျာႏ ဒဲဉ်ယိုနဝ်ꩻ နွုမ်ꩻသူတဒွိုန်း။ ကမသီးတဲ့ အံႏနွောင်ꩻဒျာႏရိုꩻတဲ့ ကမသီးလဲ့ အံႏအပ်ဒျာႏရိုꩻတဲ့ ဖရာꩻလဲ့ လူႏအပ်ဒျာႏ။ နဝ်ꩻ လိုꩻယဟန်ႏနဝ်ꩻ ထာꩻထီႏတမိုꩻနဝ်ꩻ လူႏဒျာႏဖရာꩻ ထာꩻထီႏမိဉ်နဝ်ꩻ အံႏလၢႆ။ ဗော်မိဉ်သူနဝ်ꩻ စွဉ်ႏလဲဉ်း။ မနေ။ နဝ်ꩻ ထွာလဲဉ်းတဗန်ႏကွေꩻနဝ်ꩻ နဝ်ꩻကိုသွမ်ႏတဲ့ ထာꩻထီႏတမိုꩻသွမ်ႏတဲ့ လူႏဒျာႏဖရာꩻ ကပ်ဒျာႏဖရာꩻ ဗော်မိဉ်သူနဝ်ꩻ စွဉ်ႏလဲဉ်း။ အမဲနဝ်ꩻ ထာꩻထီႏတမိုꩻနဝ်ꩻ အလိုꩻလူႏတဝ်း။ ပေတမုဲင် နီတဲ့ အံႏအပ်တဝ်းက။ နီအံႏအပ်နေ။ ပေါႏအပ်ထာꩻထီႏတမွိုးနဝ်ꩻ ထွာတမုဲင်။ ဆော့ꩻစွဉ်ႏသွူ။ ထတ်ဆော့ꩻစွဉ်ႏသွူ။ နဝ်ꩻက နီလူႏစွဉ်ႏဘုရာꩻ ထာꩻထီႏတမွိုးက ဘုရာꩻ မိဉ်ႏအံႏမွေးက ထွာနမုဲင်။ နဝ်ꩻ ပေါႏအပ်တဝ်း ယလဲၣ်နဝ်ꩻ နီအမာꩻထိုတအံႏ မွေးနေ။ အမဲဉ်ႏနဝ်ꩻ ထာꩻထီႏမိဉ်ꩻ နီသွဉ်းသီး အံႏအပ်လဲဉ်းတဲ့နဝ်ꩻနဝ်ꩻ နီကအံႏနုဲင်းစ ဘုရာꩻအတွက်တာႏတဲ့ ထာꩻထီႏမိဉ်ꩻနဝ်ꩻ အိုလင်အပီဝေင်ꩻ မွေးနေ။ နဝ်ꩻတကျာꩻ လူႏနေနဝ်ꩻနဝ်ꩻ အပ်ဒျာႏ။ ယိုနဝ်ꩻသမ်းတဲ့ အပီသမ်း အိုတဝ်း အဲင်ႏတဲ့ လꩻတဝ်း ဆာꩻဆာꩻ သမ်း အပ်ဒျာႏ မွေးနေ။ အသုနဝ်ꩻ ဒဲဉ်သမ်းတဲ့ လိုꩻယဟန်နဝ်ꩻ ဒဲဉ်မဟာနဝ်ꩻ အပ်တဝ်းနဝ်ꩻ။ နဝ်ꩻနဝ်ꩻ ဗုဒ္ဓ ထာꩻယူႏမွေးတဝ်း။ နဝ်ꩻနဝ်ꩻ ဟိန္ဒူလူမျိုး ထာꩻယူႏဒျာႏ။ ယိုခါ ဗုဒ္ဓဘာသာကိုနဝ်ꩻ ထာꩻယူႏအာနဝ်ꩻ အရောꩻဒျာႏ ဟိန္ဒူဘာသာ ထာꩻယူႏကွေ။ နဝ်ꩻ ရောꩻအာငါ နဝ်ꩻ နဝ်ꩻမꩻ အပ်ဒျာႏနော်။ လိုꩻယဟန်နဝ်ꩻ ဘုရာꩻလောင်းလဲဉ်းသွူ ဘုရာꩻသံတောႏ စွဉ်ႏသွူနဝ်ꩻ နီသွဉ်းသီး အံႏအပ်နေဗွေတဲ့။ နဝ်ꩻတဲ့ အပ်ဒျာႏ။ နုဲင်းခရာအလိုႏတဝ်း။ အပ်ဒျာႏနော်။ လိုꩻယဟန်နဝ်ꩻ အိုသွူ မနုဟာနဝ်ꩻ မနုဟာကရိုꩻနဝ်ꩻ ပအိုဝ်ႏခွန်တဲ့ မွေးမွေး။ မွန်သီးခွန်တဲ့ မွေးမွေး။ ပေတမုဲင်နယ်ကရိုꩻနဝ်ꩻ သထုံနဝ်ꩻ ပအိုဝ်ႏလဲင်နဝ်ꩻ ပအိုဝ်ႏခမ်းနဝ်ꩻ အဝ်ႏဒျာႏ ခမ်းဒွုမ်ကနယ်။ နဝ်ꩻတွော့ꩻ မနုဟာနဝ်ꩻ နီခွန်ဒျာႏတဲ့ ပအိုဝ်ႏသမ်းတရော်ခါ မနုဟာနဝ်ꩻ ပအိုဝ်ႏသီးခွန်။ မွန်သီးသမဲင်ကိုတဲ့ သမ်းထွာဒျာႏ မွန်သီးခွန်။ မွန်ပြည်နယ်တဲ့ကနော်။ မွန်ပြည်နယ်နဝ်ꩻ မွန်သီးလိုꩻမျိုꩻ နကို ပအိုဝ်ႏတဲ့ အလွဉ်ဒျာႏ နကိုက။ နဝ်ꩻနဝ်ꩻ ယိုခါနဝ်ꩻ လန်အုံယိုဖဲ့ꩻနဝ်ꩻ ဝင်ꩻဟဲ့ꩻ ပအိုဝ်ႏခမ်းကောင် မူလနဝ်ꩻ မူရင်းနဝ်ꩻ နကို အဝ်ႏနကိုထွာ သမဲင်နဝ်ꩻ ဒေါ့ꩻနယ်နဝ်ꩻနယ်။ ခွေတဲ့ သမဲင်ဆွာတဲ့ ခွေတဲ့ သေတဝ်းနယ်နယ် တခွေသေတဲ့ ခွေခြုဲင်းနယ် စေꩻစေꩻဒျာႏ။ နကိုနဝ်ꩻ မနုဟာခွန်နဝ်ꩻ အနော်ရထာခွန်နဝ်ꩻ ဆွမ်ꩻတွော့ꩻ အဖေႏအံႏဒျာႏ ဒဲဉ် တမုဲင်တဲ့ ဒဲဉ်အစွဉ်ႏနဝ်ꩻနယ်။ အမဲဉ်ႏနဝ်ꩻ ဒဲဉ်သံတောႏနဝ်ꩻ မွေးတဝ်း။ နဝ်ꩻနဝ်ꩻ မာꩻစွဉ်ႏ အမျိုꩻမျိုꩻတဲင်တွော့ꩻ ဒဲဉ်တဟဝ်တဝ်းနဝ်ꩻ ဖုံႏတန်ကို ဖဲနေးက ပျောက်နယ်နဝ်ꩻ ဝင်ꩻရိုꩻသံတောႏ အမဲဉ်ႏနဝ်ꩻ မွေးတဝ်းတဲ့နော်။ နဝ်ꩻနဝ်ꩻ ဝင်ꩻတဲမ်းတွော့ꩻ ဝင်ꩻနားလည်လွယ်ထိုဒျာႏ။ ဒရဲက် ဘုရာꩻသံတောႏစွဉ်ႏနဝ်ꩻ ဒရဲက်မွေးတဝ်း။ ဘုရာꩻသီးသံတောႏယိုနဝ်ꩻ ဖုံႏတန်ခိုသားပုဂ္ဂိုလ်နဝ်ꩻ အံႏအပ်ဒျာႏ ထွာတမုဲင် တပျောက်တဝ်း။ ဘုရာꩻသီးယိုနဝ်ꩻ ကုန်းတော်အနန္တပုဂ္ဂိုလ်နဝ်ꩻ တပျောက်တဝ်း။ အသုနဝ်ꩻ ထဲင်းတနယ်ဒျာႏဝင်ꩻနဝ်ꩻ။ နဝ်ꩻမꩻ မနုဟာခွန်တန်နဝ်ꩻ တမုဲင် ဖြောင်းကိုက ဒေါ့ꩻငဝ်းခိန်ႏနဝ်ꩻ အရောင်ႏထန်ႏနဝ်ꩻ အပျောက်ထိုရိုꩻနဝ်ꩻ အမာꩻပျောက်တန်ခိုတဲ့။ နဝ်ꩻမꩻ ဝင်ꩻရိုꩻ စွဉ်ႏသံတောႏ သံတောႏယိုနဝ်ꩻ အံႏနဝ်ꩻ အတန်ခိုပျောက်ရိုꩻနဝ်ꩻ။ နဝ်ꩻ ဗွေႏစင်ꩻသီး ဖတ်ဗာႏလဲဉ်းလိတ်နဝ်ꩻနယ် အရီအဖြေꩻ အမေႏအဖေႏနဝ်ꩻ အရီဖြေꩻ ဗွေႏဆရာတောႏသီး အတဲမ်းခါ စာအုပ်ကိုနဝ်ꩻ အံႏအပ်ဒျာႏတဲ့နဝ်ꩻ။ အံႏအပ်ဒျာႏ လိုꩻယဟန်နဝ်ꩻ ဖုံႏတန်ခို အဲဉ်ႏတဝ်း ဖေႏအလိုႏဖေႏဒျာႏ လိုꩻကဉ် လိုꩻဆင်ꩻရဲꩻတာႏ ဖုံႏတန်ခို အဝ်ႏပုဂ္ဂိုလ်နဝ်ꩻ အံႏအပ်တဝ်းတဲ့။ ဖုံႏတန်ခိုနဝ်ꩻ တန်ကေခမုဲင် ခွန်ဖုံႏ ဘုရာꩻတန်ခိုတွမ်ႏ နီတန်ခိုနဝ်ꩻ လွေꩻတဲက်တွိုင်ꩻလꩻနေဟောင်း။ ဘုရာꩻတန်ခိုနဝ်ꩻ ကုန်းတော်အနန္တနဝ်ꩻ။ တန်ခိုတန်ခမုဲင်ယဝ်ႉ ဘုရာꩻခဲငါနဝ်ꩻ နီသွဉ်းသီးနဝ်ꩻ တန်ခိုအဲဉ်ႏတဝ်းပုဂ္ဂိုလ် တဗွိုန်ပီဝင်ꩻ။ ဗြဟ္မာခွန်တန်ငါတဲ့ လွဉ်စွဉ်ႏဘုရာꩻငါယိုနဝ်ꩻ ဝွေꩻတန်ခိုနဝ်ꩻ အပျောက်လွေꩻ။ တန်ခိုကရိုꩻနဝ်ꩻ ဝွေꩻအနမ်းကို ကအဝ်ႏဒျာႏ အလေဖုံႏငါတဲ့ လီတဒွုမ် ဘုရာꩻအလေယိုနဝ်ꩻ နောင်လꩻစွဉ်ႏ ဗြဟ္မာခွန်တန်။ ခွေသီးနီနဝ်ꩻ တန်ခိုနဝ်ꩻ တမုဲင်တဲ့ မွေးတဝ်းတဲင်တွော့ꩻ အသုကို စာအုပ်ကိုနဝ်ꩻ ဒေါ့ꩻခါတဲ့ အံႏအပ်ဒျာႏတဲ့တွော့ꩻ ခလကလူႏတခိန်ႏနဝ်ꩻ အီႏလူႏသွူတဲ့ ခွေလူႏရီးဘုရာꩻ ဟန်အိုအူအူ စွုံႏဆင်ꩻမဲ့ ခွေအံႏခဲယင်းနဝ်ꩻတဲ့ သꩻအွဉ်ႏမွိုန်းသွူမွေးနေ။ ခလကလူႏတဒွုမ်နဝ်ꩻ အီႏလူႏသွူဘုရာꩻတဲ့ သော့ꩻဟန်အိုအာအာနဝ်ꩻ။ သော့ꩻဟန်အိုအာအာ နဝ်ꩻ ကပီႏလက်နဝ်ꩻ ကပီႏတဖြာꩻနဝ်ꩻ လက်မွေးစွဉ်ႏထာꩻနဝ်ꩻ။ နဝ်ꩻတွော့ꩻ ဗွေႏဗွန်သမ်းတဲ့ စွုမ်ႏနီꩻနဝ်ꩻ ဗေရိုꩻအယာနဝ်ꩻ ဗွေႏဗွန်နဝ်ꩻ အံႏရီးတဲင်တွော့ꩻ ကျောင်ꩻကပီႏနဝ်ꩻ လက်မွေးစွဉ်ႏထာꩻ။ ဗွေႏဗွန်နဝ်ꩻ စွဉ်ႏတဝ်းခွေအယာတဲင်တွော့ꩻ ခွေနဝ်ꩻ ကပ်ဗော့ဘုရာꩻမꩻ နမုဲင်နဝ်ꩻ ကပ်ဗော့ဘုရာꩻမꩻတဲ့။ နဝ်ꩻ ဗွေႏဗွန်သမ်းထွာတဲ့ ထီႏတဝ်းအယာတဲင်တွော့ꩻ ကပီႏ အနီမော့ ခွေထီႏတဝ်းအယာတနီꩻ ကပ်လဲဉ်းဘုရာꩻဗွေႏဩ။ နဝ်ꩻ စွဉ်ႏခနဲ ခွေအံႏတမျိုꩻ နဝ်ꩻတဲ့ ထွာမွိုန်းနဝ်ꩻသွူ။ နဝ်ꩻ ခလကလူႏတခိန်ႏတဲ့ ကပ်ရီးဘုရာꩻ တစွဉ်ႏထွူလဲဉ်းတဲ့ တဆဲင်ႏတဒွုမ် အံႏလꩻလဲဉ်း။ ဆဲင်ႏတဝ်းဘုရာꩻ နဝ်ꩻ အံႏနဝ်ꩻ တတန်ခိုငမ်းလွေꩻဒျာႏ နဝ်ꩻတဲ့ ဆဲင်ႏတဝ်း ဗွေႏစင်ꩻသီးတဲ့ ယလဲင်ႏလဲဉ်းနဝ်ꩻ ပုင်းလဲဉ်း ယိုခါနဝ်ꩻ တကာႏမသီးဖုံႏ အကပ်တွော့ꩻ မာꩻတဒွုမ်။ ပွိုင်းလဲင်ႏနဝ်ꩻ ဗွေႏစင်ꩻနဝ်ꩻ ယိုခါတဲ့ ဗွေႏစင်ꩻမန်းတဲ့ အမာꩻနဝ်ꩻ တွမ်ႏသွမ်ႏထွူလွဉ်လဲဉ်းတဲ့ ကပ်ရီဖရာꩻ မꩻ။ တပိတ်ယိုနဝ်ꩻ ကပ်ရီဖရာꩻ ဖေႏနေးက တကာႏမသီးလဲ့ အကျိုꩻအာတွော့ꩻ ဗွေႏစင်ꩻသီး လွေꩻတွမ်ႏသွမ်ႏတဲ့ သဲင်ꩻလွဉ်တဲ့ သွမ်ႏနဝ်ꩻနဝ်ꩻ တပိတ်နဝ်ꩻ ကပ်ဗော့ဖရာꩻ ထွူလဲဉ်း။ နဝ်ꩻနဝ်ꩻ စွုံႏဆင်ꩻမဲ့ စွဉ်ႏချင်ႏ နာရီတခွဲရပ် မဲ့ စွဉ်ႏချင်ႏ စွဉ်ႏချင်ႏတဲ့ နီအံႏချင်ႏဝနဝ်ꩻ လꩻဒဲဉ်။ ယလဲင်ႏလဲဉ်းနဝ်ꩻ ပွိုင်းလဲင်ႏနဝ်ꩻ ဗွေႏစင်ꩻ အံႏဒဲဉ် တပိတ်ကို လွေꩻ တပိတ်ကိုတဲ့ သွမ်ႏဖုံႏမုဲင်ဖုံႏနဝ်ꩻ တကာႏမသီး လောင်းလို့ထွူလဲဉ်းတဲ့ ကပ်ရီဖရာꩻ 10 မိနစ် အတွက် တခွေ အံႏတဒွုမ်။ ကပ်ရီဖရာꩻ ခွေပေါ 10 မိနစ်နဝ်ꩻ မꩻ။ 10 မိနစ်နဝ်ꩻ ဖရာꩻအံႏ သွမ်ႏထွူလဲဉ်းနဝ်ꩻ သꩻဒဲက အဓိကနဝ်ꩻ နီနဝ်ꩻ မိဉ်ႏလꩻကုသိုလ်ႏဒဲက မꩻ။ ဖရာꩻနဝ်ꩻတဲ့ ကူထွူလဲဉ်း နိဗ္ဗာန်ႏသွူ။ အဓိကနဝ်ꩻ နီနဝ်ꩻ မိဉ်ႏလꩻကုသိုလ်ႏတဲင်တွော့ꩻ ရေမတ်ဖရာꩻ ကုံတောႏ နီလူႏဒျာႏသွူ။ ဖရာꩻနဝ်ꩻ လွဉ်အံႏမွေးတဲ့ တမွေးတ မꩻ။ ဖရာꩻနဝ်ꩻ ကူထွူလဲဉ်း နိဗ္ဗာန်ႏနဝ်ꩻ။ အဓိကနဝ်ꩻ နီနဝ်ꩻ ထမုဲင် ရေမတ်လွေꩻဖရာꩻ ကုံတောႏ မꩻ။ ဖရာꩻနမ်းစဲစ်စဲစ်တဲင်တွော့ꩻ နီသွဉ်းသီး ခွဲးတဝ်း ဖရာꩻနမ်းစဲစ်စဲစ်လဲ့ မꩻက နီသွဉ်းသီး စေတနာနဝ်ꩻ အွဉ်ႏစွဉ်ႏဖရာꩻ အဲဉ်ႏတဝ်းလဲ့တဲ့ အဝ်ႏ မꩻ။ တ နီသွဉ်းသီး လူႏလွေꩻတွမ်ႏ စေတနာနဝ်ꩻ အဓိကနဝ်ꩻ နီသွဉ်းသီး မာꩻဟဝ် နီစေတနာ၊ မာꩻဟဝ်လွေꩻ နီသဒ္ဓါတရာꩻ၊ ယူႏလွေꩻဖရာꩻနဝ်ꩻ အဓိကနဝ်ꩻဒျာႏ မꩻ။ မိဉ်ႏလꩻကုသိုလ်ႏတဲင်တွော့ꩻ နီလူႏဒျာႏ။ အမဲဉ်ႏနဝ်ꩻ ဖရာꩻလွဉ်အံႏမွေးတဲ့ မွေးတနဝ်ꩻ။ နဝ်ꩻနဝ်ꩻ ကုသိုလ်ႏအတွက်တာႏနဝ်ꩻတဲ့ အံႏအပ်လဲဉ်း နဝ်ꩻနဝ်ꩻ လွေꩻငါတွမ်ႏ ပုဏ္ဏားယိုတဲ့ အဒေါ့ꩻနဝ်ꩻ တဲင်တွော့ꩻ ဖရာꩻနဝ်ꩻ အံႏအပ်ဒျာႏတဲင်တွော့ꩻ နဝ်ꩻနဝ်ꩻ ပုဏ္ဏားနဝ်ꩻ လူႏလဲဉ်း ဒဲဉ်တခါဝေင်ꩻ ဒဲဉ်ထဝဝေင်ꩻနဝ်ꩻ ဒဲဉ်ထဝနဝ်ꩻ လူႏတဲ့ ဖရာꩻနဝ်ꩻ ကိုခြုဲင်းနယ်ဒွုမ်။ ဗောရိုꩻ ရဟန်ꩻကရိုꩻယိုနဝ်ꩻ ဗောထွာတွမ်ႏတနယ်ꩻနဝ်ꩻ ဗွိုန်ပီနုဲင်း ပိတ္တာနေနေ။ ပိတ္တာတွမ်ႏ ရဟန်ꩻသီးယိုနဝ်ꩻတဲ့ ကွာတဝင်တဲ့။ နဝ်ꩻနဝ်ꩻ ဒုက္ခဆင်ꩻရဲ ဒေါ့ꩻမိဉ်ႏဒေါ့ꩻနဝ်ꩻ မွေးတဝ်း ပိတ္တာသီးအမျိုꩻယိုလဲ့တဲ့ ဝင်ꩻဖန်ဖေႏကုသိုလ်ႏမꩻ ဝင်ꩻဖေႏမꩻ ဝွေꩻသီးလꩻ မꩻ။ ဝင်ꩻဖေႏမꩻလꩻ ဝွေꩻသီးနမ်းကိုတဲင်နဝ်ꩻ ထိုမ်ႏအံႏတဲ့ လꩻတဝ်း ပွိုးတမုဲင် ဝွေꩻသီးနဝ်ꩻ ဆင်ꩻရဲ။ ပိတ္တာယိုလဲ့တဲ့ ဝင်ꩻစွဉ်ႏဖေႏမꩻ ဝင်ꩻဖန်ဖေႏကုသိုလ်ႏမꩻ ဝွေꩻသီးလꩻ။ ဗွိုန်ပီနုဲင်းနဝ်ꩻ ရဟန်ꩻကရိုꩻနဝ်ꩻလဲ့တဲ့ လောကီꩻစီꩻပွာꩻရေꩻဖုံႏ ဟော်နင်ꩻဖုံႏ လမ်းဖုံႏ ကာမဂုဏ်ဖုံႏ ပယ်ႏလိုꩻလဲင်တဲင်တွော့ꩻ စီꩻပွာꩻရေꩻတဲ့ မာꩻအပ်တဒွုမ် မꩻ။ နဝ်ꩻတွော့ꩻ လွေꩻဗော်လမ်းငါတဲင်တွော့ꩻ တကာႏမိဉ်ႏဖေႏတဲ့ အံႏဗာႏ တကာႏမိဉ်ႏဖေႏတဝ်းတဲ့ အံႏဗာႏတဝ်း။ ဗော်နားရီ 12 လဲဉ်းတဲ့ အံႏခွင်ꩻလꩻတဒွုမ်တဲ့ တဝꩻဗော်ထီတဲ့ အုံဗာႏနဝ်ꩻ တနီꩻအတွက်တာႏ မꩻ။ နဝ်ꩻမꩻ တကာႏတကာႏမသီးလဲ့တဲ့ ရဟန်ꩻသံဃာႏ ကျွလွဉ်သွူနဝ်ꩻ သေဖေႏဗဲင်းသော့ꩻ ရဟန်ꩻသံဃာႏကရိုꩻနဝ်ꩻ ဝင်ꩻမာꩻလဲဉ်းသွူ လောကုတ္တရာဓမ္မာ မꩻ။ လောကီꩻနဝ်ꩻ ဝင်ꩻပယ်ႏလိုꩻလဲဉ်း ဝင်ꩻမာꩻလဲဉ်းသွူ လောကုတ္တရာဓမ္မာယိုနဝ်ꩻ နီသွဉ်းသီး ဝတ္တရာႏအဝ်ႏဒျာႏ သံဃာႏသီးအလောင်း မꩻ။ ဝွေꩻဗွေႏသီးလဲ့တဲ့ အံႏသွူဒျာႏ နီသွဉ်းသီး ဒဲဉ်သွမ်ꩻအာဟာရတဲင် ဝွေꩻဗွေႏသီးနဝ်ꩻ စဲစ်လိတ် မꩻ။ အာထုတ်တရာꩻ ခြုဲင်းနယ်တရာꩻဖုံႏဒျာႏ။ နဝ်ꩻမꩻ နီသွဉ်းသီးနဝ်ꩻ ထောက်ပန်ဖရာꩻသာသနာႏလဲ့ အပါ မꩻ။ နီသွဉ်းသီးကုသိုလ်ႏလဲ့ လꩻလဲဉ်း မꩻ။ ထောက်ပန်ဖရာꩻသာသနာႏ နဝ်ꩻလွုမ်ꩻမွေးတဝ်း အကျိုꩻနဝ်ꩻ နီသွဉ်းသီး လꩻထွူလဲဉ်းတရင် လꩻဒျာႏတဲင်တွော့ꩻ နဝ်ꩻလွုမ်ꩻသွင်ꩻနဝ်ꩻ နီသွဉ်းသီး ဝတ္တရာႏအဝ်ႏ နီသွဉ်းသီးလူႏမꩻ ဗောရိုꩻသွူ ဒိုꩻသွူ ဟန်ႏအိုဝ်ႏတဲ့ ယူႏလꩻခန်းသော့ꩻ ရဟန်ꩻသံဃာႏ မꩻ။ ယူႏလꩻခန်းမꩻသွူ နဝ်ꩻမꩻသွူ ခွန်တန်တဖြာꩻနဝ်ꩻ သီရိလင်္ကာ ခွေမိဉ်ႏခြုဲင်းနယ်ဒျာႏ ပစ္စေကသမုပ္ပါဒ်နဝ်ꩻ လွေꩻတောႏလဲဉ်း ရာဇဝင်နဝ်ꩻ လွေꩻတောႏလဲဉ်း ဒါနဖဲ့ꩻ ယဝ်ခန်းတဆင်ဝဲဉ် ခွေခြုဲင်းနယ် ဗဟုသုတတစီဝဲဉ်နော။ သီရိလင်္ကာခမ်းကိုနဝ်ꩻ ခွန်တန်တဖြာꩻယိုနဝ်ꩻ အံႏတဝ်းနဝ်ꩻ ဝွေꩻခလကအံႏတဝ်းနဝ်ꩻ ဝွေꩻလူႏသေသေ ရဟန်ꩻသံဃာႏ လူႏတဝ်း ရဟန်ꩻသံဃာႏနဝ်ꩻ အံႏတဝ်းဒဲဉ်တဲ့ လူႏထွူမꩻ အံႏဒဲဉ်တဲ့။ စွုမ်ႏနီꩻ စွုမ်ႏနီꩻ စွုမ်ႏရဝ်ꩻ စွုမ်ႏရဝ်ꩻနဝ်ꩻ ကပ်သွမ်ꩻထွူမꩻ ခွန်တန်နဝ်ꩻ အံႏဒဲဉ်။ တွိုႏတနီꩻတွမ်ႏတဲ့ ခွန်တန်သွမ်ꩻတဲ့ မိဉ်ႏအံႏဝွေꩻစွဉ်ႏခဲန်တဲင်တွော့ꩻ ဒဲဉ်နဝ်ꩻ အဖျော်လွဉ်စွဉ်ႏ ခုံႏကဲငါနဝ်ꩻ ခွန်တန်အသောင်ထဲနဝ်ꩻ ဒဲဉ်တဖျော်လွဉ်တဲ့ ထီႏသွူခဲန်နဝ်ꩻ မိဉ်ႏအံႏဝွေꩻစွဉ်ႏခဲန်တဲင်တွော့ꩻ အဲင်တောတဲ့ခဲန်တဲ့ ယူႏလꩻတဝ်းသံဃာႏ ယူႏလꩻနယ်သံဃာႏ ယူႏလꩻတဝ်းသံဃာႏကရိုꩻနဝ်ꩻ စွုမ်ႏနီꩻ စွုမ်ႏနီꩻနဝ်ꩻ ဝွေꩻနဝ်ꩻ အီႏအံႏသွူနဝ်ꩻ ယူႏလꩻလီတောဒျာႏ သံဃာႏတဲင်တွော့ꩻ ဝွေꩻနဝ်ꩻ လောင်ꩻရီးသွမ်ꩻမꩻ ဝွေꩻအံႏ။ နဝ်ꩻနီꩻနဝ်ꩻ ခုံႏကိုနဝ်ꩻ သမ်းခဲန်ဖုံႏ အပါလွဉ်တွော့ꩻ မိဉ်ႏအံႏဝွေꩻစွဉ်ႏခဲန်တွော့ꩻ အဲင်ရီးတောဒျာႏခဲန်တဲ့ နဝ်ꩻမꩻ အဲင်ထွူမꩻ သထီးလꩻ ခွေနဝ်ꩻ လူႏတဒွုမ် ခွေအံႏရီးလဲဉ်း ခဲန်ယို နဝ်ꩻမꩻ ခွေထော်လဲဉ်းအကုသိုလ်ႏ နဝ်ꩻ သူတောႏကောင်ꩻသီးယိုနဝ်ꩻ အလူႏတဝ်းတဲ့ အကုသိုလ်ႏတဲ့ ထွာတဝ်းနေနေ။ ဗာႏလူႏတဲ့ ထွာကုသိုလ်ႏ၊ လူႏတဝ်းတဲ့ အကုသိုလ်ႏတဲ့ ထွာတဝ်းနောဝ်ꩻ။ အဝ်ႏသွူနဝ်ꩻ ခွန်တန်သမ်းယူႏ ဟန်ႏနီꩻနဝ်ꩻ ခွေသွဉ်းယားကုဲင်လဲဉ်း ခွေသွဉ်းဝဋ်တရာꩻ ခွေသွဉ်းထွာလဲဉ်းအကုသိုလ်ႏ။ နဝ်ꩻမꩻ ခွေသွဉ်းနဝ်ꩻ တယ်ႏစွဉ်ႏစေတီမလတဲ့ ဘုရာꩻစေတီနဝ်ꩻ တယ်ႏနုဲင်းစွဉ်ႏခဲန်အပွုံႏတဲ့နဝ်ꩻ နမနဝ်ꩻ ခဲန်အပွုံႏတဲ့ တယ်ႏစေတီသမ်း တန်ငါတန်တဲ့ အထွူဒါႏတဒွိုန်း ခွန်တန်တဲ့ အီႏသီသွူတဲင်တွော့ ခွန်ရိုꩻ ခွေစေတီနဝ်ꩻ ခွေတယ်ႏစေတီနဝ်ꩻ ခွေထွူတဒွိုန်းယို မင်ꩻမွိုင်မွိုင်ခန်းမုင်တဲ့ တကာႏသီးလဲ့တဲ့ စွဉ်ႏမဲ ခွန်ဆင်ရဲတဲ့ စွဉ်ႏမဲ သီထိုမဲ မွေးနေ စွဲးလမ်းတ သီထိုမဲ တိုꩻခြေင်အပါယ်လစ်ဖုံႏကို နဝ်ꩻမꩻ တကာႏသီးနဝ်ꩻ မင်ꩻမွိုင်မွိုင်လဲ့ တွမ်ႏခွမ်လာပိတ်ဗွာနေနဝ်ꩻ ခွန်ကအဝ်ႏဟော့နင်ꩻသွူနဝ်ꩻ ထွာလာ နစေတီတဲ့ ထွူလဲဉ်းနဝ်ꩻသွူ။ တယ်ႏမွေးမွေးနဝ်ꩻတဲ့ ထွူဒါႏတဒွိုန်းတဝ်း မꩻစွဉ်ႏပိတ်ဗွာ တမုဲင်ခဲန်အပွုံႏတဲင်တွော့ ခွန်တန် သုထီးနေ ခွန်တန်ကတယ်ႏဒျာႏစေတီနဝ်ꩻ ထွူလဲဉ်း။ ပျꩻဗာႏနေနဝ်ꩻစတဲ့ အဓိကနဝ်ꩻကိုနဝ်ꩻ မိဉ်ႏဒေါ့ꩻထမုဲင် ခွန်တန်နဝ်ꩻ အဲင်ႏကိုခဲန်တလဲင်ႏငါတဲ့ လꩻစွဉ်ႏနောင်ဒါတ် ခွေလူႏဗာႏတဝ်းသံဃာႏတဲင်တွော့ ခွေအဲင်ႏဗာႏလဲဉ်းတဲင်တွော့ အဝ်ႏသွူဝင်ꩻမာꩻစွဉ်ႏကုသိုလ်ႏ တယ်ႏစွဉ်ႏစေတီတဆူ မွေးနေ နဝ်ꩻက ကမာꩻသီးနဝ်ꩻ အံႏဒဲဉ်စွုမ်ႏနီꩻ စွုမ်ႏနီꩻနဝ်ꩻ ယူႏဗာႏသံဃာႏခမုဲင်လဲင်ႏ သံဃာႏအဲဉ်ႏတဝ်းတဲ့ ယဝ်ꩻခန်း ဘုရာꩻလမ်းကိုနဝ်ꩻ ဘုရာꩻကျောင်ꩻအဝ်ႏနယ် အဲဉ်ႏတဝ်းနယ် အဝ်ႏနဝ်ꩻတဲ့ လောင်ꩻခန်းသော့ သွမ်ꩻတောႏစွုမ်ႏနီꩻ စွုမ်ႏနီꩻနဝ်ꩻသွူ။ မွေးနေ ကမာꩻသီးနဝ်ꩻ အံႏဒဲဉ်ခမုဲင်ဝန် အံႏနီဝန်နယ်။ ကမာꩻ ဘုရာꩻသီးအတွက်တာႏနဝ်ꩻ ဘုရာꩻအတွက်တာႏနဝ်ꩻ လူႏခမုဲင်စော် ပီးဝေꩻမွေးနေ အဆေꩻသွူနဝ်ꩻ တဝန်ဝေꩻနဝ်ꩻတဲ့ လူႏပါမွိုင်နော်။ စွဉ်ႏချင်ႏတဲ့ အံႏချင်ႏလꩻဒျာႏနဝ်ꩻ ကုဲင်တဲ့ ကုဲင်တဝ်းနဝ်ꩻ မွေးနေ အဆေꩻသွူနဝ်ꩻ တဝန်ဗွေဗွေမုင် ဟန်အိုတဲ့တဲ့ ဝါဝေꩻနဝ်ꩻနယ် လမ်းကို အဝ်ႏ ပီးဝေꩻတဲ့ နဝ်ꩻတဲ့ အကျိုꩻအဲဉ်ႏတဝ်းတဲ့ မွေးတဝ်း အကျိုꩻတဲ့ အဝ်ႏဒျာႏ အကုသိုလ်ႏတဲ့ ထွာတဝ်းနော်။ ထွာပွုံႏတရာꩻ ကမာꩻသီး အံႏနီဝန်တဲ့ ဘုရာꩻအတွက်တာႏနဝ်ꩻ တစော်ဝေꩻနဝ်ꩻ ပီးဝေꩻနဝ်ꩻ ဘုရာꩻစူကတဲ့ တွမ်ႏတဝ်းနဝ်ꩻနယ်။ စွဉ်ႏမဲ ဘုရာꩻမိဉ်ႏအံႏစွဉ်ႏတဲ့ ဝန်သမ်းတဲ့ ပီးဝေꩻတဲ့ ကောက်ပီးဝေꩻတဲ့ စူတဲ့ တွမ်ႏတဝ်းမဲ အယပ်ꩻထိုမွေးနေ။ နဝ်ꩻမꩻ ဖေႏနေးက ဘုရာꩻစူလဲ့ တွမ်ႏလလနဝ်ꩻ ဝန်ပွုံႏတန်တန်ဝေꩻ ဝန်ပွုံႏလလဝေꩻနဝ်ꩻနယ်။ မွေးတဝ်းတဲ့ ဖြေꩻခါ တပိတ်ပွုံႏတန်တန်တဲင်တွော့ လောင်ꩻသော့ ဟန်အိုတွမ်ႏဒဲဉ်နဝ်ꩻနယ် မွေးတဝ်းတဲ့ ဟန်အိုတွမ်ႏခေါ်ထီ ဟန်အိုပွုံႏ လူႏတဲ့လူႏဒါႏလဲဉ်းသွူနယ်။ ကမာꩻသီးနဝ်ꩻ အဓိက ဝန်ပွုံႏတန်တန်ဝေꩻ တပော့အာနမွိုင်နော်။ ဗွေႏစင်ꩻသီးထွီႏ ဝေင်ꩻကိုနဝ်ꩻ တကမာꩻယဟန်ပွုံႏနဝ်ꩻ လူႏသွမ်ꩻတဲ့ တတဲဝါ ကပ်သွမ်ꩻသွူတဲ့ တွမ်ႏဝီနဝ်ꩻ အဝဲ အတမုဲင်ဖေႏ ဝင်ꩻဖေႏ နဝ်ꩻစွဉ်ႏ ဘုရာꩻကွꩻမွေးနဝ်ꩻ တွမ်ႏခုံႏကိုနဝ်ꩻ ရဲဉ်ႏစွဉ်ႏတတဲဝါတွော့ꩻ ကပ်ငီဝင်ꩻတွော့ꩻ တလမ်းလွုမ်ꩻကွေꩻနဝ်ꩻ ဝေင်ꩻကိုဖုံႏ ဗွေႏစင်ꩻသီးထီႏနဝ်ꩻနယ် ဗွေႏစင်ꩻသီးလွေꩻတုမ်ႏသွမ်ꩻ ဝေင်ꩻကိုဖုံႏလဲင်ႏနဝ်ꩻ အုံရန်ႏကုန်ႏဖုံႏနဝ်ꩻ ထီႏဒျာႏ ဗွေႏစင်ꩻသီးကလောင်ꩻ တကမာꩻသီးဖုံႏနဝ်ꩻနယ် ဝင်ꩻကလောင်ꩻသွမ်ꩻသား ယလမ်းလမ်းနဝ်ꩻ ကပ်စွဉ်ႏသွမ်ꩻတတဲဝါ တွမ်ႏခုံႏကိုနဝ်ꩻ ရဲဉ်ႏ ခါစွဉ်ႏ သံဃာႏတပါꩻကွꩻလန် တကပ်သွမ်ꩻစ နဝ်ꩻနဝ်ꩻ ဘုရာꩻရုပ်ထုခဲငါတွိုႏတဲ့ တွမ်ႏရောꩻသူတဲင်တွော့ꩻ ဝုဲင်သူတဲင်တွော့ꩻ တလမ်းလွုမ်ꩻနဝ်ꩻ ကပ်စွဉ်ႏသွမ်ꩻနဝ်ꩻ။ နဝ်ꩻနဝ်ꩻ အသုမ်ꩻသွမ်ꩻခိန်ႏနဝ်ꩻ တွမ်ႏဝီနဝ်ꩻ ဝင်ꩻဖေႏနဝ်ꩻနယ်။ နဝ်ꩻနဝ်ꩻ ဝင်ꩻနဝ်ꩻ စေတနာႏအဝ်ႏနဝ်ꩻ စေတနာႏဗွေနဝ်ꩻသားတဲ့ အဝ်ႏဒျာႏတွော့ꩻ နီသွဉ်းသီးနဝ်ꩻ အသမ်းအလိုႏလွေꩻခြံ အဝ်ႏဒျာႏမတွင်ꩻ ကမာꩻသီးနဝ်ꩻ သမ်းထာꩻမာꩻရှုပ်ငါကနယ်။ ကမာꩻဝေင်ꩻဖုံႏနဝ်ꩻ ထာꩻမာꩻပွင်ꩻအာအဲဉ်ႏတဝ်းကနော်။ ဒေါ့ꩻမွန်းအော်နော်။ အိုသွူဝင်ꩻထာꩻမာꩻအာကဲထဲင်းနီနော်။ ပွိုးနဝ်ꩻမꩻ ဝင်ꩻအာကဲထဲင်းနီ မꩻ ဝင်ꩻခြေꩻကဲထဲင်းနီ။ နဝ်ꩻမိဉ်ႏတဲ့ ဝင်ꩻလူႏစွဉ်ႏတဲတဲဝါနဝ်ꩻ ဝင်ꩻပွိုးထာꩻမုဲင် စေတနာႏဗွိုန်တဝင်ꩻ။ နဝ်ꩻမꩻ စေတနာႏဖေႏနေးက ဗွေဗွေ ဒဲဉ်တဝန် ဟန်အိုတဝန်ဗွေဗွေဝေꩻနဝ်ꩻ မွေးနေ တဖြာꩻကအံႏအီႏအတွက်စာနဝ်ꩻ လူႏခနဲ စွဉ်ႏမဲ စွဉ်ႏတလဲဉ်းတဲ့ အံႏချင်ႏလꩻဒျာႏ မွေးနေ လူႏဒါႏနဝ်ꩻတဲ့ ယိန်းယံသွူ။ နဝ်ꩻတဲ့ ယိုနဝ်ꩻ အွဉ်ႏဗွေႏခွန်ယိုငါနော်။ ဗွေႏစင်ꩻတရာꩻနဝ်ꩻ ယိုဟန်ႏပုဏ္ဏားတဲ့ ရိုꩻလူႏလꩻဒျာႏတဲ့ ရာဇဝင်နဝ်ꩻတဲ့ အွဉ်ႏဗွေႏနဝ်ꩻ အဓိကနဝ်ꩻကိုနဝ်ꩻ ဘုရာꩻနဝ်ꩻ ဟော်ꩻခြုဲင်းနယ် ဖေႏစွဉ်ႏတရာꩻဒေသနာႏတွယိုနဝ်ꩻ ပုဏ္ဏားယိုနဝ်ꩻ ပုဏ္ဏားမာꩻဝါယိုနဝ်ꩻ လꩻထွာလွေꩻစွဉ်ႏအနာဂံတဲ့။ ထွာတမုဲင်နဝ်ꩻ ထွာအနာဂံ။ အနာဂံကရိုꩻနဝ်ꩻ တမုဲင် ယဉ်တေလဲဉ်း။ လောကုတ္တရာဉာဏ်နဝ်ꩻ ခမုဲင်ပါ။ လောကုတ္တရာဉာဏ်နဝ်ꩻ ခမုဲင်ရဲဉ်ႏ ခမုဲင်ရန်ႏ အဝ်ႏလစ်ꩻရန်ႏ။ သောတာပတ္တိမဂ်ဉာဏ်၊ သောတာရန်ႏတဲ့ လꩻဒျာႏကမ သောတာရန်ႏနဝ်ꩻ မဲဉ်ႏဒျာႏ။ မဂ်ဉာဏ် ဖိုလ်ဉာဏ် မိဉ်ႏတွက်နဝ်ꩻ မဂ်လစ်ꩻပါ ဖိုလ်လစ်ꩻပါ။ သောတာရန်ႏမဲဉ်ႏ ကမယိုတဲ့ အဒေါ့ꩻမဲဉ်ႏနေနေ။ ဒေါ့ꩻမဲဉ်ႏဒျာႏ ကမဒေါ့ꩻတဲ့ တနယ်ꩻတဲ့ အမဲဉ်ႏထွူလဲဉ်းဒရင်ꩻနဝ်ꩻ။ နဝ်ꩻမꩻ သောတာပန် သတာဂန် ဒေါ့ꩻဗာႏမဂ်ဉာဏ်တဲ့ သောတာပန် သတာဂန် အနာဂမ်နဝ်ꩻ အရန်းသွံရန်းကို။ ဝွေꩻသီးနဝ်ꩻ တွိုႏလဲဉ်း အရန်းသွံရန်း။ ကလꩻအီႏနိဗ္ဗာန် အွဉ်ႏကုဲင် တဘဝအလွုမ်ꩻ။ မိဉ်ႏအာထုတ်မွေးတဲ့ ထွာလဲဉ်း ရဟန္တာတဲ့ ထွူလဲဉ်း။ မွေးတဝ်းတဲ့ အဝ်ႏဗြဟ္မာဖုံႏသွူနဝ်ꩻ ထွာ ကူႏနိဗ္ဗာန်တငါဗောနဝ်ꩻ ဖဲ့ꩻနဝ်ꩻသွူ။ နဝ်ꩻ အွဉ်ႏကုဲင် တဘဝ အနာဂါမိကရိုꩻနဝ်ꩻ ကာမဂုဏ်ဘဝဖဲ့ꩻနဝ်ꩻ ဝွေꩻသီးနဝ်ꩻ လွဉ်တဒွုမ်။ ပုဏ္ဏားမဝါဝင်ꩻနီꩻယိုနဝ်ꩻ ပွိုးတမုဲင်မꩻ ထွာဗာႏတေားဒျာႏ လꩻဗာႏတေားဒျာႏ အနာဂမ်မဂ်ဉာဏ်နယ် အရန်းပဉ်သွံရန်းနယ် ကရိုꩻနဝ်ꩻ ပွိုးတွမ်ႏ မွေးနေ။ အတမုဲင် အငုတ်ကို ကတူႏလွုမ်ꩻတဲ့ မွေးဒျာႏ မွေးဒျာႏ ကရိုꩻဒျာႏ ကတ္တပဖရာꩻစိုꩻခါ နာꩻဗာႏကို ဝိပဿနာတရာꩻ အကျောင်ꩻခရာႏဒွိုင်ꩻဒွိုင်ꩻ ဝွေꩻနဝ်ꩻနယ်။ နဝ်ꩻ နာꩻနုဲင်းကမသီး တနီꩻမူးမူးနဝ်ꩻတဲ့ မွေးတဝ်း မွေးနေ။ ကုသိုလ်ကရိုꩻဒါႏ အကျိုꩻယိုနဝ်ꩻ မိဉ်ႏဟွိုန်ဗာႏသွူတဲ့ လက်ခံဖေႏဗာႏလဲဉ်း ဆေ့ꩻဆေ့ꩻတဲ့ ပါရမီယိုနဝ်ꩻ ခဲငါမဲ့ အပါလွေꩻဒရင်ꩻကမ။ ကမသီးယို ယိုခါ နွတ်ꩻနီꩻကိုယို ပထမတလဲင်ႏတဲ့ ထင်ႏလဲဉ်း၊ ဒုတိယတလဲင်ႏတဲ့ ထင်ႏလဲဉ်း၊ တတိယတလဲင်ႏတဲ့ ထင်ႏလဲဉ်း၊ ယိင်းဟွိုန် ယိင်းသေစဲင်း ယိင်းဟွိုန် ယိင်းသေစဲင်း ဟွိုန်တိက်တိက် လက်ခံတိက်တိက် ဟွိုန်တိက်တိက် လက်ခံတိက်တိက် အာထုတ်တိက်တိက်တဲ့ ပါရမီနဝ်ꩻ ယိင်းဗွေ ယိင်းဗွေနဝ်ꩻသွူ။ ဝင်ꩻဟွိုန်ကို 1 မိနစ် တဆင်ႏဝွေꩻငါတဲ့ နဝ်ꩻ ယိုခါ ထွာလဲဉ်း အနာဂမ်အရန်း။ နဝ်ꩻက ဝိပဿနာယိုနဝ်ꩻ နာꩻအပ်နယ် နာꩻအပ်တနယ် နာꩻအပ်ငါ ကေꩻဇူꩻတရာꩻတန်ငါ တန်တနယ် တန်ဒျာႏ။ နာꩻဗာႏကို တဆင်ႏဝွေꩻငါတဲ့ ယိုခါနဝ်ꩻ လꩻလွဉ်လဲဉ်း အနာဂမ်ဉာဏ်နဝ်ꩻ။ အိုကလူႏဒျာႏသွမ်ꩻနဝ်ꩻတဲ့ ခေါ်ခေါ် နီဗွေႏဘုရားလူႏသွမ်ꩻထွူတဲ့ ကဝွေꩻ တပုဏ္ဏားနဝ်ꩻ လောင်းသွမ်ꩻထွူတဲ့ နီဗွေႏဘုရားနဝ်ꩻ ဟော်ꩻဖေႏစွဉ်ႏတရာꩻနဝ်ꩻ ဝွေꩻသီးမဝါဝင်ꩻနီꩻနဝ်ꩻ ထွာလွေꩻအနာဂမ်နဝ်ꩻနဝ်ꩻ ရာဇဝင်နဝ်ꩻ ဒွိုင်ꩻဒွိုင်ꩻ။ နဝ်ꩻတွော့ꩻ ဗွေႏစင်ꩻသီး အီႏလွေꩻချင်ႏ စက်ဝွန်ꩻဒေသနာတောႏဖဲ့ꩻတွော့ꩻ အဖတ်တဒွုမ် အသေးစိတ် ခြုဲင်းနယ်ဗော အဓိပ္ပါယ်ငါ။ ကမသီးတဲ့ သေဖေႏနေးက သေအာလဲဉ်းနေနေတဲင်တွော့ꩻ ဗွေႏစင်ꩻနဝ်ꩻ ခြုဲင်းနယ်ဗော ဒွိုင်ꩻဒွိုင်ꩻ ဖြွင်ꩻဖြွင်ꩻစ။ ကမအရွယ်ႏဖုံႏတန်တဲ့ ပွိုင်းလဲင်ႏနဝ်ꩻ ထင်ႏဗာႏလဲဉ်း။ ကမအရွယ်ႏပေႏဖုံႏတဲ့ ဉာဏ်သွမ်းဖုဲင်ငါတဲင်တွော့ꩻ အသေးစိတ်တဲ့ လွေꩻခရာႏအလိုႏတဒွုမ်။ လွေꩻဗော အဓိပ္ပါယ်ငါ။ လွေꩻဗာႏ အဓိပ္ပါယ် အဓိကတမုဲင်နဝ်ꩻ ကရိုꩻနဝ်ꩻ အင်္ဂါ 12 ပါး။ ဟန်ႏနီꩻနဝ်ꩻ ခြုဲင်းနယ်ချင်ႏ အင်္ဂါ 12 ပါး တွမ်ႏပအိုဝ်ႏအဓိပ္ပါယ် ပအိုဝ်ႏငဝ်းနေနော်။ အင်္ဂါ 12 ပါး အဓိပ္ပါယ် နဝ်ꩻနဝ်ꩻ ကမသီး တောင်ꩻလလꩻနော်။ အော်ဗွေႏရိုꩻမုဲင် ငဝ်းတဲ့ တဖြာꩻတဲ့ ထန်ႏတကာ ကမပေႏဖုံႏနဝ်ꩻ ရဲရဲပြောလေ ဒကာမငယ်တို့ အာမနာနဲ့လေနော်။ အယိုနဝ်ꩻ မိသားစုတရာꩻ ဆက်ခံဒျာႏနယ်။ အင်္ဂါ 12 ပါးယိုနဝ်ꩻ ပဋိစ္စသမုပ္ပါဒ် အင်္ဂါ 12 ပါးယိုနဝ်ꩻ ပဋိစ္စသမုပ္ပါဒ် စက်ဝွန်ꩻဒေသနာ တဖြုံႏဖြုံႏ ဗွေႏဗွေႏကိုယိုနဝ်ꩻ ဆွမ်ႏခါ။ အင်္ဂါ 12 ပါးနဝ်ꩻ နီပါးနဝ်ꩻ နံပါတ် 1 အကွက်ကို၊ ငတ်ꩻပါးယိုနဝ်ꩻ 7 အကွက်ကို၊ မွေးနေ။ သွံပါးယိုနဝ်ꩻ သွံအကွက်ကို၊ အင်္ဂါနီပါးယိုနဝ်ꩻ လစ်ꩻအကွက်ကို။ နဝ်ꩻနဝ်ꩻ အင်္ဂါ 12 ပါးယိုနဝ်ꩻ တပန်ခါဒျာႏ လစ်ꩻအကွက်ကို မွေးနေ။ အဓိကနဝ်ꩻ အဝိဇ္ဇာ သင်္ခါရ နံပါတ် 1 အကွက်။ နဝ်ꩻတဲ့ အင်္ဂါ 12 ပါးယို မိဉ်ႏခြုဲင်းနယ်သွူနဝ်ꩻ စက်ဝွန်ꩻဒေသနာ တဖြုံႏဖြုံႏယိုနဝ်ꩻ သေနာႏလဲဉ်း။ ဘုရားတဲ့ ထွာဘုရားကရိုꩻနဝ်ꩻ ပွိုးတမုဲင် အဝ်ႏအဝိဇ္ဇာ တိုꩻဇရာမရဏ သေတဲင်တွော့ꩻ ထွာဘုရား။ ပွိုးတမုဲင် ထွာဘုရားနယ် ပွိုးတွမ်ႏ အဝ်ႏအဝိဇ္ဇာ သေလွေꩻစွဉ်ႏ ဝွေꩻသီးအစဲဉ်ႏ။ အဝိဇ္ဇာ ပစ္စယာ သင်္ခါရာ။ ပွိုးတမုဲင် ကရိုꩻနဝ်ꩻ နီဗွေႏဘုရားနဝ်ꩻ သေလꩻစွဉ်ႏနီယို။ အဝိဇ္ဇာ ပစ္စယာ သင်္ခါရာ၊ သင်္ခါရာ ပစ္စယာ ဝိညာဏံ၊ ဝိညာဏံ ပစ္စယာ နာမရူပံ၊ နာမရူပ ပစ္စယာ သလ္လာယတနံ။ ပါဠိနဝ်ꩻနဝ်ꩻ ဒါႏအုံနေကောင် ကမသီးနဝ်ꩻ။ နဝ်ꩻနဝ်ꩻ ဝုဲင်ႏဘုရားနဝ်ꩻ အဝ်ႏနဝ်ꩻ နဝ်ꩻနဝ်ꩻ နဝ်ꩻနဝ်ꩻ အနုလောမ ပဋိလောမတဲ့ အဝိဇ္ဇာ ပစ္စယာ သင်္ခါရာ။ ပွိုးတွမ်ႏ အဝိဇ္ဇာယိုနဝ်ꩻ သင်္ခါရတရာꩻ ထွာလွဉ်ဗာႏ မွေးနေ။ ပွိုးတွမ်ႏ သင်္ခါရကရိုꩻဒါႏ အကျောင်ꩻတရာꩻယိုနဝ်ꩻ ဝိညာဉ်ကရိုꩻဒါႏ အကျိုꩻတရာꩻ ထွာလွဉ်ဗာႏ ပိုတမ်းဝိညာဉ်တဲင် နာမ်ရူပ်ကရိုꩻဒါႏ အကျိုꩻတရာꩻ ထွာလွဉ်ဗာႏ အကျောင်ꩻအကျိုꩻ အကျောင်ꩻအကျိုꩻနဝ်ꩻ သွူမꩻ။ အနဝ်ꩻနဝ်ꩻ ထွာလွေꩻသွူ အဝိဇ္ဇာပစ္စယာသင်္ခါရ၊ တွိုႏသွူ ဇာတိပစ္စယာ ဇရာမရဏံ သောကပရိဒေဝ ဒုက္ခဒေါမနဿ ဥပါယာသာ သမ္ဘဝန္တိ၊ ဧဝမေတဿ ကေဝလဿ ဒုက္ခက္ခန္ဓဿ သမုဒယော ဟောတိ။ နဝ်ꩻနဝ်ꩻ သေလဲဉ်းတပန်ပုံႏ မꩻ။ ဗောဓိညောင်မူႏခလာယိုနဝ်ꩻ နီဗွေႏ သေလွေꩻစွဉ်ႏ အကျောင်ꩻအကျိုꩻ အကျောင်ꩻအကျိုꩻ သံသရာယိုနဝ်ꩻ တပန်ဒျာႏတွမ်ႏ အကျောင်ꩻအကျိုꩻ တန်ဒျာႏမꩻယို ကရိုꩻဒါႏ အနုလောမဉာဏ်ယိုနဝ်ꩻ ပထမရီ နီဗွေႏဘုရားသေထွူ နဝ်ꩻက ထန်ႏဗာႏ မိဉ်ႏမဲဉ်ထန်ႏမွေးစွဉ်ႏ သံသရာကိုယိုနဝ်ꩻ ပယ်ႏဗာႏထာꩻမုဲင်ဟောင်းတဲ့ နီဗွေႏဘုရားထွားချင်နဝ်ꩻ အဝိဇ္ဇာယာ တွေဝ အသေသဝိရာဂနိရောဓာ သင်္ခါရနိရောဓော။ ယိုဟန်နဝ်ꩻ အဝိဇ္ဇာပစ္စယာ သင်္ခါရ၊ ပစ္စယကရိုꩻနဝ်ꩻ အကျောင်ꩻတရာꩻ။ ဟေတုပစ္စယာ အာရမ္မဏပစ္စယာ၊ နဝ်ꩻ ပအိုဝ်ႏနဝ်ꩻ ဟေတုပစ္စယော အာရမ္မဏပစ္စယော၊ ပစ္စယောကရိုꩻနဝ်ꩻ အကျောင်ꩻတရာꩻ မꩻ။ အကျောင်ꩻအကျိုꩻတရာꩻ နဝ်ꩻမꩻ ယိုကိုနဝ်ꩻ မိဉ်ႏမဲဉ်လွတ်ထန်ႏ သံသရာကိုယိုနဝ်ꩻ အဝိဇ္ဇာယာ တွေဝ အသေသဝိရာဂနိရောဓာ။ ဝိရာဂကရိုꩻဒါႏ နေးတွမ်ႏရာဂ၊ ရာဂတွမ်ႏ အဝိဇ္ဇာယိုနဝ်ꩻ မိဉ်ႏပယ်ႏလꩻနဝ်ꩻ ဝိရာဂနိရောဓာ သင်္ခါရနိရောဓော။ အဝိဇ္ဇာကိုယိုနဝ်ꩻ ရာဂကရိုꩻဒါႏ တရာꩻ တဟဝ်တဝ်း တရာꩻဖုံႏတွမ်ႏ အဝိဇ္ဇာယိုနဝ်ꩻ နီသွဉ်းသီး မိဉ်ႏပယ်ႏလꩻယိုနဝ်ꩻ မꩻ။ အဝိဇ္ဇာယို မိဉ်ႏပယ်ႏလꩻယိုနဝ်ꩻ သင်္ခါရလဲ့ ပယ်ႏဗာႏ ပယ်ႏထိုလဲဉ်း၊ သင်္ခါရယိုနဝ်ꩻ မိဉ်ႏချုတ်ထိုတဲ့ ဝိညာဉ်တဲ့ ချုတ်လဲဉ်း မꩻ။ ဝိညာဉ်ယို ချုတ်ထိုလဲဉ်းတဲ့ နာမ်ရူပ်တဲ့ ချုတ်လဲဉ်း။ နဝ်ꩻ အနုလောမ၊ နဝ်ꩻ ပဋိလောမ၊ အနုလောမ ပဋိလောမ။ အနုလောမကရိုꩻနဝ်ꩻ သံသရာတပန်ပုံႏ၊ ပဋိလောမကရိုꩻနဝ်ꩻ သံသရာကို ကထန်ႏပုံႏ။ အသေစွဉ်ႏတဖူꩻနဝ်ꩻ နီလီတဲင်တွော့ꩻ ထွာဘုရား။ နဝ်ꩻမꩻ ဟန်ႏနီꩻနဝ်ꩻ ယောဂီသီး ဗွေႏစင်ꩻသီးလတဲ့ ထွာလဲဉ်းဘုရားတပဲ့တဲင်တွော့ꩻ အဝိဇ္ဇာ အင်္ဂါ 12 ပါး အဓိပ္ပါယ်ယိုနဝ်ꩻ အလိုꩻသေလလင် ဒေါ့ꩻတဲ့ ဒေါ့ꩻဒွိုင်ꩻဒွိုင်ꩻနဝ်ꩻတဲ့ ဗွေႏစင်ꩻထွူလဲဉ်း။ အဝိဇ္ဇာပစ္စယော ပိုတွမ်ႏ အကျောင်ꩻတရာꩻနဝ်ꩻ တပန်ပုံႏ။ မိဉ်ႏမာꩻသီ အဝိဇ္ဇာနဝ်ꩻ သင်္ခါရတသီ၊ သင်္ခါရယိုနဝ်ꩻ မိဉ်ႏမာꩻသီတဲ့ ဝိညာဉ်တသီ။ နဝ်ꩻနဝ်ꩻ သံသရာထန်ႏပုံႏ။ ဒေါ့ꩻနုဲင်းနဝ်ꩻတဲ့ ထွူလဲဉ်း။ မိဉ်ႏခြုဲင်းနယ်ဖေႏ ယောဂီသီး ဖေႏနေးက ဗဟုသုတလꩻအာအာ မꩻ။ လꩻအာအာတဲင်တွော့ꩻ လိတ်အုပ်ကို ကတဲမ်းဒျာႏအတွိုင်ꩻ တဖြုံႏတဖြုံႏ အဓိပ္ပါယ် ဖေႏနေးက သေလွေꩻဗာႏ ပအိုဝ်ႏဘာသာနေ။ ရေမတ်လွေꩻနုဲင်းနဝ်ꩻတွော့ꩻ ဗွေႏစင်ꩻခြုဲင်းနယ်ဖေႏ အလင်နဝ်ꩻ အဝိဇ္ဇာကရိုꩻနဝ်ꩻတဲ့ ဗွေႏစင်ꩻခြုဲင်းနယ်ထွူလဲဉ်း ကမာꩻသီးတဲ့ တွိုႏစွဉ်ႏယိုခါ ကမာꩻသီးတဲ့ တွင်ꩻလꩻဒျာႏ မꩻ။ အဝိဇ္ဇာကရိုꩻနဝ်ꩻ ထာꩻမုဲင် သေတဝ်းနဝ်ꩻ ကမာꩻတွင်ꩻလꩻလဲဉ်း။ ကမာꩻအိုပေႏပေႏ ကမာꩻရွယ်ပေႏဖုံႏနဝ်ꩻ အလိုꩻတွင်ꩻလꩻဒျာႏ မꩻ။ အဝိဇ္ဇာကရိုꩻနဝ်ꩻ ထာꩻမုဲင် ကမာꩻရွယ်တန်ဖုံႏတဲ့ ရိုꩻလဲဉ်း။ အဝိဇ္ဇာကရိုꩻနဝ်ꩻ သေတဝ်းတဲ့ ကမာꩻပေႏဖုံႏနဝ်ꩻ မိဉ်ႏဒေါ့ꩻထာꩻမုဲင် အဝိဇ္ဇာကရိုꩻနဝ်ꩻ သေတဝ်း။ မိဉ်ႏဗွေႏစင်ꩻရီသမ်းချင်နဝ်ꩻ သေတဝ်းနဝ်ꩻ သေတဝ်း ထာꩻမုဲင်နဝ်ꩻ သူဝင်ꩻဒါလဲဉ်းကွယ်ႏနဝ်ꩻ ကမာꩻပေႏဖုံႏလဲ့ ဒေါ့ꩻလွဉ်မꩻနဝ်ꩻ။ သေတဝ်းနဝ်ꩻ သေတဝ်း သစ္စာလစ်ꩻပါꩻ၊ သစ္စာလစ်ꩻပါꩻလွုမ်ꩻတဲ့ မွေးတဝ်းတဲ့ သေတဒွိုန်းက သံသရာအမော့ꩻဆꩻငါ၊ သံသရာအမော့ꩻဆꩻချာ၊ သံသရာအမော့ꩻဆꩻငါတွမ်ႏ သံသရာအမော့ꩻဆꩻချာတွမ်ႏ ပဋိစ္စသမုပ္ပါဒ်။ သေတဝ်းယိုနဝ်ꩻ ဟဲ့ꩻထာꩻမုဲင် ဟဲ့ꩻအဝိဇ္ဇာ။ မꩻ နဝ်ꩻနဝ်ꩻ ခြုဲင်းနယ်ထွူလဲဉ်း။ သင်္ခါရ၊ သင်္ခါရကရိုꩻနဝ်ꩻ သင်္ခါရကရိုꩻနဝ်ꩻ အဓိပ္ပါယ်နဝ်ꩻ ဗွေႏစင်ꩻခြုဲင်းနယ်ဗာႏလဲဉ်း နုဲင်းမုဲင်နဝ်ꩻ။ ငမ်းမွုန်းမုံ ငမ်းမွုန်းမုံ ယိုကိုနဝ်ꩻ ငမ်းလꩻတဝ်းနဝ်ꩻဝွေꩻ။ ဗွေႏစင်ꩻတဲ့ တွယ်ꩻတဝ်း။ သင်္ခါရကရိုꩻနဝ်ꩻ ထာꩻမုဲင် ထာꩻမုဲင် နဝ်ꩻ စွဉ်ႏကဲဆက်နဝ်ꩻ ပေါင်ꩻထစ်ထိုနဝ်ꩻ။ ဒေါ့ꩻပေါင်ꩻရရဲင်းနဝ်ꩻ ဒေါ့ꩻပေါင်ꩻရရဲင်းမꩻ နဝ်ꩻမꩻ ဗွေႏစင်ꩻသီးလဲ့ ဒေါ့ꩻပေါင်ꩻကိုင်နဝ်ꩻ။ သင်္ခါရကရိုꩻနဝ်ꩻ ထာꩻမာꩻ။ ပုည္ညာဘိ သင်္ခါရ၊ အပုည္ညာဘိ သင်္ခါရ၊ အာနိဉ္စာဘိ သင်္ခါရ၊ ကုသိုလ်ဓမ္မာ အကုသိုလ်ဓမ္မာ၊ သမထထာꩻမာꩻ။ ကိုထာꩻမုဲင် ဗွေႏစင်ꩻနဝ်ꩻ ဒေါ့ꩻစွဉ်ႏအငဝ်းယို သေသေနယ်။ ဗွေႏစင်ꩻဟော်ꩻတရာꩻဒါႏတဝ်းတဲ့ မိဉ်ႏဒေါ့ꩻသေသေနေယိုနယ် မွေးတဝ်း။ တရာꩻမိဉ်ႏဟော်ꩻမွေးနဝ်ꩻ ရာဇဝင်ꩻဖုံး အဝ်ႏအာဒျာႏ။ တရာꩻယိုနဝ်ꩻ မိဉ်ႏအွဉ်ႏသေကမသီး သꩻကို ဖေႏနေးက သေလလာ အလဲင်ႏလဲင်ႏ အခေါက်ခေါက်။ ဗွေႏစင်ꩻ သဲင်ꩻချင်ႏတရာꩻ ကဟော်ꩻထွူလဲဉ်းကိုယိုနဝ်ꩻ ပိုထာꩻမုဲင် ငမ်းကမသီး အွဉ်ႏဖေင်ꩻ အဓိကနဝ်ꩻ နဝ်ꩻဒျာႏကမ ဟော်ꩻတလဲင်ႏလတဒွိုန်းတဲ့ မိဉ်ႏအွဉ်ႏသေအလဲင်ႏလဲင်ႏ ရီတလဲင်ႏလတဝ်း ရီသမ်းချင်ႏနဝ်ꩻ ယိုနဝ်ꩻ မန်းနဝ်ꩻ ဒေါ့ꩻနေမုဲင် သꩻကို ခဏခဏ နွေးပေးတဲ့သဘော။ သꩻ နွေးပေးတဲ့သဘော။ သꩻကို ခဏခဏ နွေးပေးရင် ဘာဖြစ်မလဲ။ အလွတ်ရမယ်။ အလွတ်ရပြီဆိုရင် ဗော်လအလွတ်နဝ်ꩻ ဒါအလွတ်နဝ်ꩻ ထွာထာꩻမုဲင် ယံသေၸႅတ်ႈဗာႏ မꩻ ယံသေထပ်ဗာႏ သံသရ လွတ်ထန်ႏအကျောင်ꩻ မန်းရင်ꩻဩ။ ဗော်ဒါစဲ့ꩻလဲ့နဝ်ꩻ ထွာထာꩻမုဲင် သံသရကို လွတ်ထန်ႏအကျောင်ꩻတရာꩻနဝ်ꩻမꩻ ငမ်းအွဉ်ႏဖေင်ꩻဟောင်းတဲင်တွော့ꩻ တရာꩻစခန်းကိုယိုနဝ်ꩻ ဒါဆစ်ꩻဆေꩻတယဝ်း ဖေႏနေးကတောင်ꩻလလာ မꩻ ဒါဆစ်ꩻဆေꩻတဲ့ မတ်လဆစ်ꩻဆေꩻယိုနဝ်ꩻ မတ်မွေးမွေး တောင်ꩻလမွေးမွေးတဲ့ နဝ်ꩻနဝ်ꩻတဲ့ အကျိုꩻတန်တန် ဘုရာꩻငဝ်းတငွါတငွါယိုနဝ်ꩻ ဘုရာꩻတဆူꩻကုဲင်။ ဗုဒ္ဓဘုရာꩻငဝ်းယိုနဝ်ꩻ တငွါနဝ်ꩻ ဘုရာꩻတဆူꩻတဲ့ ရေမတ်ဗာႏ ဘုရာꩻတဆူꩻတဲ့။ နဝ်ꩻနဝ်ꩻ ဘုရာꩻဒေါ့ꩻခါလဲဉ်း ဒေါ့ꩻခါမုဲင်ခါနယ်ကိုနဝ်ꩻ ဘုရာꩻအီႏကူသူပရိနိဗ္ဗာန်နဝ်ꩻ ဘုရာꩻနဝ်ꩻ ဒေါ့ꩻအာနန္ဒာႏ ဝွေꩻဖူးခိုအာနန္ဒာႏထျꩻ အာနန္ဒာႏ တဲစွဉ်ႏယိုမာꩻငါ ဘုရာꩻကူလဲဉ်းသွူ နိဗ္ဗာန်နဝ်ꩻ သီသꩻကိုနဝ်ꩻ ယူႏမွိုန်းနုဲင်းနုဲင်းယိုနေား။ ဘုရာꩻနဝ်ꩻ အဲဉ်ႏတဝ်းဒွုမ်လောကကို ယူႏမွိုန်းနေနဝ်ꩻတဲ့။ ဘုရာꩻနဝ်ꩻ အဲဉ်ႏတဝ်းလောကကို သီမိဉ်ႏယူႏနေနဝ်ꩻနဝ်ꩻ သီနားလုံသွင်ꩻမာꩻလဲဉ်း။ အမဲဉ်ႏနဝ်ꩻ သီနဝ်ꩻ အလိုꩻနားလုံသွင်ꩻဗာႏနေယိုနေား။ ဘုရာꩻကူလဲဉ်းသွူ နိဗ္ဗာန်လဲ့တဲ့ ဘုရာꩻကဟော်ꩻသေခါဒါႏ ငဝ်းတငွါတငွါယိုနဝ်ꩻ ဘုရာꩻတဆူꩻတဆူꩻကွယ်ႏနေား။ ဘုရာꩻငဝ်းတငွါနဝ်ꩻ သီရိုꩻသေဗာႏ နုဲင်းဘုရာꩻတဆူꩻတဲ့။ ယိုခါနဝ်ꩻ ဘုရာꩻနဝ်ꩻ နမ်းနဝ်ꩻ ကူနိဗ္ဗာန်ရိုꩻလဲ့တဲ့ ပကူလဲဉ်း ပရိနိဗ္ဗာန်ရိုꩻလဲ့တဲ့ ဘုရာꩻကဟော်ꩻသေခါဒါႏ ငဝ်းတငွါတငွါယိုနဝ်ꩻ ဘုရာꩻတဆူꩻ တန်ဖိုးအဝ်ႏနေနဝ်ꩻစင်ꩻ။ နဝ်ꩻမꩻ သီယိုနဝ်ꩻ ခွေဗွေႏဘုရာꩻကဟော်ꩻသေခါဒါႏ ငဝ်းယိုနဝ်ꩻ ရိုꩻသေနုဲင်းဘုရာꩻတဆူꩻတဆူꩻတဲင်တွော့ꩻ ဘုရာꩻငဝ်းတငွါတငွါနဝ်ꩻ သီမိဉ်ႏအွဉ်ႏဒါႏတန်ဖိုး နုဲင်းဘုရာꩻတဆူꩻတဆူꩻယိုနဝ်ꩻ သီလစွဉ်ႏနိဗ္ဗာန်ကွယ်ႏနေား။ ဘုရာꩻအဝ်ႏသေသေဒျာႏ လောကကိုတဲ့။ ဘုရာꩻအဲဉ်ႏတဝ်းမွေးတဝ်း ဘုရာꩻအဝ်ႏဒျာႏ လောကကိုတဲ့။ ဘုရာꩻနဝ်ꩻ အဝ်ႏနယ် အဲဉ်ႏတဝ်းနယ် အဝ်ႏ။ ဘုရာꩻငဝ်းယိုနဝ်ꩻ ဘုရာꩻတဆူꩻတဲ့။ နဝ်ꩻနဝ်ꩻ မုဲင်ဒေါ့ꩻအီႏ ဗွေႏမျတ်ဘုရာꩻရိုꩻဒျာႏ ဝင်ꩻဒေါ့ꩻတဲ့ မွေးတဝ်းနေား။ နဝ်ꩻမꩻ ငဝ်းယိုနဝ်ꩻ ဘုရာꩻကဟော်ꩻသေခါဒျာႏ ထာꩻမခန္ဓာပေါင်း 84,000 မꩻ 84,000 ထာꩻမခန္ဓာယိုနဝ်ꩻ နဝ်ꩻက ဘုရာꩻအဆူꩻပေါင်းခမုဲင် 84,000 84,000 ယိုနဝ်ꩻ 84,000 ယိုနဝ်ꩻ ဒါႏလို့တဝ်းလဲ့တယဝ်း ဒါႏတငွါ ဘုရာꩻငဝ်းတငွါတငွါနဝ်ꩻ ရိုꩻရိုꩻသေသေ သေလလာတဲင်တွော့ꩻ ရိုꩻသေမွေးစနဝ်ꩻ အပါယ်လစ်ꩻဘုံကို လွတ်လဒျာႏတဲ့နေား။ နဝ်ꩻမꩻ အဝိဇ္ဇာယိုနဝ်ꩻ နီသွဉ်းသီး မိဉ်ႏသေမွေးတဲ့ နီသွဉ်းသီး လောက်နာႏတဒွုမ် အဝိဇ္ဇာတဖူꩻယိုနဝ်ꩻ နီလဒေါင်ꩻနိဗ္ဗာန်။ သေမွေးစွဉ်ႏ တဏှာအဓိပ္ပါယ်တွော့ꩻ လောလွဉ်တဝ်း မာꩻလွဉ်တဝ်း တဏှာတဖူꩻယိုနဝ်ꩻ ထောင်လွဉ်တဝ်း တဏှာတဖူꩻယိုနဝ်ꩻ လနိဗ္ဗာန်။ မꩻ ဗွေႏစင်ꩻဟော်ꩻထွူလဲဉ်း တဏှာယံ ဇာယတိ သောကော တဏှာယံ ဇာယတိ ဘယံ တဏှာယ ဝိပမုတ်တောစ နတ္တိ သောကော ကုတော ဘယံ။ နဝ်ꩻနဝ်ꩻ သေလလာစွဉ်ႏ တဏှာအပါယ်တွော့ꩻ သေလလာ တဏှာအပါယ်တွော့ꩻ မိဉ်ႏပါယ်လတဏှာနဝ်ꩻ လနိဗ္ဗာန်တဲ့နဝ်ꩻ။ ဘုရာꩻရိုꩻပါယ်လတဏှာနဝ်ꩻ လ ထွာတမုဲင် ထွာနိဗ္ဗာန် လနိဗ္ဗာန်။ နဝ်ꩻ နဝ်ꩻမꩻ ဘုရာꩻငဝ်းတငွါတငွါယိုနဝ်ꩻ တန်ဖိုးအဝ်ႏမွေးစွဉ်ႏထာꩻနဝ်ꩻနယ် အရှုံးအဲဉ်ႏတဝ်း။ နဝ်ꩻမꩻ ဗွေႏစင်ꩻသီးဒေါ့ꩻ အထပ်တပ်နဝ်ꩻ ပိုတမုဲင် မိဉ်ႏအွဉ်ႏသေကမသီး ငမ်းအွဉ်ႏဖေင်ꩻဒါႏ ဗွေႏစင်ꩻသီးနဝ်ꩻတဲ့ တောင်ꩻဗာႏလဲဉ်းသေသေ ကဟော်ꩻဗာႏသေသေလဲင်ႏတွော့ꩻ အွဉ်ႏဖေင်ꩻနုဲင်းတဒွုမ် ပွိုင်းလဲင်ႏနဝ်ꩻသွူ။ နဝ်ꩻ ကမသီးနဝ်ꩻ နာꩻဗာႏတလဲင်ႏနီလဲင်ႏလွုမ်ꩻနဝ်ꩻ ငမ်းအွဉ်ႏဖေင်ꩻဒါႏ။ နဝ်ꩻမꩻ အဝိဇ္ဇာကရိုꩻနဝ်ꩻ အဓိပ္ပါယ်လတမုဲင် အဝိဇ္ဇာကရိုꩻနဝ်ꩻ သေတဝ်း သေတဝ်း သစ္စာလေးပါး သေတဝ်း သံသရ အမော့ꩻဆာငါ အမော့ꩻဆာချာ။ မꩻ အမော့ꩻဆာငါ တွမ်ႏ အမော့ꩻဆာချာ တွမ်ႏ ပဋိစ္စသမုပ္ပါဒ်ကရိုꩻဒါႏ ယိုသွတ်ꩻပါꩻ မိဉ်ႏတသေတဝ်းနဝ်ꩻ ဟဲ့ꩻအဝိဇ္ဇာ။ နဝ်ꩻထွူတဲင် သင်္ခါရ သင်္ခါရကရိုꩻနဝ်ꩻ တမုဲင် ထာꩻမာꩻ ထာꩻမာꩻကရိုꩻနဝ်ꩻ ကုသိုလ်ထာꩻမာꩻ အကုသိုလ်ထာꩻမာꩻတွမ်ႏ သေတဝ်း သစ္စာတဲင်တွော့ꩻ အုံလွေꩻတရာꩻနဝ်ꩻ ဟဲ့ꩻသမထထာꩻမာꩻ။ ဟဲ့ꩻထာꩻမုဲင်နဝ်ꩻ ဟဲ့ꩻသမထထာꩻမာꩻ။ ယိုနဝ်ꩻ ဟဲ့ꩻသင်္ခါရ။ သင်္ခါရယိုနဝ်ꩻ မိဉ်ႏဒေါ့ꩻအလင်နဝ်ꩻ အဝ်ႏဒွုမ်ကတနယ်။ ပုညဝိသင်္ခါရ၊ အပုညဝိသင်္ခါရ၊ အာနန္ဒဝိသင်္ခါရနဝ်ꩻ အဓိပ္ပါယ်တနယ်။ တနယ်နဝ်ꩻ ကာယကံ၊ ဝစီကံ၊ မနောကံ၊ ယိုတဲ့ သင်္ခါရ။ ကာယသင်္ခါရ၊ ဝစီသင်္ခါရ၊ မနောသင်္ခါရ။ မွေးနေ ကာယကံထာꩻမာꩻ၊ ဝစီကံထာꩻမာꩻ၊ မနောကံထာꩻမာꩻ။ နဝ်ꩻမꩻ သင်္ခါရကရိုꩻနဝ်ꩻ အဓိပ္ပါယ်လꩻနေမုဲင် ထာꩻမာꩻ။ ထာꩻမာꩻနေမုဲင် ကာယကံထာꩻမာꩻ၊ ဝစီကံထာꩻမာꩻ၊ မနောကံထာꩻမာꩻ။ ဗောရိုꩻ ကာယကံထာꩻမာꩻတဲ့ မာꩻသီဝင်ꩻအသက်၊ တခွန်ဝင်ꩻဥစ္စာ၊ မွေးနေ တွမ်ႏ အဒိန္နာဒါန၊ ကာမေသု မိစ္ဆာစာရာ၊ တွမ်ႏ ပါဏာတိပါတာ၊ အဒိန္နာဒါန၊ ကာမေသု မိစ္ဆာစာရာ၊ ယိုသွံပါꩻနဝ်ꩻ ဟဲ့ꩻ ကာယကံ။ ထာꩻမုဲင်နဝ်ꩻ ကာယကံ။ ကာယ ဗောအဟဝ်တဲ့ ကာယ သူစရိုက်၊ ကာယသုစရိတ၊ ကာယကံအဟဝ်သွံပါꩻ။ မွေးနေ မိဉ်ႏရှောင်လꩻနဝ်ꩻ ကာယသုစရိတ။ ဗောရှောင်လꩻတဝ်း မာꩻသီဝင်ꩻအသက် တခွန်ဝင်ꩻဥစ္စာတွမ်ႏ မာꩻလွေꩻ ကာမေသု မိစ္ဆာစာရာယိုနဝ်ꩻ ထွာလွေꩻစွဉ်ႏ ကာယဒုစရိတ။ မွေးနေ သုစရိတတွမ်ႏ ဒုစရိတ။ သုစရိတကရိုꩻနဝ်ꩻ အဟဝ်၊ ဒုစရိတကရိုꩻနဝ်ꩻ အကုဲင် တဟဝ်တဝ်း။ နဝ်ꩻနဝ်ꩻ ကာယသင်္ခါရ ကာယကံထာꩻမာꩻ၊ ဝစီသင်္ခါရကရိုꩻနဝ်ꩻ ဝစီသင်္ခါရကရိုꩻနဝ်ꩻ ဝစီကံထာꩻမာꩻ။ ဝစီကံနဝ်ꩻ အခမုဲင်ပါꩻ လစ်ꩻပါꩻ။ ဝစီကံလစ်ꩻပါꩻကရိုꩻနဝ်ꩻ မုသာဝါဒါ၊ ပိသုနဝါစာ၊ ဖရုသဝါတာ၊ သမ္ဖပ္ပလာပဝါစာတဲ့။ မုသာဝါဒါကရိုꩻနဝ်ꩻ ဒေါ့ꩻလဲဉ်းထာꩻ၊ ပိသုနဝါစာကရိုꩻနဝ်ꩻ ငဝ်းယိုဖဲ့ꩻနဝ်ꩻ ပသာဥစ္စာဖဲ့ꩻ မာꩻရွိုꩻဝင်ꩻနဝ်ꩻ ပိသုနဝါစာ။ နဝ်ꩻနဝ်ꩻ ပအိုဝ်ႏခွေဒေါ့ꩻဒါႏတခွေနဝ်ꩻနဝ်ꩻ ပုင်လဲဉ်းနဝ်ꩻ ရီဖိုဗာႏ ကမာꩻသီးဒေါ့ꩻဖေႏလꩻနေကောင် ဂုဏ်တိုက်တာ ဘယ်လို ခေါ်မှာတုံး၊ ဘယ်သူတတ်တုံး။ ဂုဏ်တိုက်တာ။ ဂုဏ်တိုက်တယ်ဆိုတာ သိလား၊ ဗမာစကားနဲ့ ဂုဏ်တိုက်တာဆိုတာ။ ဒီဘက်စကားကိုကျတော့ ဟိုဘက်သွားပြောတာနော်၊ ဟိုဘက်စကားကို ဒီဘက်သွားပြော၊ အဲ့လိုမျိုး။ ပိသုနဝါစာနဝ်ꩻ ဖေႏသက်သေ ဥပမာတပုဒ်နော်။ ကဿပဗွေႏမျတ်ဘုရာꩻစိုꩻခါယိုနဝ်ꩻ ကဿပဘုရာꩻနဝ်ꩻ အညာကန်းတကနော်၊ နဝ်ꩻမꩻ ရာဇဝင်အဝ်ႏအာတနော်။ ကဿပဘုရာꩻခေတ်တွမ်ႏ ဂေါတမဘုရာꩻယိုနဝ်ꩻ အဝ်ႏဗော့ꩻဝင်ꩻကနယ်။ ဘုရာꩻနီဆူꩻအခလဲကိုနဝ်ꩻ ဘုရာꩻအလင်တဲ့ ပွင်ꩻတကမနေ။ နဝ်ꩻမꩻ ဂေါတမဘုရာꩻအရီးနဝ်ꩻ ကဿပဘုရာꩻတဲင်တွော့ꩻ အကျောင်ꩻပြုတ်တွမ်ႏ ကဿပဘုရာꩻနဝ်ꩻ ရာဇဝင်အဝ်ႏအာတနော်။ ကဿပဘုရာꩻစိုꩻခါနဝ်ꩻ ရဟန်ꩻနီပါꩻနဝ်ꩻ ဖိန်းမွေးစွဉ်ႏထာꩻ။ ရဟန်ꩻနီပါꩻယိုနဝ်ꩻ ဒါႏတဝ်းလိတ်လဲ့တဲ့ ဖိန်းမွေးစွဉ်ႏထာꩻ အုံဒျာႏ တောခြာကို ဘိုင်ဘတ်တိနီဝေကေဗော အုံဒျာႏတောခြာကို ရဟန်ꩻနီပါꩻယိုနဝ်ꩻ အုံဒျာႏ တောခြာရိုꩻလဲ့တဲ့ အာထုတ်တရာꩻနဝ်ꩻနယ် လိတ်တဲ့သွဉ်တဝ်းတဲ့ အာထုတ်တရာꩻ ဖိန်းမွေးစွဉ်ႏ။ ဝွေꩻသီးနီပါꩻနဝ်ꩻ ဝွေꩻဗွေႏသီးနဝ်ꩻ ကွာꩻကိုတဝါလွုမ်ꩻ တပါꩻတွမ်ႏတပါꩻနဝ်ꩻ ကွာꩻကိုတဝါ။ အပါꩻပေႏနဝ်ꩻ ရိုႏသေမွေးစွဉ်ႏ အဝါတန်တပါꩻမွေးနေ။ အဝါတန်တပါꩻလဲ့တဲ့ ရိုႏသေနုဲင်းစွဉ်ႏ အဝါပေႏတပါꩻ နုဲင်း ဖူးဝေးရင်ꩻရင်ꩻနဝ်ꩻ။ ဝွေꩻသီးရက်မွေးစွဉ်ႏ တဖြာꩻတွမ်ႏတဖြာꩻနဝ်ꩻနယ် ဖိန်းမွေးစွဉ်ႏဝင်ꩻ။ နဝ်ꩻတွော့ꩻ တကာႏသီးတဲ့ ရိုႏသေမွေးစွဉ်ႏ ဝွေꩻသီးနီပါꩻ။ တွိုႏတနီꩻနဝ်ꩻ ဓမ္မကထိကတပါꩻနဝ်ꩻ အကျော်လွဉ် ဝွေꩻဗွေႏသီးကျောင်ꩻ နဝ်ꩻထီႏစွဉ်ႏ ဝွေꩻဗွေႏသီးနဝ်ꩻ ဖိန်းမွေးစွဉ်ႏထာꩻယို။ ဓမ္မကထိကယိုနဝ်ꩻ တရာꩻတဲ့ဟော်ꩻဒျာႏ သꩻတဲ့ဗော်လဲ့ သꩻဟဝ်တဝ်းနော်။ သꩻဟဝ်တဝ်း နဝ်ꩻနဝ်ꩻ အစ္ဆာမိစ္ဆရိယဖုံႏနဝ်ꩻ ဝင်ꩻမာꩻအဟဝ်နဝ်ꩻ မိဉ်ႏထီႏတဝ်း။ နဝ်ꩻမꩻ ဓမ္မကထိကယိုနဝ်ꩻ ထွာလောဘ မိဉ်ႏလꩻကျောင်ꩻ မိဉ်ႏလꩻတမုဲင်နဝ်ꩻ မိဉ်ႏလꩻကျောင်ꩻတွော့ꩻ ရဟန်ꩻနီပါꩻ ကဖိန်းဒျာႏထာꩻယိုနဝ်ꩻ ရဟန်ꩻပေႏထျꩻနဝ်ꩻ လွေꩻဒေါ့ꩻတမျိုꩻ ရဟန်ꩻတန်ထျꩻနဝ်ꩻ ဒေါ့ꩻတမျိုꩻတွော့ꩻ အွဉ်ႏရွိုꩻဝင်ꩻဝွေꩻသီး အွဉ်ႏရွိုꩻဝင်ꩻနဝ်ꩻ အဆုဲင်ꩻသွတ်ꩻနဝ်ꩻ ဝွေꩻသီးနဝ်ꩻ တပါꩻတွမ်ႏတပါꩻနဝ်ꩻ ရွိုꩻဝင်ꩻတွော့ꩻ ပယ်ႏစွဉ်ႏကျောင်ꩻနုဲင်းနုဲင်းဝင်ꩻ။ နဝ်ꩻနဝ်ꩻ ဓမ္မကထိကနဝ်ꩻ အုံလꩻစွဉ်ႏကျောင်ꩻကို ဆုဲင်ꩻမꩻ ဝွေꩻသီးယိုနဝ်ꩻ ခွဲးချင် နေင်ႏပေါင်း 100 မꩻ ဝွေꩻဗွေႏသီးနဝ်ꩻ ခွဲးချင်တွော့ꩻ တွင်ꩻပြင်ꩻချင် ပငါပရာꩻတဲင်တွော့ꩻ နီဗွေႏနဝ်ꩻ ဒေါ့ꩻဗာႏနေခွေနီယို ခွေဒေါ့ꩻဗာႏတဝ်းတန်မွေးနယ်။ နဝ်ꩻ ဒေါ့ꩻဗာႏနေနီယို ခွေတဒေါ့ꩻဗာႏတဝ်းဗွေႏ။ အကျောင်ꩻပြုတ်တွမ်ႏ ဓမ္မကထိက နီသွဉ်းသီး မေတ္တာတရား ကုဲင်ထိုကနော်တဲ့။ နဝ်ꩻမꩻ ဝွေꩻသီးယိုနဝ်ꩻ အွဉ်ႏဖော့ဝင်ꩻ ပငါပရာꩻတဲင်တွော့ꩻ အငိုးတဲင်တွော့ꩻ အတွမ်ႏလနုဲင်းဝင်ꩻတဲင်တွော့ꩻ ကျားလွေꩻချင် ကျောင်ꩻကိုတဲ့ ဝါးလွေꩻချင် ဓမ္မကထိက နဝ်ꩻ ဝါးထိုꩻချင် ဓမ္မကထိက ဓမ္မကထိကယိုနဝ်ꩻ ပိုတွမ်ႏဝင်ꩻ မေတ္တာတရားယိုနဝ်ꩻ ယားဗာႏမꩻ ယားကုဲင်ဗာႏ ဝင်ꩻမေတ္တာတရားတဲင်တွော့ꩻ ရဟန်ꩻနီပါꩻယိုနဝ်ꩻ အုံခေါ်ဗာႏ နေင်ႏပေါင်ꩻတရာꩻ နေးတွမ်ႏသꩻဆင်ꩻရယ်ꩻ မꩻ တပါꩻအလောင်း တပါꩻယိုနဝ်ꩻ နေးတွမ်ႏသꩻဆင်ꩻရယ်ꩻတဲင်တွော့ꩻ အုံဗာႏသꩻဆင်ꩻရယ်ꩻ အကျောင်ꩻပြုတ်တွမ်ႏ အကုသိုလ်နဝ်ꩻနဝ်ꩻ ဓမ္မကထိကယိုနဝ်ꩻ အဝ်ႏဘဝနဝ်ꩻသွူနဝ်ꩻ သီတဲ့ လွေꩻချင် အပါယ်ဘဝ မꩻ ထဲ့ꩻစွဉ်ႏ အဝီစိငရဲင်ꩻ ဓမ္မကထိကယိုနဝ်ꩻ ကအာထုတ်ဒျာႏတရားယိုနဝ်ꩻ နေင်ႏပေါင်ꩻ 20000 ခမဲသောင် ကဿပဘုရား ကပွင်ꩻခိန်ႏနဝ်ꩻ လိုꩻအသက်နဝ်ꩻ 20000 ကုဲင် လိုꩻအသက်နဝ်ꩻ 20000 ခေတ်ကိုနဝ်ꩻ ကဿပဗွေႏမျတ်ဘုရားပွင်ꩻ ဓမ္မကထိကယိုလဲ့တဲ့ စွုမ်ႏနီꩻစွုမ်ႏနီꩻ ဟော်တရား ဟော်တရားတဲ့ အဟော်ဒျာႏတဲ့ မာꩻဗာႏ ကာမေသုမိစ္ဆာစာရာ တမုဲင် ပိသုဏဝါစာ မုသာ တမုဲင် နေးတွမ်ႏ ဝစီကံ ယားကုဲင်ဗာႏ ယားကုဲင်ဗာႏဝင်ꩻ မေတ္တာတရားတဲင်တွော့ꩻ ဝွေꩻဗွေႏကအာထုတ်ဒျာႏ နေင်ႏပေါင်ꩻ 200 ကုသိုလ် နေင်ႏပေါင်ꩻ 20000 ကုသိုလ်ယိုနဝ်ꩻ ကယ်ႏနွောင်ꩻတဝ်း ဝွေꩻဗွေႏ ယားကုဲင်ဗာႏကို သီလတလဲင်ႏလွုမ်ꩻ ယားကုဲင်ဗာႏ ခမဲင်လဲင်ႏ သီလတလဲင်ႏ အာထုတ်တဲ့ ဝွေꩻဗွေႏလဲ့ တထွာရဟန်ꩻနေနေ မꩻ ထွာရဟန်ꩻလဲ့တဲ့ ဝွေꩻဗွေႏနဝ်ꩻ ကဟော်ဒျာႏတရားဖုံႏနဝ်ꩻ နေင်ႏပေါင်ꩻ 20000 လဲ့တဲ့ အကျိုꩻနဝ်ꩻနဝ်ꩻ ကယ်ႏနွောင်ꩻတဝ်း ဝွေꩻဗွေႏ ယားကုဲင်ဗာႏကို ပိသုဏဝါစာ ကရိုꩻဒါႏ မာꩻရွိုꩻဝင်ꩻ ရဟန်ꩻနီပါꩻ ယားကုဲင်ဗာႏဝင်ꩻ မေတ္တာတရား မꩻ အကျောင်ꩻတရားနဝ်ꩻနဝ်ꩻ ပသာလွေꩻစွဉ်ႏ အဝီစိငရဲင်ꩻ အဝ်ႏနဝ်ꩻကို ထန်ႏလွဉ်တဲ့ ထွာပိတ္တာ ထွာပိတ္တာလဲ့တဲ့ ထွာတမုဲင်နယ်ကရိုꩻနဝ်ꩻ အနမ်းတဗာႏယိုနဝ်ꩻ သမ်း လိကလိကလကလကနဝ်ꩻ တမုဲင်နဝ်ꩻ ခံႏနဝ်ꩻ ခံႏရောင်ꩻနဝ်ꩻ မꩻ အဖြောင်းသမ်းတဲ့ အကတူနဝ်ꩻသမ်းတဲ့ ထော့ကတူတဲ့ ကတူနဝ်ꩻ အပုင်နေမနဝ်ꩻ အနမ်းနဝ်ꩻ လိုꩻအနမ်း ကတူနဝ်ꩻ ထော့ကတူ ဖြောင်းကိုနဝ်ꩻ အမေႏထန်ႏ တမုဲင်နဝ်ꩻ ထော့မေႏနဝ်ꩻနယ် ထော့မေႏနဝ်ꩻ အဝ်ႏဒျာႏကရိုꩻ မေႏနဝ်ꩻနယ် အမီးဗော့ ဝဲအမီးဗော့နော် အမေႏနဝ်ꩻသမ်းတဲ့ အဒေါ့ꩻဒျာႏ ဖြောင်းအိုကို အမေႏနဝ်ꩻနယ် ပအိုဝ်ႏသမ်း ဗွေႏစင်ꩻ ရော်လဲ့ မန်းကနော် မန်းနဝ်ꩻ အမီးနဝ်ꩻဒျာႏကနယ် ပအိုဝ်ႏနဝ်ꩻ တမုဲင်နဝ်ꩻ အမေႏနဝ်ꩻ အဒေါ့ꩻလွဉ်ဒျာႏ ဖြောင်းအိုကို ဖြောင်းကို ဖြောင်းကိုနဝ်ꩻ တမုဲင်နဝ်ꩻ ထရာအင်ကို ကအဝ်ႏဒျာႏ ပိုးလောက်ဖုံႏနဝ်ꩻ တမုဲင် လုံနော် လုက်နယ် လုံ လုံယိုတဲ့ အဝ်ႏအာဒျာႏ ဖြောင်းကို ကတူနဝ်ꩻ ထော့ကတူ ဖြောင်းကိုနဝ်ꩻ မတမုဲင် ဒေါ့ꩻတမုဲင်နယ် အမေႏနဝ်ꩻတွော့ꩻ လုံတဲ့ အဝ်ႏစွဉ်ႏ ဖြောင်းအိုကိုတဲ့နဝ်ꩻမꩻ ဝင်ꩻရီ ပိုးတမုဲင်မော့ ကံႏနီယိုစွဉ်ႏနဝ်ꩻ ခံႏဗာႏတန်အီႏ အော်ဗွေႏ ခွေသွဉ်းနဝ်ꩻ မာꩻဗာႏတဝ်း အကုသိုလ်အလင် ဗွေႏဩ ခွေသွဉ်းနဝ်ꩻ မာꩻဗာႏ ကဿပဘုရားအစိုႏခါ ရဟန်ꩻနီပါꩻ မေတ္တာတရား ခွေသွဉ်းယားကုဲင်ဗာႏ ဖါဗာႏဝွေꩻသီး အကျောင်ꩻပြုတ်တွမ်ႏခွေ ဝွေꩻသီး ရဟန်ꩻနီပါꩻယိုနဝ်ꩻ ဖါဗာႏ နေင်ႏပေါင်ꩻ 100 ဗွေႏဩ နဝ်ꩻမꩻ အကျောင်ꩻပြုတ်တွမ်ႏ ပိသုဏဝါစာ ကံႏယိုနဝ်ꩻ ခွေသွဉ်းနဝ်ꩻ ထွာဗာႏ ထဲ့ꩻဗာႏလဲဉ်း ငရဲင်ꩻကို အဝီစိငရဲင်ꩻကို အထန်ႏလွဉ်တဲ့ ယိုခါ ခွေသွဉ်းထွာဗာႏ ပိတ္တာသွူနယ် ဗွေႏဩတဲ့နဝ်ꩻ နဝ်ꩻ ဝစီကံႏတဲ့က အဝစီကံႏနဝ်ꩻ မꩻ ဖြောင်းကိုနဝ်ꩻ အမေႏလဲ့ထန်ႏ အမေႏလဲ့ဒေါ့ꩻ နဝ်ꩻမꩻ လုံဖုံႏလဲ့တဲ့ အဝ်ႏပဉ်ဗော့ အဝ်ႏအာဒျာႏ လုံဖုံႏ လွင်ꩻကျာꩻလွင်ꩻငါနဝ်ꩻနယ် လုံနဝ်ꩻနယ် လုံ ဗွေႏစင်ꩻငဝ်း ထွပ်တဝ်းတဝ်း ကမာꩻသီး နားလည် ဖေႏခန်းသော့နော် ပိုးလောက်နဝ်ꩻသွူနယ်နော် ပိုးလောက်ရေ အများကြီး ဒီပါးစပ်ထဲမှာနော် နဝ်ꩻတဲ့ အလꩻလဲဉ်းနဝ်ꩻနယ် ငီးဖေႏတဝ်း မန်းငဝ်းနဝ်ꩻနယ် ဗွေႏစင်ꩻသီးဒေါ့ꩻ ပအိုဝ်ႏငဝ်းနဝ်ꩻ ဒါႏတဝ်းလိတ်နဝ်ꩻ အယပ်ꩻတိုꩻနဝ်ꩻသွူနယ် ဗော့ဒါႏလိတ်နဝ်ꩻတဲ့ ဒေါ့ꩻငဝ်း ထွပ်ထွပ်လꩻ ဗော့ က ကာ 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 ဗော့နဝ်ꩻ စဖုံႏနဝ်ꩻ ဗော့ လုံ လုံနဝ်ꩻ အဝ်ႏဒျာႏက မꩻနဝ်ꩻ ဗွေႏစင်ꩻသီးနဝ်ꩻ သမ်ꩻဒါႏတဝ်းလိတ်နဝ်ꩻ အယပ်ꩻထိုꩻနဝ်ꩻသွူနယ် နယ် သာဓု သာဓုနော် ဖေႏအာတဲ့ သာဓုဒျာႏနဝ်ꩻသွူနယ်နော်။ နဝ်ꩻမꩻ အကျောင်ꩻပြုတ်တွမ်ႏ ပိသုဏဝါစာကံႏနဝ်ꩻ ဓမ္မကထိကတဲ့ ယိုခါ ထွာဗာႏပိတ္တာ နဝ်ꩻမꩻ ငမ်းခရာႏဟဝ်နယ် ဟဝ်တနယ် ဟဝ်ငါ နဝ်ꩻမꩻ ကမာꩻသီးနဝ်ꩻ ယားကုဲင်မွိုန်းဝင်ꩻ မေတ္တာတရားဖုံႏ ရဟန်ꩻသံဃာႏတပါꩻ တွမ်ႏတပါꩻ အခါလဲကိုတဲ့ ယားကုဲင်မွိုန်းဝင်ꩻ မꩻ မာꩻဝါဝင်ꩻနီ အခါလဲကိုတဲ့ ဒေါ့ꩻမွိုန်း ပိသုဏဝါစာငဝ်းဖုံႏ ထွာခြေင်အကုသိုလ်နော်။ နဝ်ꩻတဲ့ ပုည္ညာဘိသင်္ခါရ၊ အပုည္ညာဘိသင်္ခါရ၊ အာနိဉ္ဇာဘိသင်္ခါရထွူတဲင် ကာယသင်္ခါရ၊ ဝစီသင်္ခါရ၊ မနောသင်္ခါရ၊ ဝစီသင်္ခါရကိုယိုနဝ်ꩻ မုသာဝါဒ၊ ပိသုဏဝါစာ၊ ဖရုသဝါစာ၊ ဖရုသဝါစာကရိုꩻနဝ်ꩻ ခွန်းဒျာႏနဝ်ꩻ။ ယလဲင်ႏလဲ အမွိုးဖါနဝ်ꩻ ခွန်းဒျာႏ ပိုလီဖုံႏ၊ ပိုလီသီး အခွန်းဒျာႏ အမွိုးဖုံႏ အခွန်းဒျာႏအသွꩻဖေႏဖုံႏနဝ်ꩻ အဒေါ့ꩻငဝ်းကျံႏနဝ်ꩻ ငဝ်းဟွေးနဝ်ꩻ ဝင်ꩻဟဲ့ꩻ ဖရုသဝါစာ။ ငဝ်းကျံႏငဝ်းဟွေးနဝ်ꩻ ဒေါ့ꩻထမုဲင်နဝ်ꩻ ဖရုသဝါစာ။ ဒေါသနဲ့ဆဲတာနော်၊ ကြမ်းတမ်းသောစကားလုံး။ နဝ်ꩻ ငဝ်းကျံႏငဝ်းဟွေးနဝ်ꩻ ဟဲ့ꩻပိသုဏဝါစာ။ နဝ်ꩻထွူတဲင် သမ္ဖပ္ပလာပဝါစာ၊ သမ္ဖပ္ပလာပဝါစာကရိုꩻနဝ်ꩻ ထမုဲင် ခွေအကျိုꩻတအဝ်ႏတဝ်း၊ နာꩻအကျိုꩻတအဝ်ႏတဝ်း။ ယလဲင်ႏလဲင်ႏနဝ်ꩻ လိုꩻမူႏဖုံႏနဝ်ꩻ လွꩻလဲဉ်းတွော့ꩻ အထာꩻမာꩻအဝ်ႏတဝ်းတဲ့ လိုꩻမူႏနဝ်ꩻ လွေꩻလဲဉ်းဒျာႏ ဝင်ꩻလမ်း။ ထွားဖေႏခွေသူဒီမုဲင်ယို။ ထာꩻမာꩻအဝ်ႏတဝ်းတဲင်တွော့ꩻ အဖေႏစွဉ်းကတူႏ အထွားဖေႏခွေသူဒီမုဲင်။ လိုꩻမူႏတဖြာꩻတဲ့ ထွားဖေႏသူဒီဝွေꩻတွော့ꩻ ပါꩻပနမ်နဝ်ꩻ နယိုတဲ့၊ ပါꩻပိုခိုနဝ်ꩻ နယိုတဲ့၊ ပါꩻအမွိုးနဝ်ꩻ နယိုတဲ့၊ အရွို့နယိုတဲ့။ တျက်နဝ်ꩻ မာꩻသီစွဉ်းသူဒီနဝ်ꩻ။ ဒုံကိုနဝ်ꩻ လိုꩻနဝ်ꩻ အဝ်ႏနယ်ထာꩻနယ်။ အဝ်ႏအီ။ ယလဲင်ႏလဲင်ႏနဝ်ꩻ လိုပ်ꩻမာꩻဒျာႏ ခရမ်ကိုနဝ်ꩻ ဝရိုꩻလျားတဲ့ အုံသေင်မုခလတဲင်တွော့ꩻ ထွားဖေႏသူဒီနဝ်ꩻ။ ထွားပါသူဒီနဝ်ꩻ ပါဏာတိပါတမꩻ။ မာꩻသီသူဒီနဝ်ꩻ ပါဏာတိပါတ။ သမ်းဖြောင်းကိုနဝ်ꩻ သမ်းဒေါ့ꩻဒျာႏ ဝင်ꩻအကျောင်ꩻခရာႏနဝ်ꩻ။ တဆဲင်ႏတဆဲင်ႏတဝ်းနီꩻနဝ်ꩻ။ ပါꩻပိုမူႏနဝ်ꩻ နယိုသွူနယ်။ ပါꩻပိုခိုနဝ်ꩻ နယိုသွူနယ်။ တဆဲင်ႏတဆဲင်ႏတဝ်းနီꩻနဝ်ꩻ ဒေါ့ꩻစွဉ်းဝင်ꩻအကျောင်ꩻခရာႏတဲင်တွော့ꩻ ယားကုဲင်ဒျာႏအခိန်ႏ တဲ့ မွေး တဲ့ မွေး တဲ့တဲ့ ပါဏာတိပါတတဲ့ တဖဲ့ꩻ၊ သမ္ဖပ္ပလာပဝါစာတဲ့ တဖဲ့ꩻ။ မꩻ နဝ်ꩻ ခွေအကျိုꩻတအဝ်ႏတဝ်း၊ နာꩻအကျိုꩻတအဝ်ႏတဝ်း၊ ငဝ်းနဝ်ꩻ ဒေါ့ꩻ ယလဲင်ႏလဲင်ႏနဝ်ꩻ လိုꩻယဟန်နဝ်ꩻ ထီႏနေ ဗရိုꩻ ပွိုင်းလဲင်ႏနဝ်ꩻ ဗွေႏစင်ꩻသီးနဝ်ꩻ တယိုခါတဲ့ ထီႏဗာႏအာငါတဝ်းတွော့ꩻ ပွိုင်းလဲင်ႏနဝ်ꩻ ဗွေႏစင်ꩻသီးတဲ့ ချိုလုဲင်းဖုံႏ မာꩻလုဲင်းခိန်ႏနဝ်ꩻ ချိုလုဲင်းသားဖုံႏနဝ်ꩻ ပတကမသီးတဲ့ ပဉ်စုပဉ်စုနဝ်ꩻ အံႏဒဲဉ်ထုံလဲ့တဲ့ အဟုတ် မွေးစွဉ်းတဖြာꩻ တဖြာꩻနဝ်ꩻ။ အဟုတ်တဲ့ ဝွေꩻသီးက အဟုတ်ဒျာႏ ငဝ်းယိုနဝ်ꩻ ကုဲင်ကိုအခိန်ႏလွုမ်ꩻဒျာႏ တရာꩻငဝ်းနဝ်ꩻ အပါတဝ်းတဖြုံႏဖြုံႏ။ ခွေအကျိုꩻ နာꩻအကျိုꩻ စီးပွားရေးအကျောင်ꩻ အဆေꩻသွတ်ꩻနဝ်ꩻ အကျိုꩻ ဆဲင်ႏတွမ်ႏ စီးပွားရေးနဝ်ꩻ ပွင်ꩻခဲန်ထဲင်းနယ်။ ဝင်ꩻသေထဲင်း စီးပွားရေးအကျောင်ꩻခရာႏ။ ယိုနဝ်ꩻ မွေးတဝ်း၊ ယိုနဝ်ꩻ ဒေါ့ꩻဒျာႏ ငဝ်းဟွေးဖုံႏ ဟာငါထာꩻနဝ်ꩻနယ်။ ပဒေါ့ꩻငါတာႏတဲ့ ဝင်ꩻတဲ့ငါလွဉ် ဗာႏနဝ်ꩻ ဟဲ့ꩻ သမ္ဖပ္ပလာပဝါစာတဲ့။ ခွေအကျိုꩻတအဝ်ႏတဝ်း၊ နာꩻအကျိုꩻတအဝ်ႏတဝ်း၊ ကုဲင်ခြေင်ကိုအခိန်ႏ မွေး နဝ်ꩻ ဟဲ့ꩻ သမ္ဖပ္ပလာပဝါစာတဲ့။ နဝ်ꩻတဲ့ ဝစီကံနေနေတဲ့ နကိုတဲ့ အကုသိုလ်တရားကွယ်တဲ့။ နဝ်ꩻ ဟဲ့ꩻ အကုသိုလ်တရားတဲ့ ဗွေတမနယ်ကရိုꩻနဝ်ꩻ သတိတအဝ်ႏတဝ်းက မွေး သꩻယိုနဝ်ꩻ အပျော်လွဉ် တဟဝ်တဝ်းဖဲ့ꩻနဝ်ꩻ။ ဝင်ꩻဒေါ့ꩻထမုဲင်တဲ့ ဝင်ꩻဒေါ့ꩻဟုတ်ထာꩻတဲ့ အပျော်ဒျာႏထာꩻနဝ်ꩻ။ အမဲဉ်နဝ်ꩻ ထွာသူလိုꩻယိုနဝ်ꩻ တန်ဖိုးမဲ့ငဝ်းယိုနဝ်ꩻ ဒေါ့ꩻအပ်တဝ်း။ နီဗွေႏဘုရားနဝ်ꩻရိုꩻ ဗောရိုꩻအကျိုꩻအဝ်ႏတဝ်းငဝ်းနဝ်ꩻ ဒေါ့ꩻမွန်းဒွုမ်။ မွေး နဝ်ꩻမꩻ ယောဂီသီးတဲ့ တအဝ်ႏယိုကိုသဲင်တဲ့ အကျိုꩻအဝ်ႏတဝ်းဒွုမ်နဝ်ꩻ ဒေါ့ꩻမွန်းဒွုမ်။ ဗေင်ႏနဝ်ꩻ ဗေင်ႏကွို့ꩻထဲင်းနဝ်ꩻ ကျန်ꩻမာႏရေꩻဟဝ်ထဲင်း။ မွေးတနယ်က ဗေင်ႏနဝ်ꩻ အကုသိုလ်ထွာတဝ်းကွယ်နော်။ ဗေင်ႏနဝ်ꩻ ထွာနေ အကုသိုလ် ထွာတဝ်း။ ပွိုးတမုဲင် ဗေင်ႏပျော်ခိန်ႏနဝ်ꩻ ဘဝိဉ္စိတ်ဒျာႏက ဘဝိဉ္စိတ်ယိုနဝ်ꩻ ဝွေꩻနဝ်ꩻ အာရုံႏအဝ်ႏတဝ်း ကုသိုလ်အကုသိုလ်အလောင်း။ မွေး ဗေင်ႏပျော်တဝ်းတဝ်း ဒေါ့ꩻ ဗောသမ္ဖပ္ပလာပဝါစာယိုနဝ်ꩻ ထွာခြေင်ထဲင်း အကုသိုလ်။ မွေး သမာဓိတဲ့ကုဲင် လွေꩻကို ဒေါ့ꩻငဝ်း သမ္ဖပ္ပလာပ သမာဓိကုဲင် လွဉ်အုံချင်ႏ လꩻချင်ႏ သမာဓိချေချေ လွေꩻချင်ႏအခန်ꩻကို ပျောက်ချင်ႏ နဝ်ꩻ ဗွိုန်ပီနိမုဲင် တနီꩻမူႏမူႏနဝ်ꩻ သူနဝ်ꩻ စဝ်ထိုလဲဉ်းတွော့ꩻ အွဉ်ႏတင်ႏယာခို။ မွေး မွူးဟာအီႏဒွိုးသွူဒဲဉ်တဲ့ ခမ်းလော့ꩻတဲ့ သမ်းအွဉ်ႏဖေင်ꩻနဝ်ꩻ။ မွေး စဝ်ချင်ႏ တင်ႏယာခို စဝ်ချင်ႏ တင်ႏယာခို စဝ်ချင်ႏ ဗွိုန်ပီနိနဝ်ꩻ လꩻသမာဓိချေချေ ပျောက်ချင်ႏ တွိုႏဓမ္မရုံႏ လꩻသမာဓိချေချေ တွိုႏချင်ႏ ယောဂီဆောင် ပျောက်လဲဉ်း။ လွဉ်ချင်ႏ ဒုံယာကင် လွဉ်ထောင်ချင်ႏ သမာဓိချေချေ လွေꩻယောဂီဆောင် ပျောက်လဲဉ်း။ လွဉ်ပျောက် လꩻချေ ပျောက် လꩻချင်ႏ ပျောက်ချင်ႏ လꩻချင်ႏတဲ့ နွတ်ꩻနီꩻဗွေတဲ့ ပျောက်တငါဗောနဝ်ꩻ။ နဝ်ꩻမꩻ နဝ်ꩻ ထွာမွူးနဝ်ꩻ အွဉ်ႏကုဲင် မွူးနီꩻခမုဲင်နီꩻ အွဉ်ႏကုဲင် 3 နီꩻ။ အနီꩻနဝ်ꩻ 4 နီꩻကိုလဲဉ်း ထဝလဲဉ်းကွယ်နော်။ အနီꩻနဝ်ꩻ ထာꩻဝလဲဉ်းတဲ့ စွဉ်ႏမာꩻငါယိုနဝ်ꩻ ကသွုံꩻနီလွုမ်ꩻ။ နဝ်ꩻမꩻ ကမာꩻသီးယိုနဝ်ꩻ သေဗာႏ ပဋိစ္စသမုပ္ပါဒ် စဲင်းစဲင်းမꩻ အာထုတ်တရာꩻ အကျိုꩻအဝ်ႏ။ ကာယသင်္ခါရ ဝစီသင်္ခါရ မနောသင်္ခါရ။ ကာယသင်္ခါရနဝ်ꩻ ဝစီသင်္ခါရနဝ်ꩻ ခမုဲင်ပါꩻ လစ်ꩻပါꩻ၊ ခမုဲင်ပါꩻ လစ်ꩻပါꩻ။ နဝ်ꩻနဝ်ꩻ ထာꩻမုဲင်အီႏ မုသာဝါဒ မုသာဝါစာ ပိသုဏဝါစာ ဖရုသဝါစာ သမ္ဖပ္ပလာပဝါစာ။ နဝ်ꩻနဝ်ꩻ ဝစီသင်္ခါရ လစ်ꩻပါꩻ မꩻ ဝစီကံႏ လစ်ꩻပါꩻ။ နဝ်ꩻထွူတဲင် မနောကံႏတဲ့ အဘိဇ္ဈာ ဗျာပါဒ မိစ္ဆာဒိဋ္ဌိ။ မနောသင်္ခါရနဝ်ꩻ ထာꩻမုဲင်ပါꩻ ခမုဲင်ပါꩻ သွံပါꩻ။ အဘိဇ္ဈာ အဘိဇ္ဈာကရိုꩻနဝ်ꩻ အဘိဇ္ဈာကရိုꩻနဝ်ꩻ လောဘအတလ မွေးစွဉ်ႏထာꩻ ဝင်ꩻဆေꩻကျော် မွေးစွဉ်ႏထာꩻ ဝင်ꩻစီးပွားရေꩻထင်ႏ မွေးစွဉ်ႏတဲ့ လောဘ မိဉ်ႏထီတဝ်း ထာꩻမုံဝွေꩻသီး အတကေထာꩻနဝ်ꩻဝွေꩻ ငမ်းဝွန်ဟောင်းတဲ့ တခါယိုနဝ်ꩻ လွိုပေႏ တစီဒျာႏနဝ်ꩻ တဖဲ့ꩻဒျာႏနဝ်ꩻ ငမ်းဝွန်ထို။ နဝ်ꩻမꩻ ဝင်ꩻစီးပွားရေꩻအဟဝ်နဝ်ꩻ ထီနွောင်ꩻတဝ်း မိဉ်ႏထီတဝ်း တကေထာꩻနဝ်ꩻ ဟဲ့ꩻ အဘိဇ္ဈာ။ မꩻ အဘိဇ္ဈာ။ မိဉ်ႏယားကုဲင်ဒျာႏ ဝင်ꩻစီးပွားရေꩻ ဝင်ꩻအဟဝ်နဝ်ꩻ မိဉ်ႏထီတဝ်း။ နဝ်ꩻစနဝ်ꩻ အဘိဇ္ဈာပွားရာꩻနဝ်ꩻ တကေ လောဘတန်ငါ ဝင်ꩻအဟဝ်လောင်း။ မꩻ ဝင်ꩻအဟဝ်လောင်းယိုနဝ်ꩻ လောဘတန်နဝ်ꩻ အဘိဇ္ဈာ။ ဒုတိယနဝ်ꩻ ဗျာပါဒ။ ဗျာပါဒကရိုꩻနဝ်ꩻ ဝန်တိုမုတဲ့ အသလျားသေသေ။ မꩻ သဒွိုင်သေသေနဝ်ꩻ သလျားသေသေနဝ်ꩻ ဝင်ꩻဟဲ့ꩻ ဗျာပါဒ။ မꩻ ဖေႏဗာႏဝင်ꩻနဝ်ꩻ သလျားမွေးစွဉ်ႏထာꩻ နဝ်ꩻစ ကိဉ်နပ်တဝ်း။ ဗောရိုꩻထွာ လမ်းသားမူႏတဲ့ လမ်းသားခိုနဝ်ꩻ လူႏဝင်ꩻတဲ့ တကိဉ်နပ်တဝ်း။ မꩻ ဗောရိုꩻလမ်းသားခိုတဲ့ တကာႏမနဝ်ꩻ လူႏစွဉ်ႏဝင်ꩻတဲ့ တကိဉ်နပ်တဝ်း။ ဖေႏဝင်ꩻတဲ့ ကိဉ်နပ်တဝ်း။ ဝန်တိုမု ကသေနယ်ရာꩻ ဝန်တိုနေတာ။ အဘိဇ္ဈာ ဗျာပါဒ။ အဘိဇ္ဈာဆိုတာ အဘိဇ္ဈာနဝ်ꩻ လောဘတန်။ ဗျာပါဒကရိုꩻနဝ်ꩻ သကိဉ်နပ်တဝ်း။ မꩻ မိစ္ဆာဒိဋ္ဌိကရိုꩻနဝ်ꩻ ထာꩻယူႏမာꩻ။ ထာꩻယူႏမာꩻနဝ်ꩻ ထာꩻယူႏမာꩻဒျာႏ အနမ်းလောင်းနယ် ထာꩻယူႏမာꩻဒျာႏ သကိုနယ် သကို။ နဝ်ꩻမꩻ ဝင်ꩻဟဲ့ꩻ မနောကံႏနဝ်ꩻ။ နဝ်ꩻမꩻ အဘိဇ္ဈာ ဗျာပါဒ မိစ္ဆာဒိဋ္ဌိယိုနဝ်ꩻ ဟဲ့ꩻ မနောသင်္ခါရ။ ထာꩻမုဲင်နဝ်ꩻ မနောသင်္ခါရ။ ကာယသင်္ခါရ ဝစီသင်္ခါရ မနောသင်္ခါရ။ နဝ်ꩻ မနသင်္ခါရတဲ့ ပအိုဝ်ႏနဝ်ꩻ ဟဲ့ꩻ သင်္ခါရ။ တန်နဝ်ꩻ ဟဲ့ꩻ သနဝ်ꩻ။ နဝ်ꩻနဝ်ꩻ ယိုသင်္ခါရကိုယိုနဝ်ꩻ မိဉ်ႏဖွင်ႏစွဉ်ႏ အဓိပ္ပါယ်ယိုနဝ်ꩻ ဒုစရိုက်တရာꩻ 10 ပါꩻလဲ့တဲ့ အဝ်ႏယိုကို ခြုဲင်းနယ်လꩻ။ မꩻ နဝ်ꩻထွူတဲ့ ဗောယို 10 ပါꩻယိုနဝ်ꩻ နီသွဉ်းသီး မိဉ်ႏထိန်ႏလꩻတဲ့ ဒုစရိုက်တရာꩻ 10 ပါꩻ အဟဝ် 10 ပါꩻတဲ့ ယိုကို ခြုဲင်းနယ်လꩻ။ မꩻ ဗောရိုꩻ ပုညတဲ့ ထွာလဲ့ ပုညအဟဝ်ဖဲ့ꩻတဲ့ နဝ်ꩻနဝ်ꩻ ဒုစရိုက်တရာꩻ အပုညတဲ့ ဒုစရိုက်တရာꩻ ခြုဲင်းနယ်လꩻ။ နဝ်ꩻမꩻ အဓိကယိုနဝ်ꩻ အဓိပ္ပါယ်နဝ်ꩻ ဖွင်ႏခါ သင်္ခါရနဝ်ꩻ ခွန်ယိုလွုမ်ꩻ။ အဝိဇ္ဇာအဓိပ္ပါယ်တဲ့ ထွူလဲဉ်း သင်္ခါရအဓိပ္ပါယ်တဲ့ ထွူလဲဉ်း။ အွဉ်ႏကုဲင်ဒွိုန်းက ဝိညာဉ်တဲ့ ဝိညာဉ်ကရိုꩻနဝ်ꩻ ကမာꩻသီး သေနေမုဲင်အီႏ သေခါဒျာႏနေမုဲင်အီႏ။ ယို စက္ခုဉ္ဒေသနာကိုယိုနဝ်ꩻ ဝိညာဉ်ကရိုꩻနဝ်ꩻ ပါဠိငဝ်း။ ကမာꩻသီးယိုနဝ်ꩻ နားလည်ခါလဲဉ်းနေမုဲင် ပဋိသန္ဓေသ။ ပဋိသန္ဓေသယိုနဝ်ꩻ ဝိညာဉ်တဲ့။ ဝိညာဉ်ယိုနဝ်ꩻ အစစ ပထမသုတ် သယိုနဝ်ꩻ ဟဲ့ꩻ ဝိညာဉ်။ ဟဲ့ꩻတိတ်တိတ်ထာꩻနယ် ပိုတမုဲင်သေတဝ်း။ ဝိညာဉ်တဲ့ ဝိညာဉ်ယိုနဝ်ꩻ ပဋိသန္ဓေသယိုနဝ်ꩻ ဝိညာဉ်ရိုꩻလဲ့တဲ့ ဒုတိယတချပ်နဝ်ꩻ နာမ်ရုပ်။ အမဲဉ်နဝ်ꩻ ဝိညာဉ်ရိုꩻနဝ်ꩻ နာမ်ရုပ်နဝ်ꩻ အပါထွူလဲဉ်း ဝိညာဉ်ကိုတရင်။ မိဉ်ႏဒေါ့ꩻဒျာႏ သလွုမ်ꩻတွော့ꩻ သကိုယိုနဝ်ꩻ ရုပ်တဲ့ အပါ တဆင်ဝွေꩻနဝ်ꩻ အဗွေႏဗွန် ဟဲ့ꩻ ဟယ်လို हजुर भन्तेजी। यहाँ तयारी गर्दैछु ल। တွိုႏလဲ့မကိုအီႏ ဝိညာဉ်။ ဝိညာဉ်ႏယိုနဝ်ꩻ ပဋိသန္ဓေႏသာႏ အစစသွတ်ꩻ၊ ပဋိသန္ဓေႏသာႏယိုနဝ်ꩻ ဆဲင်ႏအမွိုးဖါနယ် ဆဲင်ႏတဝ်း၊ ဆဲင်ႏတဝ်းရိုꩻလဲ့တဲ့ ခံႏလမ်းအဲဉ်ႏတဝ်းတဲ့ သမ်းလတဝ်း။ အမွိုးဟိုယိုနဝ်ꩻ ပဋိသန္ဓေႏခံႏလမ်းယိုနဝ်ꩻ ဟဲ့ꩻဗာႏခြံ၊ ဟဲ့ꩻဗာႏတမုဲင်နဝ်ꩻ ဟဲ့ꩻဗာႏခြံ။ အတိတ်ဘဝကမာꩻခါꩻဒျာႏ ကံႏတရာꩻအကျိုꩻဖေႏနဝ်ꩻ ဟဲ့ꩻဗာႏအခြွီ၊ ဟဲ့ꩻဗာႏတမုဲင်နဝ်ꩻ ဟဲ့ꩻဗာႏအခြွီ။ မွိုးဖါယို ပေါင်ꩻခမုဲင်လဲ့တဲ့ ဗော့ကံႏတရာꩻအကျိုꩻဖေႏတဝ်းတဲ့ ထွာနေအပို ထွာနေအပို ထွာတဝ်း၊ ထွာနေအပိုမူႏ ထွာတဝ်း။ နဝ်ꩻမꩻ တောႏလမ်းလွုမ်ꩻတဲ့ ထွာအပိုခို အပိုမူႏရိုꩻနဝ်ꩻ အမျိုꩻမွေးတဝ်း။ အဓိကနဝ်ꩻ အထျꩻအဝ်ႏတမုဲင် ကံႏတရာꩻ၊ အထျꩻအဝ်ႏတမုဲင် ကံႏတရာꩻယို အကျိုꩻဖေႏမꩻ။ နဝ်ꩻမꩻ ကံႏတရာꩻယို အကျိုꩻဖေႏတွော့ꩻ ပထမရီးရီး အတိတ်ဘဝကို ကနီကမာꩻခါꩻဒျာႏ ကံႏတရာꩻ လိုꩻယဟန်ႏနဝ်ꩻ နားလည်နီမုဲင် ဗော့ရိုꩻ ဟိန္ဒူဘာသာတဲ့ ဝင်ꩻနားလည်စနီယို။ နီဗုဒ္ဓဘာသာနဝ်ꩻ နားလည်နီနဝ်ꩻ လတဝ်း၊ နီဝွေꩻဖရာꩻဝါဒမွေးတဝ်း။ ဟိန္ဒူဘာသာကိုနဝ်ꩻ အရိုꩻ လိုꩻယိုနဝ်ꩻ ဘဝယိုနဝ်ꩻ သီတဲ့၊ သꩻယိုနဝ်ꩻ ထန်၊ သꩻနဝ်ꩻ သီတဝ်းတဲ့၊ ရုပ်နဝ်ꩻ သီ၊ နမုဲင်နဝ်ꩻ ရုပ်နဝ်ꩻ သီ၊ သꩻယိုနဝ်ꩻ သီတဝ်း။ သꩻယိုနဝ်ꩻ ကွင်ꩻကွင်ꩻတ လွေꩻနွို့ဒျာႏ အမွိုးဟိုကိုတဲ့ နမုဲင်နဝ်ꩻ သꩻယိုနဝ်ꩻ သီတဝ်း၊ မုဲင်ခါတဲ့ သီတဝ်းတဲ့နဝ်ꩻ ဟိန္ဒူ ထာꩻယူႏဒျာႏ၊ ဟိန္ဒူဘာသာသီး ထာꩻယူႏ။ ဗုဒ္ဓဘာသာ ထာꩻယူႏနဝ်ꩻ နမုဲင်။ ယိုခါက ပဋိသန္ဓေႏသꩻယိုနဝ်ꩻ အဝ်ႏအတိတ်ဘဝသွူ လွဉ်ဒရိုက်ဒျာႏနယ်။ ဟိန္ဒူဘာသာ ထာꩻယူႏနဝ်ꩻ စနဝ်ꩻနယ် နီဝွေꩻဖရာꩻ ထာꩻယူႏနဝ်ꩻ နမုဲင် အလိုꩻသေစဲင်းစဲင်း မွေးတဝ်းမဲ့ စွုမ်ႏမဲ့ အမိဉ်ꩻနဝ်ꩻ ဗုဒ္ဓဘာသာ ထာꩻယူႏနဝ်ꩻ တကွာတဝ်း ဟိန္ဒူဘာသာတဲ့။ ယောဂီသီးလဲ့တဲ့ ဟိန္ဒူဘာသာတွမ်ႏ ဗုဒ္ဓဘာသာနဝ်ꩻ တကွာတဝ်းမမုဲင်။ နဝ်ꩻမꩻ အလိုꩻသေစဲင်းစဲင်း။ ဟိန္ဒူဘာသာသီး ထာꩻယူႏယိုနဝ်ꩻ နာမ်ယိုနဝ်ꩻ ရုပ်ယိုနဝ်ꩻ သီတဲ့၊ သꩻယိုနဝ်ꩻ ပဋိသန္ဓေႏသꩻယိုနဝ်ꩻ သီတဝ်းမုဲင်ခါခါ လွေꩻနွို့ချင် အမွိုးဟိုကို နဝ်ꩻစက လိုꩻယဟန်ႏသမ်းဆင်ꩻရယ်။ ပဋိသန္ဓေႏသꩻယိုနဝ်ꩻ လွေꩻနွို့ဒျာႏ အမွိုးဟိုကိုက အဖြာꩻမုဲင်ကလွေꩻကွတ်ပဋိသန္ဓေႏ ဆင်ꩻရယ် မွိုးဖါလမ်းကို မွေးနေ။ နဝ်ꩻစက နီသွဉ်းသီး လွေꩻနွို့လꩻဒျာႏက နီနွို့ဗော့ ခွန်တန်သီး မိဉ်ႏဖရာꩻဟိုကိုနဝ်ꩻသွူနယ် သမ်းလိုꩻဆင်ꩻရယ်အာငါထာꩻအီႏ။ မုဲင်တဲ့ မိဉ်ႏထွာတဝ်း လိုꩻဆင်ꩻရယ်၊ မုဲင်တဲ့ မိဉ်ႏထွာတဝ်း လိုꩻကဉ်။ နဝ်ꩻစက လွေꩻကွတ်ခရာႏအဝ်ႏနေအောင် လိုꩻဆင်ꩻရယ်လမ်းကို မုဲင်တဲ့ မိဉ်ႏကွတ်တဝ်း လိုꩻဆင်ꩻရယ်လမ်းကို မွေးနေ။ နဝ်ꩻမိဉ်ႏတဲ့ ရိုꩻအရိုꩻကွင်ꩻလွေꩻ တနွို့ဒျာႏဟိုကိုတဲ့။ နဝ်ꩻနဝ်ꩻ မွေးတဝ်း။ နဝ်ꩻနဝ်ꩻ နီဗွေႏဖရာꩻရိုꩻ မိစ္ဆာဒိဋ္ဌိတဲ့။ နဝ်ꩻနဝ်ꩻ တမုဲင်နဝ်ꩻ မိစ္ဆာဒိဋ္ဌိ ထာꩻယူႏမာꩻတဲ့။ နဝ်ꩻနဝ်ꩻ မိစ္ဆာဒိဋ္ဌိကိုနဝ်ꩻ ဟဲ့ꩻဗာႏတမုဲင် ဟဲ့ꩻဗာႏတမုဲင်နဝ်ꩻသွူနယ်။ တသတ္တဒိဋ္ဌိနဝ်ꩻသွူနယ်။ တမုဲင်နဝ်ꩻ တသတ္တဒိဋ္ဌိ။ ဒိဋ္ဌိကရိုꩻနဝ်ꩻ ထာꩻယူႏမာꩻ ဒိဋ္ဌိ ထာꩻယူႏမာꩻ 62 မျိုꩻကိုယိုနဝ်ꩻ တသတ္တဒိဋ္ဌိယိုနဝ်ꩻ အတန်သွတ်ꩻလွဝင်ꩻ။ သက္ကာယဒိဋ္ဌိ တသတ္တဒိဋ္ဌိ ဥစ္ဆေဒဒိဋ္ဌိ ယိုသွံပါꩻနဝ်ꩻ အတန်သွတ်ꩻလွဝင်ꩻ ခေါင်းဆောင်တဲ့။ နဝ်ꩻမꩻ ထာꩻယူႏမာꩻနီနဝ်ꩻ မိဉ်ႏပယ်လတဒွိုန်းနဝ်ꩻ နိဗ္ဗာန်လတဝ်းတဲ့။ နဝ်ꩻမꩻ ဗွေႏစင်ꩻနဝ်ꩻ မိဉ်ႏခြုဲင်းနယ်ဖေႏ ကမာꩻသီး သင်္ခါရတွမ်ႏ ဝိညာဉ်တစပ်ကိုယိုနဝ်ꩻ အစပ်လွဉ်နမုဲင်ကရိုꩻနဝ်ꩻနယ် အလိတ်ကိုတဲ့ဒေါ့ꩻ သင်္ခါရထွူနဝ်ꩻ ဝိညာဉ်တဲ့ မွေးလဲဉ်း အတိတ်ဘဝနဝ်ꩻ နီမာꩻခါလဲဉ်း ကံတရာꩻ။ ကံတရာꩻကိုယိုနဝ်ꩻ ကံကရိုꩻဒါႏ ထာꩻမာꩻကိုယိုနဝ်ꩻ တန်ခိုအဝ်ႏ၊ ထီတဲ့ထီတဝ်း တန်ခိုအဝ်ႏ။ ယိုနဝ်ꩻ ဖေႏဗာႏဥပမာနဲမုဲင် ကမာꩻသီး ပိုမူႏဖုံႏ ပိုခိုဖုံႏယိုနဝ်ꩻ မာꩻထာꩻမာꩻ ထုဲင်ꩻခမ်း မာꩻထာꩻမာꩻ ထုဲင်ꩻခမ်းနဝ်ꩻ ဥတ္တဒါရဝဇလကရော ဘန်ကရော တရမ်လို့ မပေးဘဲနဲ့လေ ခဲလုံးတွေနဲ့ သေချာချည်ထားလိုက်။ ကမာꩻသီး ပိုခို ပိုမူႏဖုံႏနဝ်ꩻ လွေꩻမာꩻထာꩻမာꩻ ထုဲင်ꩻခမ်း။ ဝွေꩻသီးနဝ်ꩻ မာꩻထာꩻမာꩻနဝ်ꩻ မာꩻထာꩻမာꩻတလာဗွေလဲဉ်းနဝ်ꩻ လꩻရွဉ် 1000 1000 ပဲင် 2000 လꩻနဝ်ꩻတဲ့ ဝွေꩻသီးလꩻဒျာႏ ရွဉ်ထုဲင်ꩻ။ လꩻတမုဲင်နဝ်ꩻ လꩻရွဉ်ထုဲင်ꩻ။ သွမ်းဝွေꩻသီး သော့ပသာလွဉ်စွဉ်ယိုကိုနဝ်ꩻ ရွဉ်ထုဲင်ꩻနယ် ရွဉ်မန်းနယ် ထွာလွဉ်စွဉ်နမုဲင် ရွဉ်မန်းတန်အီႏ။ ပိုတွမ်ႏဘန်ကိုနဝ်ꩻ ဝွေꩻသီးလွေꩻဖေႏဒျာႏ ရွဉ်ထုဲင်ꩻ မွေးနေ။ ပိုတွမ်ႏလွေꩻဖေႏဒျာႏ ရွဉ်ထုဲင်ꩻ ဗော့ရိုꩻယိုခါ 1 သိန်းနဝ်ꩻ 2000 ပဲင်တစွဲ 2000 ပဲင်တကုမ်ရပ်နဝ်ꩻ မွေးနေ။ 2000 ပဲင်တကုမ်ယိုနဝ်ꩻ ဝွေꩻသီးလွေꩻဖေႏသွူ ဘန်ကိုနဝ်ꩻ ရွဉ်ထုဲင်ꩻတင်ခိုယိုနဝ်ꩻ မာꩻဖေႏစွဉ်ႏရွဉ်မန်း။ အို ဒုက်ဒုက်ဒက်ဒက်ရေꩻနဲ။ တလီတယံမွေးနော်။ တလီနဝ်ꩻ တယံမွေး။ နဝ်ꩻမ ရွဉ်ထုဲင်ꩻတင်ခိုယိုနဝ်ꩻ မာꩻဖေႏရွဉ်မန်း။ ဗွိုန်ပီနုဲင်းနဝ်ꩻ အတိတ်ဘဝကမာꩻခါꩻဒျာႏ ကံႏတရာꩻယိုနဝ်ꩻ အကျောင်ꩻတရာꩻကိုယိုနဝ်ꩻ တမ်ခိုအဝ်ႏ အကျိုꩻဖေႏလွေꩻစွဉ်ႏ ဘဝတသာတဖြုံႏ။ ဘဝတသာတဖြုံႏယိုနဝ်ꩻ ထွာခြေင်တဲ့မွေးတဝ်း၊ လိုꩻလူႏဗဲဉ်ႏမာꩻဖန်ဆင်ꩻတဲ့မွေးတဝ်း၊ အကျောင်ꩻပြုတ်တမ်မွိုးဖါ ထွာလွဉ်နုဲင်းနဝ်ꩻတဲ့မွေးတဝ်း။ မနေ အကျောင်ꩻပြုတ်တမ်လိုꩻအမျာꩻမာꩻတဲ့မွေးတဝ်း၊ ထွာခြေင်တဲ့မွေးတဝ်း၊ အကျောင်ꩻပြုတ်တမ်လိုꩻအမျာꩻမာꩻတဲ့မွေးတဝ်း၊ အကျောင်ꩻပြုတ်တမ်လိုꩻလူႏဗဲဉ်ႏမာꩻဖန်ဆင်ꩻတဲ့မွေးတဝ်း၊ အကျောင်ꩻပြုတ်တမ် ပိုးတမုဲင်ထွာလွဉ်နယ်ကရိုꩻနဝ်ꩻ ပိုးတွမ်ႏ အကျောင်ꩻတွမ်ႏအကျိုꩻ။ နမုဲင်နဝ်ꩻ အကျောင်ꩻတွမ်ႏအကျိုꩻ။ တယိုခါနဝ်ꩻ နီသွဉ်းသီးကလꩻလွဉ်နယ် အကျိုꩻ ဝိညာဉ် နာမ်ရူပ်ကရိုꩻဒါႏ ခန္ဓာယိုနဝ်ꩻ မိဉ်ႏထွာဗာႏတွမ်ႏသစ္စာနဝ်ꩻ ဒုက္ခနယ် သုခနယ်၊ ဒုက္ခ။ နဝ်ꩻစက သမုဒယသစ္စာယိုနဝ်ꩻ မာꩻလွဉ်လဲဉ်းသွူ ဒုက္ခသစ္စာယိုနဝ်ꩻ နီသွဉ်းသီးနဝ်ꩻ ပယ်ဗာႏသစ္စာအဖြုံႏမုဲင်။ ပယ်ဗာႏသမုဒယရိုꩻတဲ့ ပယ်ဗာႏအကျောင်ꩻနယ် အကျိုꩻနယ်၊ အကျောင်ꩻ။ မွေးသွူနော်။ တွင်ꩻခါနော်။ နဝ်ꩻန မဲဉ်လဲဉ်း ပယ်ဗာႏသွူအကျောင်ꩻ။ အတိတ်ဘဝနဝ်ꩻ သမ်ꩻတဲ့ အခိန်ႏလဲဉ်းလွေꩻထိုလဲဉ်း ပယ်လꩻတဒွုမ်။ ပစ္စုပ္ပန်ယိုနဝ်ꩻ အကျိုꩻလꩻခါ။ ပစ္စုပ္ပန်ကိုယိုနဝ်ꩻ ယိုခါထွာတွင်ꩻ ပစ္စုပ္ပန်ကာလကိုနဝ်ꩻ ယိုခါထွာတွင်ꩻကရိုꩻနဝ်ꩻ ယိုတဲ့ နစ်တွမ်ႏတုံးယိုနဝ်ꩻ ဆဲင်ႏဒျာႏ ပစ္စုပ္ပန်အခိန်ႏ။ ဆဲင်ႏဒျာႏ ပစ္စုပ္ပန်အခိန်ႏတဲင်တွော့ꩻ ပစ္စုပ္ပန်ယိုနဝ်ꩻ မာꩻလနီခါ မာꩻလနီချက်။ ယိုနဝ်ꩻ အကျိုꩻတရာꩻ၊ နစ်နဝ်ꩻ အကျိုꩻတရာꩻ၊ သွံနဝ်ꩻ အကျောင်ꩻတရာꩻ၊ သွံနဝ်ꩻ အကျောင်ꩻတရာꩻ။ တဆဲင်ႏဒျာႏ ပစ္စုပ္ပန်ကိုနော်။ ဆဲင်ႏဒျာႏ ပစ္စုပ္ပန်ကို။ နဝ်ꩻတွော့ꩻ ပစ္စုပ္ပန်ကိုယိုနဝ်ꩻ အကျိုꩻတရာꩻ ကလꩻလွဉ်ခိန်ႏ အကျောင်ꩻတရာꩻ မိဉ်ႏတပယ်နွောင်ꩻတဝ်းနဝ်ꩻ အကျောင်ꩻတရာꩻယို မိဉ်ႏတပယ်နွောင်ꩻတဝ်းနဝ်ꩻ အနာဂတ်ကိုနဝ်ꩻ လꩻချင်ႏထမုဲင်၊ လꩻချင်ႏ ဒုက္ခသစ္စာ၊ လꩻချင်ႏ ဒုက္ခသစ္စာ။ နဝ်ꩻမ အတိတ်ကိုယိုနဝ်ꩻ သေတဝ်း ပယ်နွောင်ꩻတဝ်း အကျောင်ꩻတရာꩻတဲင်တွော့ꩻ လꩻလွဉ်လဲဉ်း အကျိုꩻတရာꩻ ဒုက္ခသစ္စာ။ ယိုခါ ဒုက္ခသစ္စာကရိုꩻဒါႏ အကျိုꩻတရာꩻ ကလꩻလွဉ်ခိန်ႏ နီသွဉ်းသီးယိုနဝ်ꩻ ဝေဒနာတွမ်ႏတဏှာ အခလဲကိုယိုနဝ်ꩻ မိဉ်ႏတပယ်နွောင်ꩻတဝ်းနဝ်ꩻ အကျောင်ꩻတရာꩻ ထွာလွေꩻချင်ႏ။ အကျောင်ꩻတရာꩻ ထွာလွေꩻချင်ႏနဝ်ꩻ အကျိုꩻတရာꩻနဝ်ꩻ လꩻလွေꩻချင်ႏသွူ ဒုက္ခ။ နဝ်ꩻမ အကျောင်ꩻ အကျိုꩻ နဝ်ꩻမ အမွိုးထွူ အခြွီ၊ အခြွီထွူ အမွိုး၊ အစိုႏပြတ်တဝ်း စပ်ဖောက်ချုပ်ဖန်။ စပ်ဖောက်ချုပ်ဖန်ကရိုꩻနဝ်ꩻ အစပ်။ အတိတ်နဝ်ꩻ သေတဝ်းတဲင်တွော့ꩻ အစပ်တစပ်ထွူလဲဉ်း။ ပစ္စုပ္ပန်ကိုယိုနဝ်ꩻ ယိင်းသမ်းသေချာတဝ်းတဲင် တစပ်နဝ်ꩻ စပ်ချင်ႏတဲ့ အနာဂတ်ကိုနဝ်ꩻ လꩻလွေꩻသွူ။ ဗေရိုꩻသွူ လွေꩻလဲဉ်းသွူ တဏှာနဝ်ꩻတဲ့ ဥပါဒံ ကမ္မ ဘဝ။ ခဲခဲနဝ်ꩻ စပ်လွေꩻတငါလဲဉ်းနဝ်ꩻ။ နဝ်ꩻမ အစပ်သွံစပ်ကိုယိုနဝ်ꩻ ခွေသီးနီနာ်ယိုနဝ်ꩻ ကထန်ႏလꩻနဝ်ꩻ အဝ်ႏကိုတစပ်ကိုလွုမ်ꩻ။ အစပ်အဖြုံႏမုဲင်နယ်ကရိုꩻနဝ်ꩻ ဝေဒနာတွမ်ႏ တဏှာတစပ်။ နဝ်ꩻမ ဝေဒနာတဲ့ တွိုႏတဲ့ တွိုႏတဲ့ ဗွေႏစင်ꩻခြုဲင်းနယ်ကို အစပ်သဘောလွုမ်ꩻဒျာႏနော်။ အစပ်တစပ်ယိုနဝ်ꩻ လဲဉ်းထိုလဲဉ်း။ ပဋိသန္ဓေကရိုꩻဒါႏ အတိတ်ဘဝကိုက ကံႏတရာꩻနဝ်ꩻ အကျိုꩻဖေႏလွဉ်လဲဉ်း။ ယိုခါနဝ်ꩻ လꩻလွဉ်လဲဉ်းသွူ ခန္ဓာငတ်ꩻပါꩻ။ ဝိညာဉ်ကရိုꩻဒါႏ ပဋိသန္ဓေသ နဝ်ꩻကိုနဝ်ꩻ ရုပ်ခန္ဓာတဲ့ အပါထွူဒျာႏရင်ꩻ။ နဝ်ꩻတွော့ꩻ ယွတဲ့ နာမ်ရုပ်၊ နာမ်ရုပ်ယိုနဝ်ꩻ မုဲင်ခါထွာလွဉ်၊ နာမ်ရုပ်ကရိုꩻတွမ်ႏ ဝိညာဉ်၊ နာမ်ရုပ်တွမ်ႏဝိညာဉ်ယိုနဝ်ꩻ ဒေါ့ꩻတလဲင်ႏချင်ႏတဲ့ လꩻဒျာႏ ကမꩻမꩻတဝ်းဝင်ꩻ။ ဝိညာဉ်ထွူတဲ့ နာမ်ရုပ်ကရိုꩻတဲ့ နာမ်ကရိုꩻနဝ်ꩻတဲ့ ဝိညာဉ်၊ မနေ ရုပ်ကရိုꩻနဝ်ꩻတဲ့ ရုပ်တရာꩻ။ နာမ်တရာꩻကိုကလဲ့ ရုပ်တရာꩻ တင်ခို ထွာလွဉ်အီ ရုပ်တရာꩻနဝ်ꩻ တင်ခိုနဝ်ꩻ အပါထွူလဲဉ်း။ စွမ်းရည်သတ္တိကရိုꩻနဝ်ꩻ အစွမ်းတရားကရိုꩻနဝ်ꩻ စွမ်းရည်သတ္တိကရိုꩻဒါႏ တင်ခိုနဝ်ꩻ အပါထွူလဲဉ်း။ နဝ်ꩻတဲ့ ထွာစွဉ်ႏ အဝ်ႏဝိညာဉ်သွူနဝ်ꩻ နာမ်ရုပ် ဒေါ့ꩻတလဲင်ႏချင်ႏတဲ့ လꩻတဝ်း၊ ဒေါ့ꩻနီလဲင်ႏတဲ့ လꩻ။ နဝ်ꩻထွူတဲင် သလာယတန၊ သလာယတနကရိုꩻနဝ်ꩻ အာယတနသူပါꩻ၊ မဲ့အစွိုꩻ၊ နားအစွိုꩻ၊ နေဖူအစွိုꩻ၊ ဖြေအစွိုꩻ၊ နမ်းအစွိုꩻ၊ သ၊ မဲ့ နား နေဖူ ဖြေ နမ်း သ။ ယိုနဝ်ꩻ အာယတန သလာယတနတွမ်ႏ အာယတနနဝ်ꩻ ဗွိုန်ဝင်ꩻ။ သကရိုꩻနဝ်ꩻ သူ၊ အာယတန၊ သအာယတန၊ အာယတနသူပါꩻ။ အဓိပ္ပာယ်နဝ်ꩻ အာယတနသူပါꩻ။ အာယတနသူပါꩻကရိုꩻနဝ်ꩻ ထာꩻမုဲင်အီႏ၊ မဲ့အစူ၊ နားအစူ၊ နေဖူအစူ၊ ဖြေအစူ၊ နမ်းအစူ၊ သꩻအစူ။ ထွူနဝ်ꩻ သꩻငါ၊ သꩻငါ။ ပေတမုဲင်နယ်ကရိုꩻနဝ်ꩻ သꩻနဝ်ꩻ သꩻလွုမ်ꩻ။ တမုဲင် နားအစူရိုꩻနဝ်ꩻ နားလာယို မွေးတဝ်း။ အစူကရိုꩻဒါ အဟွိုန်နွောင်ꩻဒျာႏ တင်အခမ်းလမ်းနဝ်ꩻ ဝင်ꩻဟဲ့ နားအစူ။ မဲ့ယိုတဲ့ မဲ့ယိုတဖြုံႏလွုမ်ꩻနဝ်ꩻ ဝင်ꩻဟဲ့မဲ့ မွေးတဝ်း။ အယိုနဝ်ꩻ မဲ့လမ်းဒျာႏ မွေးနေ။ ကထီနွောင်ꩻဒျာႏ အစူယိုနဝ်ꩻ အဝ်ႏဒျာႏ ကောင်းကို ပေပေဝေနဝ်ꩻနယ်၊ ပေပေဝေနဝ်ꩻ မဲ့စက္ခုပသာဒ၊ စက္ခုအစူ။ မွေးနေ။ စက္ခုအစူကရိုꩻနဝ်ꩻ နဝ်ꩻ အစူ ကထီနွောင်ꩻဒျာႏနဝ်ꩻနယ်။ မဲ့အစူ၊ နားအစူနဝ်ꩻ ဝင်ꩻဒေါ့ꩻတေ ဟွိုန်ခမ်းလမ်း ထီခမ်းလမ်း။ ဖြေအစူရိုꩻတဲ့ ဖြေတဖြုံႏဗွေဗွေ မွေးတဝ်း။ ဖြေတဲ့အစူ။ ယလဲင်ႏလဲဉ်း အခုံးစံ အနာလောင်း အစူအဲဉ်ႏတဝ်း။ မွေးနေ။ အဆျာဝေနဝ်ꩻ ခုံးဗာႏ နုဲင်းနုဲင်းယိုမွိုင် အဆျာတဝ်း။ ဝွေꩻအစူကိုယိုလွေꩻ ခုံးမာꩻအဆျာလွဉ်။ နဝ်ꩻနဝ်ꩻ အဝ်ႏဒျာႏ အကဲန်ရပ်ကိုတဲ့ အပေပေဝေတဲ့။ နဝ်ꩻနဝ်ꩻ တရာꩻကိုခြုဲင်းနယ် နဝ်ꩻနဝ်ꩻနယ် ဖြေတဖြုံႏလွုမ်ꩻလွုမ်ꩻတဲ့ မွေးတဝ်းတဲ့။ ဗေရိုꩻ အဆျာယိုနဝ်ꩻ လွေꩻခလကလ ခုံးတဒွိုန်း အစူကိုနဝ်ꩻ အဆျာနယ် အခါနယ်ကရိုꩻနဝ်ꩻ နီသွဉ်းသီး သေနွောင်ꩻတဝ်းတဲ့။ နဝ်ꩻမꩻ ဖြေအနာလောင်းယိုနဝ်ꩻ လွေꩻခုံးလဲ့တဲ့ ယလဲင်ႏလဲဉ်း ဆျာနေ၊ ဆျာတဝ်း။ ခလက အရသာယိုနဝ်ꩻ တွိုႏတဒွိုန်း အစူကိုယိုနဝ်ꩻ အရသာထာꩻမုဲင်ကရိုꩻနဝ်ꩻ သေနွောင်ꩻတဝ်းတဲ့။ နဝ်ꩻမꩻ အစူကမ်းလမ်းယိုနဝ်ꩻ အဝ်ႏပေပေလွုမ်ꩻဒျာႏ။ ရုပ်အစူယိုနဝ်ꩻတဲ့ အဝ်ႏအနမ်းတဖြုံႏဗွေဗွေ။ ရုပ်အစူယို အဲဉ်ႏတဝ်းနဝ်ꩻ ခင်မီႏ စူမီႏ အနာလောင်းတွမ်ႏ ကဆာထွူတွော့ꩻ အဆာခမ်းလမ်းနဝ်ꩻ အယားနဝ်ꩻ သဲင်ထိုနဝ်ꩻနယ်။ အယားသဲင်ထိုလောင်းတဲ့ အစူအဲဉ်ႏတဝ်း။ နမ်းအစူကရိုꩻနဝ်ꩻ ကလူလောင်းတဲ့ အစူအဲဉ်ႏတဝ်း။ ကလူထိုနီယိုတဲ့ လꩻတဝ်းနော်။ ကလူနဝ်ꩻ လွေꩻခုံးနယ် အယားနဝ်ꩻတဲ့ အစူအဝ်ႏ အယားလောင်း။ ကလူဝေင်ꩻနဝ်ꩻ ညပ်ကလူနဝ်ꩻ ဆာနေအောင်၊ ရိပ်ကလူနဝ်ꩻ ဆာနေအောင်။ ပွိုးထာꩻမုဲင် အစူအဲဉ်ႏတဝ်း။ အစူယိုနဝ်ꩻ ခံႏစာꩻနွောင်ꩻဒျာႏ ကမꩻနေ။ ဟဝ်ဟဝ်တဝ်းနဝ်ꩻ ဝွေꩻသီးနဝ်ꩻ ခံႏစာꩻနွောင်ꩻတဲင်တွော့ꩻ အစူနဝ်ꩻ အဲဉ်ႏတဝ်း။ ကလူလောင်းတဲ့ အဲဉ်ႏတဝ်း။ နီကရိပ်ဒျာႏ စူမီႏ ခင်မီႏဖုံးနဝ်ꩻယိုနဝ်ꩻ နဝ်ꩻတဲ့ အစူအဲဉ်ႏတဝ်း။ လခုံးဒျာႏ အယားလောင်းတဲ့ အစူအဝ်ႏ။ မွေးနေ။ အယားမိဉ်ႏ အသီထိုလဲဉ်း အသဲင်ထိုလဲဉ်းတဲ့ နဝ်ꩻလောင်းတဲ့ နီလွေꩻစိမ်းနဝ်ꩻ အစူအဲဉ်ႏတဝ်း။ ယလဲင်ႏလဲဉ်းနဝ်ꩻ နီမာꩻထာꩻမာꩻတဲင်တွော့ꩻ အယားဆွိုက်ငါတဲ့ နီသွဉ်းသီးလွေꩻ ညပ်အယားယိုတဲ့ အစူအဲဉ်ႏတဝ်း။ အယားသီနော် အယားနဝ်ꩻ တမုဲင် ဟဲ့ꩻတမုဲင်နော် အမန်နယ် ဝင်ꩻဟဲ့ꩻ တီတွားဗီတဲ့ အနကိုနဝ်ꩻ အစူအဲဉ်ႏတဝ်းတဲ့နော်။ အဝ်ႏကိုအယားလွုမ်ꩻဒျာႏ တဆွိုက်လဲဉ်းနဝ်ꩻ အဆာတဝ်းနဝ်ꩻ ကလူ စူမီႏ ခင်မီႏတွမ်ႏ တမုဲင် အဆာ အယားသဲင်နော် အယားနဝ်ꩻ သဲင်ထွူလဲဉ်းတဲ့ အဆာတဒွုမ်တဲ့ အလင်နဝ်ꩻ ဆာလိုꩻလိုꩻဒျာႏ။ နဝ်ꩻမꩻ နားအစူယိုနဝ်ꩻ အဝ်ႏနမ်းတဖြုံႏလွုမ်ꩻဗွေဗွေကို။ ဖြေအစူနဝ်ꩻတဲ့ အဝ်ႏဒျာႏဖြေခမ်းလမ်းလွုမ်ꩻ။ သꩻကရိုꩻနဝ်ꩻတဲ့ သꩻအစူတဲ့ ဒေါ့ꩻခါတဝ်း သꩻနဝ်ꩻ သꩻ ဒေါ့ꩻဗာႏနဝ်ꩻလွုမ်ꩻဒျာႏနော်။ အာယတနသူပါꩻယိုနဝ်ꩻ မုဲင်ခါထွာလွဉ်နယ်ကရိုꩻနဝ်ꩻ ပဋိသန္ဓေသꩻယိုနဝ်ꩻ ဆီပဲင်ပတ် ခွန် 14 လီ ၇၇။ 77 နီꩻမꩻ ထွာလွဉ်ချင် ထွာဗွေဗွေချင် အာယတနသူပါꩻ။ စစနဝ်ꩻ ပဋိသန္ဓေသꩻ နဝ်ꩻထွူတဲ့ နမ်းတွမ်ႏရုပ်ယိုနဝ်ꩻ ကွယ်ႏတန် ကွယ်ႏတန် ပဋိသန္ဓေသꩻယိုနဝ်ꩻ အရောဒျာႏထီကို မွေးနေ။ ထီယိုနဝ်ꩻ ကွယ်ႏဆွိုက် ကွယ်ႏဆွိုက် ကွယ်ႏဆွိုက်လွေꩻတဲ့ ထွာလွေꩻ တလုံလုံဝွေꩻနဝ်ꩻ အသွီးယိုနဝ်ꩻ တလုံလွေꩻစွဉ်ႏ တလုံလွေꩻတဲင်တွော့ꩻ 77 နီꩻကိုယိုနဝ်ꩻ နီလာပဲင် တမုဲင်နဝ်ꩻ နီလာနဝ်ꩻ မွူးနီꩻ 60 မွေးနေ။ နလခွဲလဝ်းမꩻနော် 77 နီꩻရပ်မꩻ နီလာခွဲရပ်မꩻ ဝွေꩻနဝ်ꩻ အာယတနသူပါꩻကရိုꩻနဝ်ꩻ မဲ့အပွုံႏ နားအပွုံႏ စူဖုံႏ နဝ်ꩻစနဝ်ꩻ ထွာလွဉ်တဲ့။ အာယတနသူပါꩻလဲ့ အဝ်ႏနဝ်ꩻကို တစနဝ်ꩻကိုမꩻ နဝ်ꩻအရီးနဝ်ꩻ အာယတနအဝ်ႏထာꩻဒွိုန်း။ အာယတနအဝ်ႏထာꩻဒွိုန်း နဝ်ꩻမꩻ အာယတနလဲ့ ထွာလွဉ်။ နဝ်ꩻထွူတဲင် တမုဲင်နဝ်ꩻ စူဖုံႏ နလအပွုံႏဖုံႏ ဖြောင်းအပွုံႏဖုံႏ နေဖူအပွုံႏဖုံႏ နမ်းအပွုံႏဖုံႏနဝ်ꩻ ထွာလွဉ် နီလာမꩻ။ နီလာကိုယိုနဝ်ꩻ လိုꩻအပွုံႏအပေါႏလဲဉ်း ပေပေနဝ်ꩻ။ နီလာပဲင် ထာꩻဝါရပ်နဝ်ꩻ နဝ်ꩻတဲင်တွော့ꩻ မဲ့အစူ နားအစူ နေဖူအစူ ဖြေꩻအစူ နမ်းအစူ သကိုယိုနဝ်ꩻ ထွာထာꩻမုဲင် ထွာဖသ။ ထွာထာꩻမုဲင်နဝ်ꩻ ထွာဖသ။ ဖသကရိုꩻနဝ်ꩻ လွေꩻခွိုင်းဝင်ꩻ ယောင်ဆင်တွမ်ႏ မဲ့အစူယိုနဝ်ꩻ ခွိုင်းသွူယိုနဝ်ꩻ ထီသ။ ထာꩻမုဲင်နဝ်ꩻ ထီသ။ အသဉ်းနဲ့ မျက်စိအကြည်နဲ့ သွားတိုက်လိုက်တဲ့အချိန်မှာ မြင်စိတ်ပေါ်တယ်။ နဝ်ꩻနဝ်ꩻ ဝင်ꩻဟဲ့ꩻဖသ။ ထာꩻမုဲင်နဝ်ꩻ ဖသ။ နဝ်ꩻမꩻ အခွိုင်း နဝ်ꩻနဝ်ꩻ အယောင်ဆင် မဲ့အစူ လွေꩻခွိုင်းဝင်ꩻနဝ်ꩻ အပွင်ႏဓာတ်တဲ့ နဝ်ꩻနဝ်ꩻ ပွင်ႏလွဉ်လဲဉ်းကရိုꩻနဝ်ꩻ ပေါႏလွဉ်လဲဉ်းကရိုꩻနဝ်ꩻ ထီလွေꩻလဲဉ်းနဝ်ꩻ နဝ်ꩻနဝ်ꩻ ထီသနဝ်ꩻ ခါမꩻထွာလွဉ်။ ထီသနဝ်ꩻ ပွိုင်းလဲင်ႏတအဲဉ်ႏတဝ်း ပွိုင်းလဲင်ႏတအဲဉ်ႏတဝ်း မွူးရဝ်ꩻနီꩻတအဲဉ်ႏတဝ်း။ ထီသကရိုꩻနဝ်ꩻ အဝ်ႏမုဲင်ခါ ထွာမုဲင်ခါနယ်ကရိုꩻနဝ်ꩻ ထွာဒျာႏ ပစ္စုပ္ပန်ကို ကနီသွဉ်းသီး အယောင်ဆင်တွမ်ႏ မဲ့အစူယိုနဝ်ꩻ လွေꩻခွိုင်းခိန်ႏ အပွင်ႏဓာတ်ပေါႏလွဉ်မꩻ ထီသထွာလွဉ်။ မꩻ နီသွဉ်းသီး ကခွေထီဒျာႏနာꩻကရိုꩻနဝ်ꩻ ထီနာꩻကရိုꩻနဝ်ꩻ ထီမုဲင်ခါ ထီဒျာႏ ပစ္စုပ္ပန်ကို မꩻ ဥပမာ လိုꩻပေႏလွေꩻမုဲင်အောင် ထွာစွဉ်ႏမွိုင်းတဲ့ လဲ့ထွာ ခလာက ထီတဒွိုန်း လိုꩻပေႏအယောင်ဆင်နဝ်ꩻ ထီတဒွိုန်း ထီသပေါႏလဲဉ်းနယ်။ ပေါႏတဒွိုန်း လဲ့တွမ်ႏလဲ့တွမ်ႏတဲ့ ထီလဲဉ်း လိုꩻပေႏရုပ်တဲ့။ လိုꩻပေႏရုပ်တွမ်ႏ နီသွဉ်းသီး မဲ့အစူယိုနဝ်ꩻ လွေꩻခွိုင်းဝင်ꩻတွော့ꩻ အပွင်ႏဓာတ်နဝ်ꩻ အပွင်ႏဓာတ်နဝ်ꩻ ဝင်ꩻဟဲ့ꩻ ထီသ။ နဝ်ꩻခါ ထီသပေါႏလွဉ်ဒျာႏ။ ထီသယိုနဝ်ꩻ ပွိုင်းလဲင်ႏကအဝ်ႏထွူ မွေးတဝ်း။ မꩻ ထီထွူတဲ့ ကုဲင်ထွူလဲဉ်းတလဲင်ႏ ဒုတိယတလဲင်ႏတဲ့ ထီသတိုက်လွေꩻနဝ်ꩻ စဒျာႏ။ ထီတလဲင်ႏတွော့ꩻ ထီလွေꩻစွဉ်ႏတငါနဝ်ꩻ မွေးတဝ်း။ ထီတိက်နဝ်ꩻဒျာႏ။ နဝ်ꩻမꩻ ဝင်ꩻရိုꩻ နီသွဉ်းသီးနဝ်ꩻ သေနေဗာႏ ပဉ်ဖြတ် ပဉ်ဖြတ် ပဉ်ဖြတ်နယ် ပဉ်သတဗာႏတဗာႏနဝ်ꩻ ထီလဲဉ်း လိုꩻပေႏတဲ့ ခွေထီလဲဉ်းတဲ့ ထီလွေꩻတငါနဝ်ꩻ မွေးတဝ်း ကထီထွူတဲ့ သနဝ်ꩻနဝ်ꩻ ကုဲင်ထွူလဲဉ်း။ ကဒုတိယတလဲင်ႏနဝ်ꩻ နီထီဒျာႏဝွေꩻတွင်ꩻနဝ်ꩻ ထီသယိုနဝ်ꩻ ပေါႏစွဉ်ႏသတိုက်တဲင်တွော့ꩻ နဝ်ꩻနဝ်ꩻ နီထီဒျာႏတွော့ꩻ ယလဲင်ႏလဲဉ်းနဝ်ꩻ နီသွဉ်းသီးနဝ်ꩻ ထင်ႏဒျာႏ သတဗာႏချင်တဲင် မိဉ်ႏရိုꩻသတဗာႏချင်ရိုꩻနဝ်ꩻ နဝ်ꩻနဝ်ꩻ မဟာကဒေါ်ဒျာႏ တန္တတိပညတ်နဝ်ꩻ ထာꩻယူႏနဝ်ꩻနဝ်ꩻ အဝ်ႏဒွိုန်း တန္တတိပညတ်။ တန္တတိပညတ်ကရိုꩻနဝ်ꩻ ထီစွဉ်ႏတမျိုꩻချင် ထင်ႏဒျာႏတဗာႏချင် အမဲဉ်ႏနဝ်ꩻ တဗာႏချင် မွေးတဝ်း။ အတသာနဝ်ꩻ အပေါႏလွဉ်သေသေတွော့ꩻ ထီသယိုနဝ်ꩻ ခလာက ထီစွဉ်ႏမတ်စွဉ်ႏ ထီစွဉ်ႏလိုꩻပေႏယိုနဝ်ꩻ ထီသတဗာႏထွူတဗာႏ ပေါႏလွဉ်။ သယိုနဝ်ꩻ ပေါႏထွူတဲ့ကုဲင် ပေါႏထွူတဲ့ကုဲင် နဝ်ꩻနဝ်ꩻ ဗွေႏစင်ꩻခြုဲင်းနယ်ဖေႏ ဝိပဿနာဉာဏ်ကိုမꩻ ကမာꩻသီသေဗာႏ။ ဝိပဿနာဉာဏ် အပါ 10 ကိုယိုနဝ်ꩻ နာမရူပပရိစ္ဆေဒဉာဏ်၊ ပစ္စယပရိဂ္ဂဟဉာဏ်၊ သမ္မသနဉာဏ်၊ ဥဒယဗ္ဗယဉာဏ်၊ ဘင်္ဂဉာဏ်၊ အာဒိနဝဉာဏ် နဝ်ꩻ ဉာဏ် အဉာဏ် 10 ဝိပဿနာဉာဏ် အဉာဏ် 10 ပါꩻကိုယိုနဝ်ꩻ မိဉ်ႏခြုဲင်းနယ်သွူနဝ်ꩻ ကမာꩻသီနဝ်ꩻ သေစဲင်းစဲင်းစွဉ်ႏ နီသွဉ်းသီး သယိုနဝ်ꩻ အဝ်ႏနီမုဲင်ထွာနယ် ထွာလဲ့တဲ့ အကုဲင်နီမုဲင်နယ် ဖရာꩻခြုဲင်းနယ်ခါ ဝိပဿနာအဉာဏ်ကိုယိုနဝ်ꩻ နီမုဲင်နယ်ကရိုꩻနဝ်ꩻ ခြုဲင်းနယ်ဖေႏ ယွယွနော။ ယိုနဝ်ꩻ လောလောဆယ်ဆယ်ယိုနဝ်ꩻ ဖသ နဝ်ꩻနဝ်ꩻ ထီသတဲ့ အပွင်ႏဓာတ်ထွူတဲ့ ဝေဒနာ။ ဗောထီသွူတဲ့ နာရီလဲ့ တဒေါ့ꩻလဲဉ်းငဝ်းနော။ ဗွေႏစင်ꩻအွဉ်ႏထွူတဲ့နဝ်ꩻ နာရီဒေါ့ꩻလဲဉ်းနမုဲင်နဝ်ꩻ ဗွေႏအွဉ်ႏထွူကနုဲင်းတဲ့နဝ်ꩻ ယောဂီသီး ဟိုခိုလဲဉ်းဒဲဉ်တဲ့နဝ်ꩻ။ နဝ်ꩻမꩻ ဟန်ယိုခါနဝ်ꩻ အွဉ်ႏထွူဗောခွန်ယိုရပ်ငါ ကမာꩻ ဗဟုသုတကရိုꩻနဝ်ꩻ ခြုဲင်းနယ်လွေꩻဗာႏ ယွယွနော။ ထူႏတလဲင်ႏချင်တဲ့ ထူႏဒါႏတဝ်း ဆုတ်ချေယင်း ဒေါ့ꩻချေယင်း ခြုဲင်းချေယင်းအလင် ခြုဲင်းချေယင်းတနယ် နဝ်ꩻ စဒျာႏနော။ နဝ်ꩻမꩻ ယိုခါနဝ်ꩻ ဖသပစ္စယ ဝေဒနာ ဝေဒနာနဝ်ꩻ အဟဝ်အဝ်ႏ တဟဝ်တဝ်းအဝ်ႏ ဗောထီသွူလိုꩻပေႏ ဗောထီသွူလို ဗောထီသွူကဝ် မꩻ တထီဒျာႏတဟဝ်တဝ်းစတဲ့ နီထီဒျာႏ အဟဝ်စတဲ့ နီထီဒျာႏတဲ့ ဗောဟဝ်ခိန်ႏတဲ့ စွဲးလမ်းဒျာႏ။ ယိုခါထီမွန် ကမာꩻသီးနဝ်ꩻ ထီသွူကဝ်ယိုနဝ်ꩻ သလျားနေအောင် ကဝ်လိင်တရေ မွေးစွဉ်ႏထာꩻတဲ့ နဝ်ꩻနဝ်ꩻ သုခဝေဒနာ နမုဲင်နဝ်ꩻ အကျောင်ꩻပြုတွမ်ႏ ကဝ်ယိုနဝ်ꩻ ကမာꩻသီးသꩻနဝ်ꩻ ချမ်ꩻသာႏနယ် ချမ်ꩻသာႏတနယ်။ မဟာနီယိုနဝ်ꩻ ကဝ်ယိုနဝ်ꩻ သင်ထိုတဝ်း သင်ထိုတဝ်း ကမာꩻသီးသꩻနဝ်ꩻ ချမ်ꩻသာႏနေ။ နဝ်ꩻမꩻ သက်စွဉ်ဖုံႏမတာႏ လိုꩻယောဂီသီးနဝ်ꩻနေ မိဉ်ႏလူလဲဉ်းကဝ်ယို နဝ်ꩻ ဒုက္ခဝေဒနာ ထီသူကဝ်သင်တဝ်း အို မိဉ်ႏလလဲဉ်းယို မိဉ်ႏလတဝ်းဒွုမ်ကဝ်နီယိုစ မိဉ်ႏထီတဝ်း နဝ်ꩻ ဒုက္ခဝေဒနာ။ ယိုခါနဝ်ꩻ ထီသူကဝ်အဟဝ်တဲ့ နိစ္စအနိစ္စနဝ်ꩻ သုခဝေဒနာ။ နဝ်ꩻမꩻ သုခဒုက္ခဝေဒနာကိုယိုနဝ်ꩻ မိဉ်ႏစွဲလမ်းတဲ့ ထွာတဏှာ၊ ထွာတမုဲင်နဝ်ꩻ ထွာတဏှာ။ နဝ်ꩻမꩻ မိဉ်ႏစွဲလမ်းတဝ်းတဲ့ တဏှာနိရောဓယို တဏှာနိရောဓ ဝေဒနာနိရောဓ ဝေဒနာမိဉ်ႏချုတ်ထိုတဲ့ တဏှာယိုနဝ်ꩻ ချုတ်ထို။ အဝ်ႏနဝ်ꩻကိုနဝ်ꩻ တဏှာနိရောဓ ပဋိစ္စသမုပ္ပါဒ် တဖူꩻထန်တဲ့ မွေးနေ ယိုကိုမꩻ တဖူꩻထန်လ ဒီနေရာမှာ လမ်းကို ထွက်လို့ရပြီနော်။ နဝ်ꩻက ခဲငါယိုနဝ်ꩻ နီသွဉ်းသီး အဝ်ႏထွူလဲဉ်း အဝ်ႏခိန်ႏတဝ်း အကျောင်ꩻတရာꩻကိုယိုနဝ်ꩻ ဖေႏနေးကလွေꩻမွိုန်း မိဉ်ႏလွေꩻထို အကျောင်ꩻတရာꩻဖေႏနဝ်ꩻ အကျိုးလချင် မိဉ်ႏလချင် အကျိုးတဲ့ ဒုက္ခချင် မွေးနေ နဝ်ꩻမꩻ ခူပျန်ခူလိမ် ထွာခုံနုဲင်းနဝ်ꩻသွူ နဝ်ꩻ မင်ꩻအဓိပ္ပာယ်နဝ်ꩻ ဒေါ့ꩻအဓိပ္ပာယ်နဝ်ꩻ မိဉ်ႏဒေါ့ꩻယိုကိုဒျာႏ မွေးနေ တဘဝတူတဘဝနဝ်ꩻ တပန်ထွူဝင်ꩻ နဝ်ꩻမꩻ နီသွဉ်းသီး မိဉ်ႏချုတ်လယိုကို ပယ်လယိုကို ဉာဏ်ယိုနဝ်ꩻ နုတ်လယိုကိုနဝ်ꩻတဲ့ နီလနိဗ္ဗာန်။ နဝ်ꩻမꩻ ဖရာလဲ့ ထွာဖရာလဲ့တဲ့ ဝေဒနာတွမ်ႏတဏှာအခလဲကို ရဟန္တာသီးလဲ့တဲ့ ထွာစွဉ်ႏ ဝေဒနာတွမ်ႏတဏှာအခလဲကို ခွေသီးနီနာလဲ့ မိဉ်ႏမဲဉ်ပယ်သံသရာတဲ့ ဝေဒနာတွမ်ႏတဏှာအခလဲကို ဝေဒနာပေါတုံပေါတုံနဝ်ꩻ စွဲလမ်းနယ် စွဲလမ်းတဝ်းနယ် အဓိကနဝ်ꩻ ယောဂီသီး ဆဲင်ဒျာႏယောဂီသီးအလောင်း ဆဲင်ဒျာႏဗွေႏစံသီးအလောင်း ဗွေႏစံသီး သတိတရာꩻအာတလာတဲ့ ပယ်လ သတိတရာꩻအာတလာတဝ်းတဲ့ ထီသူအဟဝ်တဲ့ စွဲလမ်း မွေးနေ စွဲလမ်းတဝ်းတဲ့ တဏှာပစ္စယာ ဥပါဒံ ဥပါဒနာပစ္စယာ ဗွတ်တိုးသူတဏှာတဲ့ ဆုတ်ချာအမျိုꩻမွေးတဒွုမ်တဲ့ လွေꩻငါချင်တဲ့ ကံတရာꩻတဗာႏ ထွာချာလဲဉ်း ဘဝငါအတွက်တာ နဝ်ꩻမꩻ မွူးရဝ်နီမဲ ခြုဲင်းနယ်ချင် ဟန်နီအတွက်တာနဝ်ꩻ အွဉ်ႏထွူသွူခွဉ်ယို ဟန်နီ ပဋိစ္စသမုပ္ပါဒ်တရာꩻဒေသနာတွမ်ႏ ဝိပဿနာဉာဏ်အကျဉ်းနဝ်ꩻတဲ့ ခြုဲင်းနယ်ဗာႏတဒွုမ်တဝ်း ဒေါ့ꩻခါကိုအမိဉ်ႏလွုမ်နော် ဖေႏခါကိုအမိဉ်ႏလွုမ် မွူးရဝ်နီမဲ ခြုဲင်းနယ်ချင် ကနာဗာႏတရာꩻဒေသနာတော ကုသိုလ်အကျိုးယိုနဝ်ꩻ ယောဂီအပေါင်း သူတော်ကောင်းသီး မဂ်ဖိုလ်နိဗ္ဗာန်ယို မန်မန်ယံဖေႏကလဗာႏဝင်ꩻကုနဲ တရာꩻနာလွေꩻဒါႏ သူတော်ကောင်းသီး အလိုꩻအတဖုံႏ အားလုံးတင်ဟွေး။